ܒܫܝܢܐ ܝܬܘܢ ܐܬܝܐ ܡܢܕܪܫ ܩܐ ܕܐܢܝ ܕܪܫܐ ܕܝܘܠܦܢܐ ܡܫܝܚܝܐ ܘܬܐܘܠܘܓܝܐ. ܡܢ ܩܕܡ ܫܪܚ ܠܗ ܐܗܐ ܕܪܫܢ ܙܐ، ܗܡܫܐ ܩܝܡܚ ܠܐܩܠܢ، ܨܠܚ ܟܠܢ ܚܕܐ ܨܠܘܬܐ ܡܪܢܝܬܐ ܘܛܠܒܚ ܡܢ ܡܪܝܐ ܕܒܪܟ ܘܗܝܪܢ. ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܒܒܢ ܕܒܫܡܝܐ، ܦܐܫ ܩܘܕܫܐ ܫܡܘܟ، ܐܬܝܐ ܡܠܟܘܬܘܟ، ܗܘܐ ܨܒܝܢܘܟ، ܐܝܟ ܕܝܠܗ ܓܘ ܫܡܝܐ ܐܘܦ ܒܐܪܥܐ. ܗܒܠܢ ܠܚܡܐ ܕܣܢܝܩܘܬܢ ܐܕܝܘܡ ܝܘܡܐ، ܘܫܒܘܩ ܠܢ ܓܢܗܢ، ܕܐܟܝ ܕܐܘܦ ܐܚܢܢ ܫܒܝܩ ܠܢ ܠܥܒܕܢ̈ܐ ܕܓܢܗܐ ܥܠܢ. ܠܐ ܡܥܒܪܬ ܠܢ ܓܘ ܓܘܪܒܐ، ܐܠܐ ܦܨܝ ܠܢ ܡܢ ܒܝܫܐ. ܣܒܒ ܕܝܘܟ ܝܠܗ ܡܠܟܘܬܐ ܘܚܝܠܐ ܘܬܫܒܘܚܬܐ ܠܥܠܡ ܥܠܡܝܢ. ܐܡܝܢ. ܒܒܢ ܫܡܝܢܐ، ܦܪܦܘܠܐ ܝܘܚ ܒܝܘܟ، ܫܕܪ ܕܪܘܚܘܟ ܩܕܝܫܐ ܒܪܢ ܗܘܢܢ ܘܫܝܪ ܠܒܢ ܒܚܘܒܘܟ، ܕܡܨܚ ܦܪܡܚ ܡܢܕܝ ܕܝܘܚ ܒܩܪܝܗ، ܘܡܠܚ ܚܘܒܢ ܡܢ ܚܘܒܐ ܕܝܘܟ ܘܚܘܒܐ ܕܒܪܘܢܘܟ ܡܪܢ ܦܪܘܩܢ ܝܫܘܥ ܡܫܝܚܐ، ܩܐ ܫܘܒܚܐ ܕܫܡܘܟ ܩܕܝܫܐ ܘܩܐ ܦܘܪܩܢܐ ܘܛܒܬܐ ܕܟܠܢ. ܐܡܝܢ. ܐܕܝܘܡ ܒܬ ܫܪܚ ܒܟܬܒܐ ܕܦܪܟܣܝܣ ܫܠܝܚ̈ܐ، أعمال الرسل. ܐܢܐ ܒܚܙܝܐ ܝܘܢ ܘܥܒܝܕܐ ܝܘܢ ܪܒܐ ܓܗ̈ܐ ܐܗܐ ܕܪܫܐ ܠܟܬܒܐ ܕܦܪܟܣܝܣ ܫܠܝܚ̈ܐ. ܒܬ ܚܙܚ ܝܠܗ ܚܕ ܟܬܒܐ ܪܒܐ ܪܒܐ ܐܠܨܝܐ، مهم، ܒܬ ܗܝܪܢ ܩܕ ܦܪܡܚ ܒܘܫ ܙܘܕܐ، ܦܪܡܚ ܕܐܟܝ ܐܗܐ ܫܓܕܐ ܕܐܘܢܓܠܝܘܢ ܩܕܝܫܐ، ܡܠܦܢܘܬܐ ܕܡܪܢ ܝܫܘܥ ܡܫܝܚܐ، ܡܫܝܚܝܘܬܐ، ܕܐܟܝ ܦܪܣ ܠܗ، ܒܡܘܕܝ ܐܘܪܚܐ، ܒܡܘܕܝ ܪܘܚܐ، ܚܪܬܐ ܕܐܟܝ ܥܕܬܐ ܕܡܫܝܚܐ ܫܘܪܐ ܠܗ ܠܦܬܐ ܕܐܪܥܐ، ܘܡܘܕܝ ܝܗܘܐ ܐܢ ܐܣ̈ܐ ܝܢ أساسܐ ܕܐܗܐ ܥܕܬܐ ܕܡܫܝܚܐ، ܐܢܝ ܕܫܠܝܚ̈ܐ ܩܡ ܫܬܐܣܝ ܠܗ ܡܢ ܒܬܪ ܕܠܒܫ ܠܗܘܢ ܚܝܠܐ ܡܢ ܠܥܠ، ܪܘܚܐ ܕܩܘܕܫܐ ܫܪܐ ܠܗ ܥܠܝܗܝ. ܓܘ ܕܐܗܐ ܡܐܡܪܐ ܗܠܒܬ ܪܒܐ ܡܐܡܪ̈ܐ ܒܬ ܗܘܝ ܠܢ، ܝܥܢܝ ܪܒܐ محاضرات، ܣܒܒ ܟܬܒܐ ܓܘܪܐ ܝܠܗ، 28 ܩܦܠܐܘܢ ܝܠܗ، ܒܬ ܚܙܚ ܗܠܒܬ ܣܗܡܐ ܣܗܡܐ ܒܬ ܫܩܠܚ ܘܒܬ ܓܪܒܚ ܩܕ ܦܪܡܚ ܡܘܕܝ ܝܠܗ ܒܐܡܪܐ ܘܡܨܚ ܝܠܦܚ ܪܒܐ ܡܢܕܝ ܩܐ ܚܝܘܬܢ، ܩܐ ܚܝܘܬܢ ܝܘܠܦܢܝܬܐ ܐܘܦ ܙܐ ܚܝܘܬܢ ܪܘܚܢܝܬܐ. ܓܘ ܕܐܗܐ ܡܐܡܪܐ ܩܕܡܝܐ ܒܬ ܚܙܚ، ܫܪܚ ܡܢܗ ܡܢ ܟܬܒܐ، ܩܕܡܬܐ ܒܬ ܓܪܒܚ ܩܕ ܝܕܥܚ ܐܗܐ ܟܬܒܐ، ܝܕܥܚ ܠܗ، ܥܒܕܚ تعرف ܥܠܗ. ܒܘܬ ܕܐܗܐ ܒܘܩܪܐ ܩܕܡܝܐ ܐܗܐ ܝܠܗ، ܡܘܕܝ ܝܠܗ ܐܗܐ ܟܬܒܐ ܕܦܪܟܣܝܣ ܫܠܝܚ̈ܐ؟ ܩܕܡܝܬܐ، ܐܗܐ ܟܬܒܐ ܕܦܪܟܣܝܣ ܫܠܝܚ̈ܐ ܝܠܗ ܟܬܒܐ ܕܚܡܫܐ ܓܘ ܚܕܬܐ. ܐܗܐ ܡܢܕܝ ܐܣܢܝܐ ܝܠܗ ܝܕܥܚ ܠܗ. ܡܢ ܒܬܪ ܐܪܒܥܐ ܐܘܢܓܠܝܘܢ̈ܐ ܒܐܬܝܐ ܝܠܗ ܐܗܐ ܟܬܒܐ ܕܦܪܟܣܝܣ ܫܠܝܚ̈ܐ، أعمال الرسل. ܕܬܪܝ، ܝܠܗ ܡܟܡܠܬܐ ܕܐܢ ܐܪܒܥܐ ܐܘܢܓܠܝܘܢ̈ܐ. ܗܘ ܫܪܘܝܐ ܝܠܗ ܡܢ ܕܗܝ ܕܘܟܐ ܕܦܪܩܐ ܝܢܐ ܐܘܢܓܠܝܘܢ̈ܐ. ܩܐ ܛܘܦܣܐ، ܐܘܢܓܠܝܘܢ ܕܡܬܝ ܦܪܩܐ ܝܠܗ ܒܗܡܙܡܬܐ ܒܘܬ ܩܝܡܬܐ ܕܡܪܢ ܝܫܘܥ ܡܫܝܚܐ. ܘܟܬܒܐ ܕܦܪܟܣܝܣ ܫܠܝܚ̈ܐ ܫܪܘܝܐ ܝܠܗ ܓܘ ܩܦܠܐܘܢ ܩܕܡܝܐ ܕܝܗ، ܐܗܐ ܡܢܕܝ ܒܬܟܪܘ ܝܠܗ. ܒܬ ܫܪܚ ܩܪܚ ܓܘ ܕܐܗܐ ܟܬܒܐ. ܫܪܝܬ ܟܬܒܐ، ܩܦܠܐܘܢ ܩܕܡܝܐ ܡܢ ܓܪܓܐ ܩܕܡܝܐ. ܟܬܒܐ ܩܕܡܝܐ ܟܬܒ ܠܝ ܝܐ ܬܐܘܦܝܠܐ، ܥܠ ܟܠ ܐܢܝ ܕܫܘܪܐ ܠܗ ܝܫܘܥ ܠܥܒܕܐ ܘܠܡܠܘܦܐ، ܗܠ ܗܘ ܝܘܡܐ ܕܒܝܗ ܡܘܣܩܐ ܗܘܐ ܡܢ ܒܬܪ ܕܦܩܝܕܐ ܗܘܐ ܒܝܕ ܪܘܚܐ ܕܩܘܕܫܐ ܠܫܠܝܚ̈ܐ ܐܢܝ ܕܓܘ ܒܝܠܗ. ܝܥܢܝ ܗܠ ܕܗܘ ܝܘܡܐ ܕܣܩ ܠܗ ܠܫܡܝܐ، ܦܝܫ ܠܗ ܡܘܣܩܐ ܠܫܡܝܐ. ܐܢܝ ܫܠܝܚ̈ܐ ܕܐܘܦ ܡܘܚܙܐ ܠܗ ܓܢܗ ܚܝܐ ܐܠܝܗܝ ܒܬܪ ܕܩܘܒܠ ܠܗ ܚܫܐ ܒܢܝܫܢܩ̈ܐ ܪܒܐ، ܟܕ ܒ40 ܝܘܡܢ̈ܐ ܦܝܫܐ ܝܗܘܐ ܚܙܝܐ ܡܢܝܗܝ ܘܗܡܙܡ ܗܘܐ ܒܣ ܡܠܟܘܬܐ ܕܐܠܗܐ. ܐܢܝ ܕܐܘܦ ܡܘܚܙܐ ܠܗ ܓܢܗ ܚܝܐ ܐܠܗ ܒܬܪ ܕܩܘܒܠ ܠܗ ܚܫܐ ܘܡܝܬ ܠܗ، ܒܢܝܫܢܩ̈ܐ ܪܒܐ، بعلامات ܦܪ̈ܝܫܐ ܡܘܚܙܝܐ ܠܗ ܓܢܗ. ܒܣ ܕܘܠܗ ܒܬܟܪܐ ܩܕ ܡܪܢ ܝܫܘܥ ܡܫܝܚܐ ܡܢ ܒܬܪ ܛܥܢ ܠܗ ܚܫܐ ܘܡܝܬ ܠܗ ܩܝܡ ܠܗ ܘܡܘܚܙܝܐ ܠܗ ܓܢܗ ܚܝܐ ܩܐ ܬܠܡܝ̈ܕܐ ܗܪ بالضبط ܐܝܟ ܕܝܠܗ ܡܬܝ ܐܢ ܚܒܪ̈ܢܐ ܐܚܪ̈ܝܐ ܐܢܝ ܝܢܐ. ܐܬܚ ܐܓܗ ܠܡܪܩܘܣ. ܐܘܢܓܠܝܘܢ ܕܡܪܩܘܣ. ܐܘܢܓܠܝܘܢ ܕܡܪܩܘܣ، ܕܝܠܗ ܚܕ ܐܘܢܓܠܝܘܢ ܟܪܝܐ 16 ܩܦܠܐܘܢ̈ܐ، ܦܪܩܐ ܝܠܗ ܒܚܒܪܐ ܡܕܥܬܐ ܥܠ ܣܘܠܩܐ، ܣܝܩܬܐ ܕܡܪܢ ܝܫܘܥ ܡܫܝܚܐ ܠܫܡܝܐ. ܟܬܒܐ ܕܦܪܟܣܝܣ، ܓܘ ܩܦܠܐܘܢ ܩܕܡܝܐ ܓܪܓܐ ܕ9 ܒܐܡܪܐ ܝܠܗ ܩܬܢ: ܘܐܝܡܢ ܕܐܢܝ ܐܡܝܪܗ، ܕܝܗܘܐ ܚܝܫܐ ܡܘܚܙܝܐ ܓܢܗ ܩܐ ܬܠܡܝ̈ܕܐ ܓܗܐ ܐܚܪܝܬܐ، ܘܦܘܠܛܐ ܗܘܐ ܡܢܗ ܠܘܒܠܐ ܗܘܐ ܠܛܘܪܐ ܕܙܝܬ̈ܐ. ܩܪܢ ܩܬܘܟ ܚܕܟܡܐ ܡܩܕܡ ܥܕܢܐ. ܘܟܕ ܐܢܝ ܓܡܝܥܐ ܗܘܘ ܡܢ ܡܪܢ ܝܫܘܥ ܡܫܝܚܐ، ܒܘܩܪܗܘܢ ܡܢܗ ܒܐܡܪܐ: ܡܪܢ، ܒܐܗܐ ܙܒܢܐ ܒܬ ܡܕܥܪܬ ܡܠܟܘܬܐ ܠܝܣܪܝܠ؟ ܘܐܡܝܪܗ ܐܠܝܗܝ: ܗܘ ܠܐ ܝܠܗ ܕܝܘܟܘܢ ܠܝܕܥܝܐ ܙܒܢܐ ܝܢ ܙܒܢ̈ܐ، ܐܢܝ ܕܒܒܐ ܡܘܬܒܐ ܠܗ ܒܚܘܟܡܐ ܕܓܢܗ. ܐܠܐ ܟܕ ܐܬܝܐ ܪܘܚܐ ܕܩܘܕܫܐ ܥܠܘܟܘܢ، ܐܘܟܝ، ܘܒܬ ܩܒܠܝܬܘܢ ܚܝܠܐ ܘܒܬ ܗܘܝܬܘܢ ܣܗܕ̈ܐ ܓܘ ܐܘܪܫܠܡ ܘܓܘ ܟܠܗ ܫܡܪܝܢ ܘܗܠ ܡܪ̈ܙܢܐ ܕܐܪܥܐ. ܘܐܝܡܢ ܕܐܢܝ ܐܡܝܪܗ، ܟܕ ܒܚܝܪܐ ܝܗܘܐ ܒܝܗ، ܦܝܫܠܗ ܡܘܣܩܐ ܘܥܢܢܐ ܝܢ ܥܝܒܐ ܩܡ ܩܒܠܐ ܠܗ ܡܢ ܥܝܢܝܗܝ. ܦܝܫܠܗ ܡܘܣܩܐ، ܣܩܠܗ. ܦܐ ܐܘܦ ܐܗܐ ܣܘܠܩܐ ܒܬܟܪܗ ܝܠܗ. ܚܪܬܐ ܐܬܚ ܐܘܢܓܠܝܘܢ ܠܘܩܐ، ܐܝ ܐܘܢܓܠܝܘܢ ܠܘܩܐ ܦܪܩܐ ܝܠܗ ܒܩܘܠܐ ܕܝܠܗ ܡܪܢ ܝܫܘܥ ܡܫܝܚܐ ܩܘܘܠܐ ܩܐ ܫܠܝܚ̈ܗ ܩܕ ܒܬ ܫܕܪ ܩܬܝܗܝ ܪܘܚܐ ܕܩܘܕܫܐ. ܘܟܕ ܒܐܟܠܐ ܝܗܘܐ ܠܚܡܐ ܥܡܝܗܝ، ܦܩܝܕܐ ܠܗ ܡܢ ܐܘܪܫܠܡ ܠܐ ܦܪܩܝ ܐܠܐ ܐܪܩܠܝ ܠܩܘܠܐ ܕܒܒܐ، ܗܘ ܕܫܡܥ ܠܘܟܘܢ ܡܢܝ، ܣܒܒ ܝܘܚܢܢ ܡܘܥܡܕ ܠܗ ܒܡܝܐ. ܩܘܠܐ ܕܒܒܐ. ܩܘܠܐ ܕܒܒܐ. ܠܐ ܐܪܩܝܬܘܢ، ܐܡܝܪܗ ܡܪܢ ܝܫܘܥ ܡܫܝܚܐ ܩܐ ܬܠܡܝ̈ܕܗ، ܠܐ ܦܠܛܝܬܘܢ ܡܢ ܐܘܪܫܠܡ ܗܠ ܕܠܒܫܝܬܘܢ ܩܘܠܐ ܕܒܒܐ. ܡܘܕܝ ܝܗܘܐ ܗܘ ܩܘܠܐ ܕܒܒܐ ܝܗܒܐ ܩܬܝܗܝ؟ ܗܘ ܪܘܚܐ ܕܩܘܕܫܐ ܒܬ ܠܒܫܝ ܠܗ، ܒܬ ܐܬܐ ܥܠܝܗܝ. ܦܐ ܒܬܟܪܗ ܪܘܚܐ ܕܩܘܕܫܐ. ܒܣ ܓܘ ܠܘܩܐ، ܠܘܩܐ ܕܝܠܗ ܦܪܩܐ ܒܕܐܗܐ ܩܘܠܐ ܩܘܘܠܐ ܝܠܗ ܡܪܢ ܝܫܘܥ ܡܫܝܚܐ ܩܬܝܗܝ، ܩܕ ܒܬ ܐܬܐ، ܒܬ ܫܕܪ ܩܬܝܗܝ ܪܘܚܐ ܕܩܘܕܫܐ. ܚܪܬܐ، ܝܘܚܢܢ، ܐܘܢܓܠܝܘܢ ܕܝܘܚܢܢ ܦܪܩܐ ܝܠܗ ܒܐܬܝܬܐ ܕܬܪܝ ܕܡܪܢ. ܗܡܙܘܡܐ ܝܠܗ ܝܘܚܢܢ ܩܕ ܒܬ ܐܬܐ ܡܪܢ ܝܫܘܥ ܡܫܝܚܐ ܓܘ ܚܪܬܐ ܕܟܬܒܗ ܓܗܐ ܬܪܝ ܡܢ ܫܡܝܐ. ܘܓܘ ܟܬܒܐ ܕܦܪܟܣܝܣ ܗܪ ܡܢܕܪܫ ܩܦܠܐܘܢ ܩܕܡܝܐ، ܐܗܐ ܡܢܕܝ ܒܬܟܪܗ ܝܠܗ ܩܬܢ، ܟܕ ܓܘ ܓܪܓܐ ܕ11 ܒܐܡܪܐ ܝܠܗ: ܘܗܐ ܬܪܝ ܐܢܫ̈ܐ ܟܠܝܐ ܠܟܣܠܝܗܝ ܒܠܒܫܬܐ ܚܘܪܬܐ ܘܐܡܪܝ ܐܠܝܗܝ: ܐܢܫ̈ܐ ܓܠܝܠܝ̈ܐ، ܩܡܘܕܝ ܟܠܝܐ ܝܬܘܢ ܒܚܝܪܐ ܒܫܡܝܐ؟ ܗܐ ܝܫܘܥ ܕܦܝܫ ܠܗ ܡܘܣܩܐ ܡܢܘܟܘܢ ܠܫܡܝܐ، ܗܕܟܐ ܒܬ ܐܬܐ ܐܝܟ ܕܩܡ ܚܙܝܬܘܢ ܠܗ ܒܣܩܐ ܠܫܡܝܐ. ܬܪܝ ܐܢܫ̈ܐ ܐܬܐ ܠܗܘܢ ܟܣܠܝܗܝ ܐܡܪܐ. ܬܠܡܝ̈ܕܐ ܡܢ ܒܬܪ ܡܪܢ ܝܫܘܥ ܡܫܝܚܐ ܣܩܠܗ ܠܫܡܝܐ، ܘܐܢܝ ܦܝܫ ܠܗܘܢ ܗܪ ܟܠܝܐ ܓܫܘܩܐ ܟܕ ܥܝܒܐ ܐܬܐ ܠܗ ܩܡ ܟܣܝܐ ܠܗ ܡܢ ܩܕܡܝܗܝ. ܦܝܫ ܠܗܘܢ ܓܫܘܩܐ ܠܫܡܝܐ. ܬܪܝ ܐܢܫ̈ܐ ܐܬܐ ܠܗܘܢ ܟܣܠܝܗܝ، ܡܠܐܟ̈ܐ ܝܗܘܘ ܐܢܝ ܐܢܫ̈ܐ. ܐܡܝܪܗܘܢ ܩܬܝܗܝ، ܩܐ ܫܠܝܚ̈ܐ: ܝܐ ܐܢܫ̈ܐ ܓܠܝܠܝ̈ܐ، ܡܣܒܒ ܫܠܝܚ̈ܐ ܝܗܘܐ ܣܗܡܐ ܙܘܕܐ ܡܢܝܗܝ ܡܢ ܓܠܝܠܐ، ܓܠܝܠܝ̈ܐ ܝܗܘܘ. ܡܢ ܗܕܟ: ܝܐ ܐܢܫ̈ܐ ܓܠܝܠܝ̈ܐ، ܡܘܕܝ ܝܬܘܢ ܟܠܝܐ ܓܫܘܩܐ ܠܫܡܝܐ؟ ܐܗܐ ܝܫܘܥ ܕܣܩܠܗ ܠܫܡܝܐ ܐܝܟ ܕܚܙܐ ܠܘܟܘܢ، ܗܕܟܐ ܒܬ ܐܬܐ ܡܢ ܫܡܝܐ ܩܐ ܕܝܢܐ، ܝܥܢܝ ܐܬܝܬܗ ܕܬܪܝ. ܩܨܕܝ ܝܗܘܐ ܡܢ ܕܐܢܝ ܩܕ ܟܬܒܐ ܕܦܪܟܣܝܣ ܕܫܠܝܚ̈ܐ ܫܪܘܝܐ ܓܘ ܩܦܠܐܘܢ ܩܕܡܝܐ ܕܝܗ، ܒܬܟܪܐ ܝܠܗ ܟܠ ܐܢ ܡܢܕܝܢ̈ܐ ܕܐܪܒܥܢܬܝܗܝ ܐܘܢܓܠܝܘܢ̈ܐ ܦܪܩܐ ܝܢܐ ܒܝܗ. ܦܒܘܬ ܕܐܗܐ ܝܠܗ ܡܟܡܠܬܐ. ܨܦܝܝ، ܡܢܝ ܝܠܗ ܟܬܝܒܐ ܐܗܐ ܟܬܒܐ؟ ܟܠܢ ܝܕܥܚ ܟܕ ܓܢܗ ܒܐܡܪܐ ܝܠܗ ܓܘ ܫܪܝܬܐ، ܝܠܗ ܠܘܩܐ. ܠܘܩܐ ܗܘ ܕܟܬܒ ܠܗ ܐܘܢܓܠܝܘܢ، ܣܒܒ ܒܬܟܪܐ ܝܠܗ ܠܐܟܐ ܗܘ ܟܬܒܐ ܩܕܡܝܐ ܕܝܠܗ ܐܘܢܓܠܝܘܢ، ܒܬܟܪܗ ܝܠܗ. ܘܚܪܬܐ address ܥܒܕܗ ܝܠܗ، ܥܢܘܢܗ ܝܠܗ، ܩܐ ܡܢܝ؟ ܗܪ ܩܐ ܕܗܘ ܦܪܨܘܦܐ ܐܘܦ ܕܐܘܢܓܠܝܘܢ ܕܝܗ ܠܘܩܐ ܦܬܚܗ ܝܠܗ ܒܝܗ. ܐܕܝܐ ܒܩܪܚ ܡܢ ܠܘܩܐ، ܐܘܢܓܠܝܘܢ ܕܠܘܩܐ ܫܪܘܝܐ ܝܠܗ ܒܐܗܐ ܦܨܠܐ. ܒܐܡܪܐ ܝܠܗ: ܣܒܒ ܪܒܐ ܕܪܐ ܠܗܘܢ ܐܝܕܐ ܠܡܠܚܘܡܐ، ܗܠܒܬ ܦܨܠܐ ܦܨܠܐ طبعات ܝܢܐ، ܦܨܠܐ ܦܨܠܐ إنشاء ܝܠܗ، ܐܝܢܐ ܗܪ ܗܘ ܡܢܕܝ ܝܠܗ. ܣܒܒ ܕܪܒܐ ܕܪܐ ܠܗܘܢ ܐܝܕܐ ܠܡܠܚܘܡܐ ܬܫܥܝܬ̈ܐ ܒܣ ܕܐܢܝ ܫܘܠ̈ܐ ܕܦܝܫܐ ܝܢܐ ܗܘܡܙܡܐ ܒܓܘܢ، ܒܝܢܢ ܝܥܢܝ. ܕܐܟܝ ܕܣܘܦܝ ܠܗܘܢ ܒܝܢ ܐܢܝ ܕܡܢ ܩܕܡܝܬܐ ܗܘܐ ܠܗܘܢ ܚܙܝܢ̈ܐ ܘܚܠܡܬܟܪ̈ܐ ܕܗܡܙܡܢ، ܗܡܙܡܢ ܕܐܠܗܐ. ܐܘܦ ܐܢܐ، ܡܢܝ ܝܗܘܐ ܐܝ ܗܡܙܡܢ ܕܐܠܗܐ؟ ܡܪܢ ܝܫܘܥ ܡܫܝܚܐ ܓܢܗ، ܐܠܗܐ ܡܠܬܐ. ܐܘܦ ܐܢܐ ܕܡܢ ܩܕܡܝܬܐ ܬܘܦܬܫ ܠܝ، ܣܘܚܨܝ ܠܝ ܒܚܕ ܡܚܘܪܘܬܐ ܠܟܠܗ ܐܢܐ ܡܢܕܝܢ̈ܐ. ܚܫܒ ܠܝ ܕܒܪܝܙܐ ܟܬܒܢܘܟ ܝܐ ܢܨܝܚܐ ܬܐܘܦܝܠܐ، ܬܐܘܦܝܠܐ، ܕܝܕܥܬ ܫܪܝܪܘܬܐ ܕܐܢܝ، ܝܢ ܕܐܢܝ ܗܡܙܡܢ̈ܐ ܕܦܝܫ ܠܘܟ ܬܘܠܡܕܐ ܐܠܗ. ܒܣ ܠܘܩܐ ܒܟܬܒܐ ܝܠܗ ܡܢ ܓܢܗ ܕܝܗ، ܥܢܘܢܗ ܝܠܗ ܩܐ ܚܕ ܬܠܡܝܕܐ ܕܝܗ ܫܡܗ ܬܐܘܦܝܠܐ. ܠܐܟܐ ܐܝܬܢ ܚܕܟܡܐ ܡܢ ܦܫܩܢ̈ܐ ܕܟܬܒܐ ܩܕܝܫܐ ܒܐܡܪܐ ܝܢܐ ܩܕ ܐܗܐ ܬܐܘܦܝܠܐ، ܣܒܒ ܡܥܢܝܐ ܕܫܡܐ ܬܐܘܦܝܠܐ ܝܥܢܝ ܒܠܫܢܐ ܕܝܘܢܝܐ ܝܠܗ، ܝܥܢܝ ܡܚܒܢܐ ܕܐܠܗܐ. ܦܒܐܡܪܐ ܝܢܐ ممكن ܠܐ ܝܗܘܐ ܐܘܐ ܚܕ ܦܪܨܘܦܐ، ܚܕ ܐܢܫܐ، ܐܠܐ ܝܗܘܐ ܐܗܐ adjective، ܝܥܢܝ ܐܗܐ صفة، ܐܗܐ ܫܘܡܗܐ ܡܚܒܢܐ ܕܐܠܗܐ، ܝܥܢܝ ܩܐ ܟܠ ܚܕ ܐܢܫܐ ܕܡܚܒ ܐܠܗܐ ܒܟܬܒܐ ܝܠܗ. ܐܝܢܐ ܚܕܟܡܐ ܐܗܐ ܩܘܠܐ ܕܬܪܝ، ܐܗܐ ܩܘܠܐ ܠܐ ܝܠܗ ܪܒܐ، ܠܝܬ ܠܗ ܪܒܐ ܐܣܣܐ، ܡܢ ܣܒܒ ܫܡܐ ܬܐܘܦܝܠܐ ܐܝܬ ܗܘܐ ܓܘ ܝܘܢܝ̈ܐ، ܘܚܪܬܐ ܐܗܐ ܝܗܘܐ ܚܕ ܦܪܨܘܦܐ ܕܝܠܗ ܗܡܙܘܡܐ ܥܡܗ ܠܘܩܐ. ܐܝܢܐ ܠܐ ܝܠܗ ܡܥܢܝܘܗ ܐܝܡܢ ܕܝܠܗ ܠܘܩܐ ܥܢܘܢܗ ܐܗܐ ܟܬܒܐ ܩܐ ܕܐܗܐ ܐܢܫܐ، ܝܥܢܝ ܡܥܢܝܘܗ ܐܚܟܝ ܩܐ ܕܐܗܐ ܐܢܫܐ ܝܠܗ ܒܟܬܒܗ. ܐܝܢܐ ܡܢ خلال ܕܗܘ ܐܢܫܐ ܩܐ ܟܠܗ ܐܢܝ ܕܒܥܝ ܝܕܥܝ ܒܘܬ ܡܪܢ ܝܫܘܥ ܡܫܝܚܐ. ܗܪ ܐܝܟ ܕܟܬܒ ܠܗ ܡܬܝ ܩܐ ܐܢܫ̈ܐ ܕܣܘܪܝܐ ܘܟܬܒ ܠܗ، ܝܥܢܝ ܡܥܢܝܘܗ ܠܐ ܝܗܘܐ ܐܚܟܝ ܩܐ ܐܢܫ̈ܐ ܕܣܘܪܝܐ ܓܪܓ ܩܪܝ ܠܗ ܐܘܢܓܠܝܘܢ ܡܬܝ. ܘܕܟܬܒ ܠܗ ܝܘܚܢܢ ܩܐ ܐܢܫ̈ܐ ܕܐܦܣܘܣ، ܠܐ ܝܗܘܐ ܡܥܢܝܘܗ ܐܚܟܝ ܐܢܫ̈ܐ ܕܐܦܣܘܣ ܓܪܓ ܩܪܝ ܠܗ. ܘܠܙܡ ܡܪܩܘܣ ܟܬܒ ܠܗ ܩܐ ܐܢܫ̈ܐ ܕܪܘܡܐ، ܠܐ ܝܠܗ ܡܥܢܝܘܗ ܐܚܟܝ ܐܢܫ̈ܐ ܕܪܘܡܐ، ܐܝܢܐ ܡܢ خلال ܕܝܗ ܗܘ ܒܥܝ ܟܬܒ ܐܚܟܝ ܒܥܝ، ܐܝܡܢ ܩܕ ܝܠܗ ܒܟܬܒܐ ܐܗܐ ܡܢܕܝ، ܡܣܒܒ ܐܢܝ ܛܠܝܒܐ ܝܢܐ ܒܠܟܐ ܡܢܗ ܩܕ ܟܬܒ، ܐܢܝ ܗܘ ܩܡ ܬܠܡܕ ܠܗ، ܦܒܟܬܒܐ ܝܠܗ ܥܢܘܢܗ ܝܠܗ ܐܚܟܝ ܩܬܗ، ܩܕ ܡܢ خلال ܕܝܗ ܩܐ ܟܠ ܚܪܬܐ ܐܢܝ ܐܚܪ̈ܢܐ ܕܒܥܝ ܗܝ ܗܝܡܢܘܬܐ ܕܡܪܢ ܝܫܘܥ ܡܫܝܚܐ ܩܒܠܝ ܠܗ ܩܕ ܝܕܥܝ ܒܝܗ. ܐܗܐ ܡܢܕܝ ܒܟܬܒܐ ܝܠܗ، ܐܘܦ ܙܐ ܫܪܘܝܐ ܝܠܗ ܒܢܦܣ ܕܡܢܕܝ ܟܬܒܐ ܕܦܪܟܣܝܣ ܫܠܝܚ̈ܐ. ܡܢ ܗܕܟ ܒܝܕܥܝܐ ܝܘܚ ܩܕ ܟܬܒܐ ܕܦܪܟܣܝܣ ܫܠܝܚ̈ܐ ܙܐ ܟܬܝܒܗ ܝܠܗ ܠܘܩܐ. ܡܣܒܒ ܗܕܟܐ ܝܠܗ ܒܐܡܪܐ. ܟܕ ܟܬܒܐ ܩܕܡܝܐ ܟܬܒ ܠܝ، ܡܘܕܝ ܝܠܗ ܗܘ ܟܬܒܐ ܩܕܡܝܐ؟ ܗܘ ܕܐܘܢܓܠܝܘܢ. ܝܐ ܬܐܘܦܝܠܐ، ܗܪ نفس الشخص، ܩܐ نفس الشخص ܝܠܗ ܥܢܘܢܗ، ܗܘ ܐܢܫܐ. ܥܠ ܟܠ ܐܢܝ ܡܢܕܝܢ̈ܐ ܕܫܘܪܐ ܠܗ ܝܫܘܥ ܠܥܒܕܐ ܘܠܡܠܘܦܐ. ܗܘ ܟܬܒܐ ܩܕܡܝܐ ܐܝܟ ܕܝܠܗ ܒܐܡܪܐ ܓܘܗ، ܐܘܦ ܐܢܐ ܚܙܐ ܠܝ ܩܕ ܟܬܒܢ ܟܠ ܐܢܝ ܡܢܕܝܢ̈ܐ ܕܥܒܝܕܐ ܝܠܗ ܡܪܢ ܝܫܘܥ ܡܫܝܚܐ ܘܐܡܝܪܐ ܝܠܗ. ܘܗܠ ܝܘܡܐ ܕܒܝܗ ܦܝܫ ܠܗ ܡܘܣܩܐ ܠܫܡܝܐ، ܡܢ ܒܬܪ ܕܦܩܝܕ ܠܗ ܒܝܕ ܪܘܚܐ ܕܩܘܕܫܐ ܠܫܠܝܚ̈ܐ ܐܢܝ ܕܓܘܒܝܐ ܠܗ ܘܒܪܚܫܐ ܠܗ ܠܩܕܡܐ. ܒܣ ܒܝܕܥܝܐ ܝܘܚ ܗܪ ܗܘ ܦܪܨܘܦܐ ܝܠܗ ܒܟܬܒܐ ܐܘܢܓܠܝܘܢ، ܘܥܢܘܢܗ ܝܠܗ ܩܐ نفس ܦܪܨܘܦܐ ܬܐܘܦܝܠܐ. ܡܢ ܗܕܟ ܠܝܬ ܓܘ ܕܐܗܐ ܡܢܕܝ ܫܟ ܘܠܐ ܝܠܗ ܙܚܡܬ ܩܕ ܐܢܫܐ ܝܕܥ ܠܗ ܩܕ ܟܬܒܐ ܕܐܘܢܓܠܝܘܢ ܕܠܘܩܐ ܘܟܬܒܐ ܕܦܪܟܣܝܣ ܫܠܝܚ̈ܐ ܗܪ ܠܘܩܐ ܓܢܗ ܟܬܝܒܗ. ܕܘܙܘܬܐ ܠܘܩܐ ܡܢ ܟܬܒܝܬ̈ܐ ܕܝܗ ܕܐܘܢܓܠܝܘܢ ܐܘܦ ܕܟܬܒܐ ܕܦܪܟܣܝܣ ܫܠܝܚ̈ܐ، ܒܝܕܥܝܐ ܝܘܚ ܝܗܘܐ ܚܕ ܬܫܥܝܬܢܝܐ ܪܒܐ ܚܝܠܢܐ. ܪܒܐ ܚܝܠܢܐ. ܣܒܒ ܡܢ ܕܐܟܝ أسلوب ܕܝܗ ܕܝܠܗ ܒܟܬܒܐ. ܕܐܟܝ ܝܠܗ systématique ܒܟܬܒܐ، systématique ܝܥܢܝ، ܒܪܒܐ ܪܝܙܐ ܒܟܬܒܐ ܝܠܗ. ܟܬܒܐ ܕܝܗ. ܘܪܒܐ دقيق ܝܠܗ، ܪܒܐ مضبوط ܝܠܗ ܓܘ ܟܬܒܝܬ̈ܗ. ܬܫܥܝܬܢܐܝܬ، ܚܕ ܬܫܥܝܬܢܝܐ ܪܒܐ ܓܘܪܐ. ܐܗܐ ܒܥܝܚ ܐܚܟܝ ܩܕ ܝܕܥܚ ܡܢܝ ܝܗܘܐ ܟܬܝܒܗ ܟܬܒܐ ܕܠܘܩܐ، ܐܗܐ ܟܬܒܐ ܕܦܪܟܣܝܣ ܫܠܝܚ̈ܐ ܡܚܠܝܬܐ، ܘܡܘܕܝ ܝܠܗ ܐܗܐ ܟܬܒܐ ܕܦܪܟܣܝܣ ܫܠܝܚ̈ܐ. ܝܕܥ ܠܢ ܝܠܗ ܟܬܒܐ ܕܚܡܫܐ ܓܘ ܐܘܢܓܠܝܘܢ، ܚܪܬܐ ܝܕܥ ܠܢ ܝܠܗ ܫܪܘܝܐ ܝܠܗ ܓܘ ܩܦܠܐܘܢ ܩܕܡܝܐ ܕܝܗ، ܐܢ ܡܢܕܝܢ̈ܐ ܕܦܪܩܐ ܝܢܐ ܒܝܗ ܐܘܢܓܠܝܘܢ. ܚܪܬܐ، ܡܢܕܝ ܕܬܠܬܐ، ܝܠܗ ܚܕ ܓܫܪܐ ܒܝܢ ܐܘܢܓܠܝܘܢ̈ܐ ܘܐܓܪ̈ܝܬܐ ܕܫܠܝܚ̈ܐ. ܐܓܪ̈ܝܬܐ ܕܫܠܝܚ̈ܐ، ܠܐ ܝܢܐ ܐܚܟܝ ܕܦܘܠܘܣ ܫܠܝܚܐ. ܦܘܠܘܣ ܫܠܝܚܐ ܟܬܝܒܐ ܝܠܗ 14 ܐܓܪ̈ܝܬܐ. ܐܝܢܐ ܐܘܦ ܝܗܘܕܐ ܟܬܝܒܐ ܝܠܗ، ܠܐ ܣܟܪܝܘܛܐ ܐܚܪܢܐ ܣܒܒ ܬܪܝ ܐܝܬ ܗܘܐ ܫܡܐ ܝܗܘܕܐ، ܘܦܛܪܘܣ ܟܬܝܒܐ ܝܠܗ، ܫܡܥܘܢ ܟܬܝܒܐ ܝܠܗ، ܘܝܘܚܢܢ ܟܬܝܒܐ ܝܠܗ، ܠܐ؟ ܘܝܥܩܘܒ ܟܬܝܒܐ ܝܠܗ. ܦܐ ܐܝܬܠܢ ܐܓܪ̈ܝܬܐ ܦܪ̈ܝܫܐ. ܐܝܢܐ ܐܚܢܢ ܓܘ ܛܟܣܐ ܕܝܢ ܐܚܟܝ ܟܐ ܩܪܚ ܡܢ ܦܘܠܘܣ ܫܠܝܚܐ، ܐܝܢܐ ܐܢܝ ܐܘܦ ܐܢ ܐܚܪ̈ܢܐ ܐܝܬܢ ܓܘ ܥܕܬ̈ܐ ܐܚܪ̈ܢܐ ܐܝܬܢ ܩܪܝ ܐܘܦ ܡܢ ܕܐܢ ܐܚܪ̈ܢܐ، ܡܬܚܕܫܝܬܐ ܕܝܗ. ܐܘܟܝ، ܦܐ ܐܗܐ ܝܠܗ ܚܕ ܓܫܪܐ ܙܐ ܩܡܘ ܝܠܗ ܓܫܪܐ ܒܝܠ ܕܐܢܝ ܘܕܐܢܝ، توصيل ܥܒܕܐ ܝܠܗ ܗܐ، ܣܒܒ ܝܠܗ ܬܫܥܝܬܐ ܕܫܬܐܣܬܐ ܕܥܕܬ̈ܐ، ܐܢܝ ܕܩܬܝ ܐܢܝ ܐܓܪ̈ܝܬܐ ܦܝܫܐ ܝܢܐ ܟܬܝܒܐ. ܠܐ؟ ܣܒܒ ܟܠ ܚܕ ܡܢ ܕܐܢܝ، ܦܘܠܘܣ ܫܠܝܚܐ ܩܐ ܛܘܦܣܐ ܟܬܝܒܐ ܝܠܗ ܚܕܐ ܐܓܪܬܐ ܩܐ ܪ̈ܗܘܡܝܐ، ܩܐ ܟܪ̈ܣܛܝܢܐ ܕܓܘ ܪܘܡܐ. ܟܬܝܒܐ ܝܠܗ ܚܕܐ ܐܓܪܬܐ ܩܐ ܟܪ̈ܣܛܝܢܐ ܕܓܘ ܐܦܣܘܣ، ܩܐ ܕܐܝ ܥܕܬܐ، ܣܒܒ جماعة ܡܫܝܚܝܬܐ. ܟܬܝܒܐ ܝܠܗ ܐܓܪܬܐ ܐܚܪܬܐ ܩܐ ܕܐܢܝ ܕܝܢܐ ܓܘ ܓܠܛܝ، ܓܠܛܝ̈ܐ. ܟܬܝܒܐ ܝܠܗ ܐܓܪܬܐ ܐܚܪܬܐ ܩܐ ܥܒܪ̈ܝܐ، ܝܗܘܕܝ̈ܐ. ܦܐ ܐܢܝ ܥܕܬ̈ܐ، ܝܥܢܝ ܐܢܝ جماعة ܟܪ̈ܣܛܝܢܐ. ܘܐܗܐ ܡܢܕܝ ܓܘ ܩܬܢ ܒܘܫ ܝܠܗ ܥܒܕܘ ܩܕ ܗܘܐ ܒܘܫ ܦܫܝܩܐ، ܒܘܫ ܩܪܝܚܐ، ܒܘܫ واضح، ܟܬܒܐ ܕܦܪܟܣܝܣ ܕܫܠܝܚ̈ܐ. ܡܡܛܘܝܐ ܝܠܗ ܩܬܢ ܕܐܟܝ، ܡܚܙܘܝܐ ܝܠܗ ܕܐܟܝ، ܡܢ ܒܬܪ ܡܪܢ ܝܫܘܥ ܡܫܝܚܐ ܒܣܝܩܐ ܝܠܗ ܠܫܡܝܐ، ܐܢܝ ܫܠܝܚ̈ܐ ܕܐܟܝ ܦܠܚ ܠܗܘܢ، ܡܘ ܥܒܕ ܠܗܘܢ ܘܕܐܟܝ ܦܪܝܣܐ ܠܗܘܢ ܐܗܐ ܣܒܪܬܐ، ܐܗܐ ܫܓܕܐ ܕܐܘܢܓܠܝܘܢ ܩܕܝܫܐ، ܕܐܟܝ ܦܪܝܣ ܠܗܘܢ ܘܐܝܟܐ، ܩܐ ܡܘܕܝ ܡܠܬ. ܚܪܬܐ ܐܝܡܢ ܕܐܢܝ ܝܕܥܚ ܠܗ ܘܩܪܚ ܠܗ ܐܓܪ̈ܝܬܐ، ܝܕܥܚ ܐܝܡܢ ܕܝܠܗ ܒܐܡܪܐ ܩܐ ܪ̈ܗܘܡܝܐ. ܐܗܐ ܝܕܥܚ ܩܕ ܣܒܒ ܓܘ ܟܬܒܐ ܕܦܪܟܣܝܣ ܕܘܠܗ ܒܐܡܪܐ ܕܐܟܝ ܚܫ ܠܗ ܦܘܠܘܣ ܫܠܝܚܐ ܘܡܘܫܚܕ ܠܗ ܓܘ ܪܘܡܐ، ܘܫܡܥܘܢ ܟܐܦܐ ܡܘܫܚܕ ܠܗܘܢ ܓܘ ܪܘܡܐ، ܕܐܟܝ ܗܘܐ ܠܗܘܢ ܟܪ̈ܣܛܝܢܐ ܓܘ ܪܘܡܐ. ܗܝ ܥܕܢܐ ܦܪܡܚ ܒܘܫ ܙܘܕܐ ܗܝ ܐܝܡܢ ܕܝܠܗ ܒܟܬܒܐ ܩܐ ܪ̈ܗܘܡܝܐ ܦܘܠܘܣ ܫܠܝܚܐ، ܠܐ ܝܠܗ ܒܟܬܒܐ ܩܐ ܢܝܪܘܢ ܡܠܟܐ، ܩܐ ܪ̈ܗܘܡܝܐ ܚܢܦ̈ܐ، ܒܟܬܒܐ ܩܐ ܕܐܢܝ ܪ̈ܗܘܡܝܐ ܟܪ̈ܣܛܝܢܐ ܕܐܝܬ ܗܘܐ ܓܘ ܪܘܡܐ. ܦܐ ܝܠܗ ܩܬܢ ܚܕ ܓܫܪܐ ܐܗܐ توصيل، ܡܡܛܘܝܐ ܝܠܗ ܐܘܢܓܠܝܘܢ ܘܩܐ ܐܓܪ̈ܝܬܐ، ܩܕ ܫܒܩ ܠܢ ܩܕ ܦܪܡܚ ܒܘܫ ܙܘܕܐ ܐܢܝ ܐܓܪ̈ܝܬܐ ܕܦܝܫܐ ܝܢܐ ܟܬܝܒܐ. ܐܘܟܝ. ܚܪܬܐ ܝܠܗ ܡܕܥܬܐ، ܐܝ ܕܐܪܒܥܐ، ܡܕܥܬܐ ܒܘܬ ܫܘܪܝܐ ܕܥܕܬܐ ܘܝܠܝܕܘܬܗ. ܕܐܟܝ ܫܘܪܐ ܠܗ ܥܕܬܐ، ܥܕܬܐ ܕܡܫܝܚܐ، ܘܕܐܟܝ ܦܝܫܠܗ ܗܘܨܠܬܐ، ܠܝܕܬܐ ܥܕܬܐ. ولادة ܕܥܕܬܐ. ܠܐ ܥܕܬܐ ܕܡܕܢܚܐ ܝܢ ܥܕܬܐ ܕܪܘܡܐ ܝܢ ܥܕܬܐ ܕܐܪܬܘܕܘܟܣ ܝܢ ܟܬܘܠܝܟ ܝܢ ܦܪܘܬܣܬܢܬ، ܠܐ، ܥܕܬܐ ܟܠ ܓܢܗ. ܗܝ ܥܕܬܐ أساسي، ܥܕܬܐ ܕܡܫܝܚܐ، ܫܪܝ ܗܝ ܚܕ ܗܝ ܩܕܡܝܬܐ. ܕܐܟܝ ܫܘܪܐ ܠܗ. ܩܬܢ ܠܐܟܐ ܪܒܐ ܨܦܝܝ ܡܕܘܥܐ ܝܠܗ ܠܘܩܐ ܓܘ ܕܐܗܐ ܟܬܒܐ. ܘܚܕ ܡܢܕܝ ܐܝܬܠܢ ܒܝܕܥܝܐ ܝܘܚ، ܚܕ مقارنة ܝܢ ܦܘܚܡܐ ܝܢ ܦܘܪܠܣܐ ܡܨܚ ܥܒܕܚ ܒܝܠ ܟܬܒܐ ܕܒܪܝܬܐ ܕܝܠܗ ܗܘ ܟܬܒܐ ܩܕܡܝܐ ܓܘ ܐܘܪܝܬܐ، ܘܒܝܠ ܟܬܒܐ ܕܦܪܟܣܝܣ ܕܫܠܝܚ̈ܐ ܕܝܠܗ ܗܘ ܩܕܡܝܐ ܗܡܙܘܡܐ ܩܬܢ ܒܘܬ ܗܘܝܬܐ ܕܥܕܬܐ ܕܡܫܝܚܐ. ܣܘܕܢܬܐ ܚܕ ܪܒܐ ܐܢܐ ملاحظة ܚܕ ܡܢ ܟܬܒ̈ܐ ܒܐܡܪܐ ܝܠܗ، ܟܬܒܐ ܕܒܪܝܬܐ ܗܡܙܘܡܐ ܝܠܗ ܩܬܢ ܒܘܬ أصل ܕܕܘܢܝܐ ܗܘܠܢܝܐ. ܝܥܢܝ أصل، ܫܪܫܐ، أصل ܕܒܪܝܬܐ، ܕܬܒܝܠ، ܕܕܘܢܝܐ، ܕuniverse، ܗܘ ܗܘܠܢܝܐ، مادي، ܝܥܢܝ ܕܐܟܝ ܐܠܗܐ ܒܪܐ ܠܗ ܫܡܫܐ، ܣܗܪܐ، ܠܐܟܐ ܘܬܡܐ ܘܐܢܫ̈ܐ ܘܚܝܘܢ̈ܐ ܘبلا بلا بلا، ܐܢܝ ܟܠ ܡܢܕܝܢ̈ܐ مادية، أصل مادي ܕܝܗ. ܐܝܢܐ ܟܬܒܐ ܕܦܪܟܣܝܣ ܩܬܢ ܗܡܙܘܡܐ ܝܠܗ ܒܘܬ ܕܗܘ أصل ܪܘܚܢܝܐ ܕܒܪܝܬܐ، ܕܕܘܢܝܐ. ܐܝ ܕܝܠܗ ܥܕܬܐ ܕܡܫܝܚܐ. ܠܐ؟ ܩܬܢ ܡܕܘܥܐ ܕܐܟܝ ܪܘܚܐ ܕܩܘܕܫܐ ܫܪܐ ܠܗ ܓܘ ܬܠܡܝ̈ܕܐ ܘܕܐܟܝ ܗܘ ܡܢܗ ܗܘܐ ܠܗ ܗܝ ܥܕܬܐ ܕܡܫܝܚܐ. ܝܥܢܝ ܚܕ جماعة ܡܢ ܐܢܫ̈ܐ ܕܗܘܡܢ ܠܗܘܢ، ܩܘܒܠ ܠܗܘܢ ܪܘܚܐ ܕܩܘܕܫܐ، ܕܐܟܝ ܫܘܪܐ ܠܗ ܐܝܓܗ ܒܪܢܫܘܬܐ ܗܘܝܐ ܝܗܘܐ ܪܘܚܢܝܘܬܐ ܦܪܝܫܬܐ، خصوصي. ܦܒܘܬ ܕܐܗܐ ܡܪܐ ܡܨܚ ܐܡܪܚ ܩܕ ܝܠܗ ܒܪܝܬܐ ܦܝܫܐ ܝܠܗ ܒܪܝܬܐ ܚܕܐ ܓܗܐ ܐܚܪܬܐ، ܘܦܝܫܐ الأساس ܪܘܚܢܝܐ. ܓܘ ܫܪܝܬܐ أساس ܦܓܪܢܝܐ، ܐܕܝܐ أساس ܪܘܚܢܝܐ. ܘܗܪ ܗܕܟ ܐܚܢܢ ܒܝܕܥܝܐ ܝܘܚ ܩܕ ܝܐ ܐܡܪܚ ܐܝܡܢ ܕܒܪܢܫܐ ܗܡܘܢܐ ܝܠܗ ܦܝܫܐ ܝܠܗ ܥܡܝܕܐ ܐܝܟ ܡܪܢ ܝܫܘܥ ܡܫܝܚܐ ܐܡܝܪܗ ܒܬ ܚܙܚ ܠܗ، ܗܘܝܐ ܝܠܗ ܚܕܐ ܓܗܐ ܐܚܪܬܐ. ܠܐ، ܒܪܝܐ ܝܠܗ ܚܕܐ ܓܗܐ ܐܚܪܬܐ، ܦܝܫܐ ܝܠܗ ܝܠܝܕܐ ܚܕܐ ܓܗܐ ܐܚܪܬܐ، ܦܝܫܐ ܝܠܗ ܝܠܝܕܐ ܡܢ ܪܫܐ ܚܕ ܐܢܫܐ ܚܕܬܐ ܩܐ ܚܝ̈ܐ ܪ̈ܘܚܢܝܐ ܐܒܕܝܢܝ̈ܐ. ܡܢ ܝܡܗ ܦܝܫܐ ܝܠܗ ܒܪܝܐ ܩܐ ܚܝ̈ܐ ܦܓܪܢܝ̈ܐ ܐܪܥܢܝ̈ܐ، ܡܢ ܡܥܡܘܕܝܬܐ ܩܕܝܫܬܐ ܦܝܫܐ ܝܠܗ ܝܠܝܕܐ ܩܐ ܚܝ̈ܐ ܪ̈ܘܚܢܝܐ ܐܒܕܝܢܝ̈ܐ. ܗܪ ܗܕܟ ܒܪܝܬܐ ܡܪܝܐ ܐܠܗܐ ܒܪܝܐ ܠܗ ܩܕܡܬܐ ܒܐܨܠܗ ܗܘܠܢܝܐ، ܦܓܪܢܝܐ، مادي، جسدي، ܚܪܬܐ ܒܝܕ ܫܪܝܬܐ ܕܪܘܚܐ ܕܩܘܕܫܐ ܠܬܠܡܝܕ̈ܐ، ܐܬܝܬܐ ܕܡܪܢ ܝܫܘܥ ܡܫܝܚܐ ܗܠܒܬ ܩܘܠܬܗ ܩܕ ܒܬ ܫܪܐ ܪܘܚܐ ܠܬܠܡܝܕ̈ܐ، ܫܪܝܬܐ ܕܪܘܚܐ ܕܩܘܕܫܐ ܠܬܠܡܝܕ̈ܐ، ܫܘܪܐ ܠܗܘܢ ܬܠܡܝܕ̈ܐ ܡܟܪܘܙܐ، ܫܘܬܐܣ ܠܗܘܢ ܐܗܐ ܚܕ، ܡܘܕܥ ܠܗܘܢ ܐܨܠܐ ܪܘܚܢܝܐ ܕܕܘܢܝܐ. Okay؟ ܒܬ ܐܬܚ ܠܕܐܢܝ ܡܢܕܝܢ̈ܐ ܩܕ ܦܪܡܚ ܠܗ ܒܙܘܕܐ. Okay، ܝܗܘܐ ܐܢܐ ܐܪܒܥܐ ܢܘܩܙ̈ܐ مهمة ܝܗܘܐ، ܩܕ ܒܝܗ ܡܕܥܚ ܐܗܐ ܟܬܒܐ ܡܘܕܝ ܝܠܗ. ܐܬܚ ܠܚܕ ܢܘܩܙܐ ܐܚܪܢܐ ܪܒܐ ܐܢܢܩܝܐ، ܗܘ ܕܝܠܗ ܡܘܕܝ ܝܠܗ ܙܒܘܬܐ ܩܢܛܪܘܢܝܬܐ ܕܐܗܐ ܟܬܒܐ. ܝܥܢܝ ܡܘܕܝ ܝܠܗ ܗܘ موضوع مركزي. ܐܗܐ ܟܬܒܐ ܠܡܘܕܝ ܝܠܗ ܗܡܙܘܡܐ، ܡܘܕܝ ܝܠܗ ܗܘ موضوع ܕܝܗ مركز. ܗܠܒܬ ܐܝܬ ܪܒܐ ܡܢܕܝܢ̈ܐ، ܐܝܢܐ ܗܘ ܡܢܕܝ ܪܫܝܐ، ܩܢܛܪܘܢܝܐ، ܡܘܕܝ ܝܠܗ؟ ܝܠܗ ܣܗܕܘܬܐ ܕܫܠܝܚ̈ܐ ܩܐ ܝܫܘܥ ܡܫܝܚܐ ܘܦܪܣܬܐ ܕܫܓܕܐ ܡܚܝܢܐ، ܗܢܘ ܕܝܢ ܐܘܢܓܠܝܘܢ ܩܕܝܫܐ. ܐܗܐ ܟܬܒܐ ܡܕܒܥܝ ܡܕܥ ܠܢ، ܗܡܙܘܡܐ ܝܠܗ ܩܬܢ ܕܐܟܝ ܫܠܝܚ̈ܐ ܕܡܪܢ ܫܘܪܐ ܠܗܘܢ ܡܟܡܘܠܐ ܗܘ ܦܘܩܕܢܐ، ܝܢ ܗܝ وصية ܕܡܪܢ ܝܫܘܥ ܡܫܝܚܐ ܐܡܝܪܗ ܩܬܝܗܝ: ܣܝܡܘܢ ܘܡܟܪܙܝܡܘܢ ܓܘ ܟܠ ܕܘܢܝܐ ܘܡܥܡܕܝܡܘܢ ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ. ܠܐ؟ ܐܗܐ ܝܗܘܐ mission، ܐܗܐ ܝܗܘܐ ܗܘ ܣܩܪܐ، ܫܠܝܚܘܬܐ، وظيفة ܕܡܪܢ ܝܫܘܥ ܡܫܝܚܐ ܝܗܒܐ ܠܗ ܩܐ ܫܠܝܚ̈ܐ. ܗܘ تكليف ܩܡ ܟܠܦ ܠܗܘܢ ܩܕ ܐܙܠܝ ܩܐ ܟܠ ܕܘܢܝܐ، ܩܐ ܟܠ ܕܘܟܢ̈ܐ، ܠܐ ܐܚܟܝ ܩܐ ܝܗܘܕܝ̈ܐ. ܗܘ ܐܡܝܪܗ ܐܢܐ ܐܬܐ ܠܝ ܐܚܟܝ ܩܕ ܓܘ ܒܢܝ̈ ܝܣܪܝܠ ܗܡܙܡܢ. ܐܝܢܐ ܩܐ ܬܠܡܝܕ̈ܐ ܐܡܝܪܗ: ܣܝܡܘܢ ܠܟܠ ܡܠܬ̈ܐ ܘܡܫܚܕܝܡܘܢ ܠܗܘܢ. ܡܘ ܡܫܚܕܝܡܘܢ ܠܗܘܢ؟ ܝܥܢܝ ܡܡܛܝܡܘܢ ܩܬܝܗܝ ܐܗܐ ܚܒܪܐ ܚܕܝܐ. ܡܘܕܝ ܝܠܗ ܚܒܪܐ ܚܕܝܐ؟ ܬܦܚܘܪܐ ܕܦܘܪܩܢܐ ܕܡܪܢ ܝܫܘܥ ܡܫܝܚܐ ܒܪܘܢܐ ܕܐܠܗܐ ܐܬܐ ܠܗ ܘܐܡܝܪܗ ܟܠ ܡܢܕܝܢ̈ܐ ܕܐܡܝܪܗ، ܥܒܕ ܠܗ ܗܘ ܡܢܕܝ ܕܥܒܕ ܠܗ، ܘܕܐܟܝ ܩܡ ܙܒܢ ܠܢ، فداء ܩܡ ܥܒܕ ܠܢ، ܩܡ ܙܒܢ ܠܢ ܡܢ ܐܝܕܐ ܕܣܛܢܐ ܘܡܘܬܐ ܐܒܕܝܢܝܐ ܘܝܗܒ ܠܗ ܩܬܢ ܚܝ̈ܐ ܐܒܕܝܢܝ̈ܐ. ܒܣ ܝܠܗ ܟܠ ܐܗܐ ܩܢܛܪܘܢ ܝܠܗ ܠܕܐܗܐ موضوع، ܠܕܐܗܐ ܙܒܘܬܐ ܩܢܛܪܘܢܝܬܐ ܪܫܝܬܐ ܕܝܠܗ ܣܗܕܘܬܐ ܕܒܝܗܒܐ ܝܢܐ ܫܠܝܚ̈ܐ ܩܐ ܡܪܢ ܝܫܘܥ ܡܫܝܚܐ، ܣܗܕܘܬܐ ܕܒܣܗܕܐ ܝܢܐ ܓܘ ܟܠ ܡܠܬ ܫܪܝܬܐ ܡܢ ܐܘܪܫܠܡ ܘܡܢ ܝܗܘܕ ܘܫܡܪܝܢ ܒܘܬ ܡܪܢ ܝܫܘܥ ܡܫܝܚܐ، ܗܡܙܡܢܗ ܘܥܒܕܗ ܘܡܘܕܝ ܝܗܘܐ ܘܡܘ ܥܒܕ ܠܗ ܩܬܢ. ܒܐܡܪܐ ܝܠܗ ܗܕܟܐ: ܐܝܢܐ ܟܕ ܐܬܝܐ، ܒܩܪܚ ܠܗ ܐܝܟܐ ܝܠܗ ܓܘ ܦܪܟܣܝܣ ܕܫܠܝܚ̈ܐ 1:8 ܐܗܐ ܡܢܕܝ ܒܐܡܪܐ ܩܬܢ. ܐܝܡܢ ܕܝܢܐ ܡܪܢ ܝܫܘܥ ܡܫܝܚܐ ܒܩܘܪܐ ܘܬܠܡܝܕ̈ܐ ܒܬܪ ܕܝܠܗ ܦܠܘܛܐ ܠܗ ܒܘܠܐ ܠܒܘܣܬܢܐ ܕܙܝܬ̈ܐ، ܩܕ ܡܢ ܬܡܐ ܫܒܩ ܠܗܘܢ ܐܙܠܚ ܫܡܝܐ، ܒܩܘܪܐ ܝܢܐ ܡܢ ܡܪܢ، ܝܢ ܪܒܝ، ܝܢ ܪܒܢ ܕܝܢ، ܝܢ ܓܘܪܢ، boss ܕܝܢ، ܐܗܐ ܝܠܗ ܥܕܢܐ ܕܒܝܗ ܒܬ ܡܕܥܪܬ ܡܠܟܘܬܐ ܩܐ ܝܣܪܝܠ؟ ܐܗܐ ܚܒܪܐ، ܐܗܐ term، ܡܕܥܪܬܐ ܕܡܠܟܘܬܐ ܩܐ ܝܣܪܝܠ، ܝܗܘܐ ܦܝܫܐ ܟܬܝܒܐ ܓܘ ܐܘܪܝܬܐ، ܓܘ ܟܬܒܐ ܩܕܝܫܐ، ܝܗܘܕܝ̈ܐ ܦܫܘܩܐ ܗܘܘ ܦܓܪܢܐܝܬ، ܝܥܢܝ ܫܘܝܫܐܝܬ، سياسياً، ܝܥܢܝ ܩܕ ܒܬ ܐܬܝܐ ܥܕܢܐ، ܒܬܚܪܝܬܘܢ، ܩܕ ܒܘܫ ܗܘܝܐ واضح، ܒܬܚܪܝܬܘܢ ܐܝܡܢ ܕܝܘܚܢܢ ܡܥܡܕܢܐ ܗܘܐ ܠܗ، ܙܟܪܝܐ ܒܒܗ ܩܡ ܛܥܢ ܠܗ، ܐܡܝܪܗ ܗܘܝ ܒܣܝܡܐ ܡܪܝܐ ܩܐ ܫܟܪ ܠܟ ܩܬ ܡܘܩܡ ܠܘܟ ܩܢܐ ܕܦܘܪܩܢܐ ܓܘ ܒܝܬܐ ܕܕܘܝܕ. ܡܘܩܡ ܠܘܟ ܩܬܢ ܩܕ ܦܪܩܬ ܠܢ ܡܢ ܕܫܡܢܢ ܘܗܘܚ ܗܕܟܐ ܘܗܘܚ ܗܕܟܐ. ܐܘܦ ܙܟܪܝܐ ܓܘܫܩ ܠܗ ܒܕܐܗܐ، ܠܕܐܗܐ ܢܒܝܘܬܐ، ܩܕ ܐܬܝܐ ܥܕܢܐ ܡܪܝܐ ܐܠܗܐ ܒܬ ܫܕܪ، ܒܬ ܡܩܡ ܚܕ، ܒܬ ܡܕܥܪ ܩܐ ܒܢܝ̈ ܝܣܪܝܠ ܡܠܟܘܬܐ، ܐܝܢܐ ܠܐ ܡܠܟܘܬܐ ܐܪܥܢܝܬܐ، ܒܕ ܝܗܒܠ ܠܗ ܡܠܟܘܬܐ ܫܡܝܢܝܬܐ، ܪܘܚܢܝܬܐ، ܐܒܕܝܢܝܬܐ. ܡܘܩܡ ܠܗ ܩܢܐ ܕܦܘܪܩܢܐ، ܒܬ ܦܪܩ ܠܗ ܡܢ ܕܫܡܢ̈ܢ ܘܕܡܨܚ، ܙܟܪܝܐ ܒܐܡܪܐ ܡܨܚ ܣܓܕܚ ܠܗ ܘܒܪܗܬܘܬܐ ܘܒܐܙܕܘܬܐ. ܣܒܒ ܩܡܘ ܗܕܟܐ ܒܐܡܪܐ ܝܘܢ؟ ܣܒܒ ܒܗܘ ܙܒܢܐ ܝܗܘܐ ܝܗܘܕܝ̈ܐ ܦܝܫܐ ܫܘܥܒܕܐ، استعباد ܥܒܝܕܐ ܡܢ ܪ̈ܗܘܡܝܐ. ܠܝܬ ܗܘܐ ܠܗܘܢ ܐܙܕܘܬܐ ܩܕ ممارسة ܥܒܕܝ ܗܘܘ ܕܝܢܐ ܕܝܗܝ ܒܐܙܕܘܬܐ. ܠܐ ܝܗܘܐ ܐܢܝ ܡܪ̈ܘܬܐ ܕܓܢܝܗܝ ܕܡܠܟܘܬܝܗܝ، ܐܠܐ ܬܚܘܬ ܡܪܘܬܐ ܕܪ̈ܗܘܡܝܐ ܝܗܘܐ. Okay. ܐܝܢܐ ܗܠܒܬ ܡܪܢ ܝܫܘܥ ܡܫܝܚܐ ܠܐ ܝܗܘܐ ܐܗܐ، ܝܗܘܐ ܡܥܢܝܘܗ ܗܝ ܡܠܟܘܬܐ ܪܘܚܢܝܬܐ ܕܒܬ ܗܘܝܐ. ܦܒܘܬ ܕܐܗܐ ܬܠܡܝ̈ܕܐ ܒܩܘܪܐ ܝܢܐ ܒܐܡܪܐ ܐܕܝܐ ܝܠܗ ܒܬ ܥܒܕܬ ܩܬ ܒܬ ܡܕܥܪܬ ܠܗ ܗܝ ܡܠܟܘܬܐ ܠܝܣܪܝܠ؟ ܡܪܢ ܝܫܘܥ ܡܫܝܚܐ ܒܝܕܥܝܐ ܝܠܗ ܐܢܝ ܡܘܕܝ ܝܢܐ ܬܚܡܘܢܐ، ܐܝܢܐ ܒܥܐ ܩܕ ܚܕܟܐ ܡܪܡ ܠܗ ܗܘܢܝܗܝ، ܩܕ ܦܬܚ ܚܕܟܐ ܗܘܢܝܗܝ ܩܕ ܦܪܡܝ ܠܐ ܝܠܗ ܐܝܐ، ܐܝܢܐ ܚܕ ܡܠܟܘܬܐ ܐܚܪܬܐ ܝܠܗ. ܩܐ ܒܘܬ ܕܐܗܐ ܒܐܡܪܐ ܝܠܗ ܠܐ ܓܫܢܝ ܡܢ ܪܫܘܟܘܢ، ܗܐ؟ ܒܐܡܪܐ ܝܠܗ ܠܐ ܝܠܗ ܩܬܘܟܘܢ. ܟܕ ܐܢܝ ܓܡܝܥܐ ܝܗܘܘ ܒܘܩܪܗܘܢ ܡܢܗ ܒܐܡܪܐ ܡܪܢ، ܒܐܗܐ ܙܒܢܐ ܒܬ ܡܕܥܪܬ ܡܠܟܘܬܐ ܠܝܣܪܝܠ؟ ܘܐܡܝܪܗ ܐܠܗ ܗܘ، ܠܐ ܝܠܗ ܕܝܘܟܘܢ ܠܝܕܥܝܐ ܙܒܢܐ ܝܢ ܙܒܢ̈ܐ، ܐܢܝ ܕܒܒܐ ܕܡܘܬܒܐ ܠܗ ܒܚܘܟܡܐ ܕܓܢܗ. ܐܠܐ ܟܕ ܐܬܝܐ ܪܘܚܐ ܕܩܘܕܫܐ ܥܠܘܟܘܢ ܒܬ ܩܒܠܝܬܘܢ ܚܝܠܐ ܘܒܬ ܗܘܝܬܘܢ ܣܗܕ̈ܝ ܓܘ ܐܘܪܫܠܡ، ܓܘ ܟܠܗ ܝܗܘܕ ܘܫܡܪܝܢ ܗܠ ܡܪܙܢܐ ܕܐܪܥܐ. ܐܠܐ ܐܚܬܘܢ ܬܚܡܢܐ ܝܘܢ ܒܕܐܗܐ ܐܚܪܢܐ، ܩܕ ܐܚܬܘܢ ܒܬ ܗܘܝܬܘܢ ܣܗܕ̈ܐ ܩܬܝ ܓܘ ܟܠܗ ܕܘܟܢ̈ܐ. ܣܗܕ̈ܐ ܕܗܘ ܡܢܕܝ ܕܐܢܐ ܐܡܝܪܝ ܘܥܒܕ ܠܝ. ܒܕܐܗܐ ܒܬ ܫܬܐܣܝܬܘܢ ܚܕ ܡܠܟܘܬܐ ܐܚܪܬܐ، ܪܘܚܢܝܬܐ. ܘܐܗܐ ܡܢܕܝ ܗܠܒܬ ܐܝܬܢ ܓܘ ܟܠܗ ܕܐܢܝ، ܓܘ ܐܘܢܓܠܝܘܢ ܠܘܩܐ، ܒܬܟܪܘ ܠܗ ܐܗܐ ܡܢܕܝ ܓܘ ܩܦܠܐܘܢ 24، ܓܪܓܐ ܕ46 ܗܠ 49، ܓܘ ܐܘܢܓܠܝܘܢ ܡܪܩܘܣ، ܡܢ ܓܪܓܐ ܕ16، ܩܦܠܐܘܢ 16، ܡܢ 14 ܠ16، ܘܓܘ ܡܬܝ ܓܘ ܩܦܠܐܘܢ 28، ܡܢ 18 ܠ20. ܐܗܐ ܩܕ ܒܬ ܗܘܝ ܩܬܗ ܣܗܕ̈ܐ ܓܘ ܟܠ ܕܘܢܝܐ ܘܫܪܝܬܐ ܡܢ ܐܘܪܫܠܡ ܘܝܗܘܕ ܘܫܡܪܝܢ ܘܗܠ ܡܪܙܢܐ ܕܐܪܥܐ. ܒܣ ܨܒܘܬܐ ܩܢܛܪܘܢܝܬܐ ܝܠܗ ܣܗܕܘܬܐ ܕܫܠܝܚ̈ܐ ܩܐ ܝܫܘܥ ܡܫܝܚܐ ܘܦܪܣܬܐ ܕܫܓܕܐ ܡܚܝܢܐ ܕܝܠܗ ܐܘܢܓܠܝܘܢ ܩܕܝܫܐ، ܗܡܙܡܢ ܕܡܪܢ ܝܫܘܥ ܡܫܝܚܐ. ܣܒܪܬܐ ܡܚܝܢܬܐ ܐܡܪܐ ܝܠܗ ܠܫܢܐ ܥܬܝܩܐ. ܫܓܕܐ ܡܚܝܢܐ، ܝܗܒܢܐ ܕܚܝ̈ܐ. ܟܠ ܐܢܐ ܡܢܕܝܢ̈ܐ ܚܪܬܐ ܒܬ ܚܙܚ ܠܗ. Okay، ܐܗܐ ܟܬܒܐ ܒܚܙܝܐ ܝܘܚ ܩܕ ܠܦܘܬ ܕܐܗܐ موضوع ܩܢܛܪܘܢܝܐ ܕܗܘܡܙܡ ܠܢ ܒܣܗ، ܡܨܚ ܦܠܚ ܠܗ ܠܬܠܬܐ ܣܗܡ̈ܐ. ܣܗܡܐ ܩܕܡܝܐ ܕܒܚܒܫܐ ܝܠܗ ܨܚܚ̈ܐ، ܝܥܢܝ ܩܦܠܐܘܢ̈ܐ 1 ܗܠ 7. ܬܡܐ ܝܠܗ ܣܗܕܘܬܐ ܕܫܠܝܚ̈ܐ ܩܐ ܡܫܝܚܐ ܒܝܕ ܪܘܚܐ ܕܩܘܕܫܐ ܓܘ ܐܘܪܫܠܡ. ܓܘ ܕܐܢܝ ܫܒܥܐ ܩܦܠܐܘܢ̈ܐ ܩܕܡܝ̈ܐ ܩܬܢ ܡܕܘܥܐ ܠܘܩܐ ܒܟܬܒܐ ܝܠܗ ܡܘ ܥܒܕ ܠܗܘܢ ܫܠܝܚ̈ܐ، ܕܐܟܝ ܦܪܝܣܐ ܠܗܘܢ ܡܫܝܚܝܘܬܐ، ܐܘܢܓܠܝܘܢ ܩܕܝܫܐ، ܓܘ ܐܘܪܫܠܡ. ܐܚܟܝ. ܘܐܗܐ ܝܗܘܐ ܫܘܪܝܐ ܓܘ ܐܘܪܫܠܡ. ܣܗܕܘܬܐ ܕܫܠܝܚ̈ܐ ܕܝܠܗ ܥܠ ܡܫܝܚܐ ܒܝܕ ܪܘܚܐ ܕܩܘܕܫܐ، ܒܬܪ ܫܪܝ ܪܘܚܐ ܕܩܘܕܫܐ ܥܠܝܗܝ، ܓܘ ܐܘܪܫܠܡ. ܣܒܒ ܡܫܝܚܐ ܐܡܝܪܗ ܒܬ ܗܘܝܬܘܢ ܩܬܝ ܣܗܕ̈ܐ ܓܘ ܐܘܪܫܠܡ ܘܝܗܘܕ ܘܫܡܪܝܢ ܘܟܠ ܕܘܢܝܐ. ܬܠܬܐ مراحل. وبالفعل ܠܘܩܐ ܒܟܬܒܐ ܝܠܗ ܐܗܐ ܡܢܕܝ ܩܬܢ ܒܪܝܙܐ. ܡܢ ܗܕܟ ܐܡܪܝ ܪܒܐ ܠܘܩܐ ܪܒܐ ܚܕ ܬܫܥܝܬܢܝܐ ܪܒܐ ܚܝܠܢܐ ܝܠܗ. ܐܗܐ ܡܢܕܝ ܒܟܬܒܐ ܝܠܗ ܐܢ ܓܘ ܐܘܪܫܠܡ ܡܢ ܩܦܠܐܘܢ ܩܕܡܝܐ ܗܠ 7. ܚܪܬܐ ܣܗܡܐ ܕܬܪܝ، ܨܚܚܐ 8 ܗܠ 12، ܩܦܠܐܘܢ فصل 8 ܗܠ 12، ܓܘܗ ܠܘܩܐ ܡܕܘܥܐ ܝܠܗ ܒܘܬ ܕܐܟܝ ܣܗܕܘܬܐ ܝܗܒܠ ܠܗܘܢ ܫܠܝܚ̈ܐ ܩܐ ܡܫܝܚܐ ܒܝܕ ܪܘܚܐ ܕܩܘܕܫܐ ܓܘ ܝܗܘܕ ܘܫܡܪܝܢ. مرحلة ܕܬܪܝ، ܓܘ ܝܗܘܕ ܘܫܡܪܝܢ. ܠܒܕܪ ܡܢ ܐܘܪܫܠܡ، ܐܝܢܐ ܗܠܐ ܓܘ فلسطين، ܗܠܐ ܓܘ ܝܗܘܕܝܘܬܐ. ܘܚܪܬܐ ܡܢ ܩܦܠܐܘܢ 13 ܗܠ 28 ܕܝܠܗ ܩܦܠܐܘܢ ܐܚܪܝܐ، ܡܕܘܥܐ ܝܠܗ ܩܬܢ ܠܘܩܐ ܕܐܟܝ ܫܠܝܚ̈ܐ ܝܗܒܠܗܘܢ ܣܗܕܘܬܐ ܘܦܪܣܠܗܘܢ ܐܘܢܓܠܝܘܢ ܩܕܝܫܐ، ܫܚܕܐ ܩܕܝܫܐ، ܒܝܕ ܪܘܚܐ ܕܩܘܕܫܐ، ܓܘ ܐܬܪ̈ܘܬܐ ܐܚܪ̈ܢܐ، ܠܒܕܪ ܡܢ ܝܗܘܕܝܘܬܐ، ܡܢ ܝܣܪܝܠ، ܓܘ ܡܠܬ̈ܐ ܐܚܪ̈ܢܐ، ܘܚܕ ܡܢܝܗܝ ܝܗܘܐ ܡܠܬܐ ܕܝܢ ܐܚܢܢ ܐܬܘܪܝܬܐ. ܘܐܚܢܢ ܒܬ ܐܙܠܚ ܢܝܚܐ ܢܝܚܐ، ܒܬ ܥܒܕܚ ܦܠܝܐ ܝܢ اتباع ܒܥܒܕܚ، ܐܙܠܚ ܒܬܪܐ ܒܬܪ ܕܐܗܐ، ܒܬ ܫܪܚ ܠܕܐܢ ܐܢ ܣܗܡ̈ܐ ܚܕ ܒܬܪ ܕܗܘ ܐܚܪܢܐ، ܪܒܐ ܣܝܣܬܡܬܝܐܝܬ. ܒܬ ܫܪܚ ܒܣܗܡܐ ܩܕܡܝܐ، ܐܢܝ ܕܝܢܐ ܨܚܚܐ، ܐܠܐ ܩܕܡܝܐ ܗܠ 7، ܩܦܠܐܘܢ ܩܕܡܝܐ ܗܠ 7. ܚܒܪܐ ܕܩܦܠܐܘܢ، ܟܦܠܐܘܢ، ܠܫܢܐ ܝܘܢܝܐ ܥܬܝܩܐ، ܡܥܢܝܘܗ ريشة، رأس، الرأس الأول، الرأس الثاني، الرأس الثالث، ܩܦܠܐܘܢ ܩܕܡܝܐ، ܩܦܠܐܘܢ، ܐܚܢܢ ܥܒܝܕܘܚ ܫܩܝܠܘܚ، ܒܒܘ̈ܬܢ ܥܒܝܕܘܢܐ ܣܘܪܝܢܘܢܐ، ܥܒܝܕܘܢܐ ܠܫܢܐ ܣܘܪܝܝܐ، ܩܦܠܐܘܢ. ܐܝܢܐ ܐܝܬܠܢ ܚܒܪܐ ܐܚܪܢܐ، ܐܢܐ ܕܒܘܫ ܡܚܒܢ ܕܝܢ ܗܫܡܝܐ، ܕܝܢ ܐܪܡܝܐ، ܨܚܚܐ. ܠܫܢܐ ܕܥܪܒܝܐ أصحاح، ܝܢ فصل. ܨܚܚܐ. ܨܚܚܐ ܡܢ 1 ܗܠ 7. ܒܬ ܫܪܚ ܐܕܝܐ، ܒܬ ܫܪܚ ܕܘܙ ܠܩܪܝܐ ܘܦܫܘܩܐ ܘܦܪܡܘܝܐ ܟܬܒܐ ܕܦܪܟܣܝܣ ܫܠܝܚ̈ܐ. ܨܚܚܐ ܩܕܡܝܐ، الفصل الأول. طبعا الفصل الأول ܠܐ ܝܠܗ ܚܕ ܡܢܕܝ، موضوع، ܪܒܐ ܡܢܕܝܢ̈ܐ ܓܘܗ. ܒܬ ܐܙܠܚ ܐܘܦ ܐܚܢܢ ܢܝܚܐ ܢܝܚܐ. ܩܕܡܝܬܐ ܝܠܗ ܡܗܕܪܬܐ ܩܐ ܐܬܝܬܐ ܕܪܘܚܐ ܕܩܘܕܫܐ. ܡܪܢ ܝܫܘܥ ܡܫܝܚܐ ܐܡܝܪܗ ܩܐ ܬܠܡܝ̈ܕܗ: ܠܐ ܓܘܓܝܬܘܢ ܡܢ ܐܘܪܫܠܡ، ܗܠ ܕܠܐ ܠܒܫܝܬܘܢ ܚܝܠܐ ܡܢ ܠܥܠ. ܡܘܕܝ ܝܗܘܐ ܚܝܠܐ ܡܢ ܠܥܠ؟ ܓܘ ܐܘܢܓܠܝܘܢ ܪܒܐ ܓܗ̈ܐ ܐܡܝܪܐ ܝܗܘܐ: ܒܬ ܫܕܪܢ ܩܬܘܟܘܢ، ܠܐ ܫܒܩܢܘܟܘܢ ܝܬܘܡ̈ܐ، ܒܬ ܫܕܪܢ ܩܬܘܟܘܢ ܚܝܠܐ ܡܢ ܠܥܠ، ܪܘܚܐ ܕܩܘܕܫܐ ܦܪܩܠܝܛܐ. ܚܒܪ̈ܢܐ ܦܪ̈ܝܫܐ ܦܪ̈ܝܫܐ، ܗܘ ܕܒܬ ܡܕܥ ܠܘܟܘܢ ܟܠ ܡܢܕܝ، ܒܬ ܡܦܪܡ ܠܘܟܘܢ ܟܠ ܡܢܕܝ ܕܐܡܝܪܝ ܩܬܘܟܘܢ. ܘܠܐܟܐ ܩܡ ܫܒܩ ܗܘܐ ܠܗܘܢ ܠܘܩܐ ܕܘܠܗ ܡܕܟܘܪܐ ܩܬܢ ܩܕ ܡܪܢ ܐܡܝܪܗ ܩܬܝܗܝ: ܠܐ ܓܘܓܝܬܘܢ ܡܢ ܐܘܪܫܠܡ ܗܠ ܠܐ ܠܒܫܝܬܘܢ. ܝܥܢܝ ܦܘܪܡܝ ܠܗܘܢ ܫܠܝܚ̈ܐ ܩܕ ܠܐ ܡܨܝ ܗܝܟ ܡܢܕܝ ܥܒܕܝ ܗܠ ܕܗܘ ܝܘܡܐ. ܡܘܕܝ ܝܠܗ ܐܗܐ ܦܪܩܠܝܛܐ، ܝܗܒܢܐ ܕܠܒܐ، معزي، ܣܢܕܢܐ، ܚܝܠܢܢܐ، ܝܗܒܢܐ ܕܚܝܠܐ ܩܬܝܗܝ؟ ܗܠܒܬ ܬܠܡܝ̈ܕܐ ܠܐ ܝܕܥܝ ܗܘܘ ܡܘܕܝ، ܐܢ ܚܫܒܢ ܒܠܟܐ ܚܕ ܐܢܫܐ ܒܐܬܐ. ܣܒܒ ܡܫܝܚܐ ܐܡܝܪܗ ܒܬ ܫܕܪܢ ܚܕ ܐܚܪܢܐ، ܦܪܩܠܝܛܐ، ܗܘ ܒܬ ܡܕܥ ܠܘܟܘܢ ܟܠ ܡܢܕܝ، ܗܘ ܒܬ ܣܢܕ ܠܘܟܘܢ، ܗܘ ܒܬ ܗܘܐ ܥܡܘܟܘܢ ܗܠ ܚܪܬܐ. ܠܒܘܟܘܢ ܠܐ ܦܐܫ، ܠܐ ܦܫܡܝܬܘܢ ܕܝܢ ܒܫܒܩܘܟܘܢ، ܠܐ ܫܒܩܢܘܟܘܢ ܝܬܘܡ̈ܐ. ܪܒܐ ܡܢܕܝܢ̈ܐ ܐܢܝ ܟܠ ܐܡܝܪܐ ܝܠܗ ܡܪܢ ܝܫܘܥ. ܠܐ ܫܒܩܢܘܟܘܢ ܝܬܘܡ̈ܐ، ܐܝܢܐ ܒܬ ܫܕܪܢ ܚܕ ܦܪܩܠܝܛܐ ܐܚܪܢܐ، ܚܕ معزي، ܚܕ ܣܢܕܢܐ ܐܚܪܢܐ، ܚܕ ܗܝܪܢܐ ܐܚܪܢܐ. ܫܘܦܝ. ܘܠܐܟܐ ܐܡܪܐ ܝܠܗ ܩܬܝܗܝ: ܠܐ ܓܘܓܝܬܘܢ ܗܠ ܠܐ ܠܒܫܝܬܘܢ ܗܘ ܡܢܕܝ، ܗܠ ܠܐ ܫܩܠܝܬܘܢ ܗܘ. ܦܬܠܡܝ̈ܕܐ ܒܘܬ ܕܐܗܐ ܐܡܪܐ ܕܥܪܗܘܢ، ܠܐܟܐ ܒܐܡܪܐ ܝܠܗ ܩܬܢ، ܗܝܓܗ ܕܥܪܗܘܢ ܠܐܘܪܫܠܡ، ܓܘ ܓܪܓܐ ܕ12، ܗܝܓܗ ܕܥܪܗܘܢ ܠܐܘܪܫܠܡ ܡܢ ܛܘܪܐ ܕܟܐ ܦܐܫ ܩܪܝܐ ܕܙܝܬ̈ܐ، ܕܝܠܗ ܕܦܢܐ ܕܐܘܪܫܠܡ، ܘܐܝܟ ܐܘܪܚܐ ܕܚܕ ܝܘܡܐ ܕܫܒܬܐ ܡܢܗ، ܝܘܡܐ ܕܫܒܬܐ. ܪܚܩܐ ܝܗܘܐ، ܠܘܩܐ ܩܬܢ ܒܥܝ ܡܕܥ ܟܡܐ ܪܚܩܐ ܝܗܘܐ ܐܘ ܛܘܪܐ ܕܙܝܬ̈ܐ ܡܢ ܐܘܪܫܠܡ. ܐܡܪܐ ܝܗܘܐ مسافة ܚܫܬܐ ܕܝܘܡܐ ܕܫܒܬܐ. ܣܒܒ ܝܘܡܐ ܕܫܒܬܐ ܠܐ ܡܨܝ ܗܘܘ ܝܗܘܕܝ̈ܐ، ܚܕ ܡܢ ܕܐܢ ܦܘܩܕܢ̈ܐ ܕܝܗܘܐ ܡܘܬܒܐ، ܠܐ ܡܨܝ ܗܘܘ ܓܘܓܝ ܗܘܘ ܐܘܦ ܓܘܓܐ ܐܠܐ ܚܕ 5 ܐܣܛܕܝܘܢ̈ܐ ܐܡܪܐ ܝܠܗ. ܐܣܛܕܝܘܢ̈ܐ ܡܘܕܝ؟ ܐܡܪܚ 5 كيلومتر. 5 ܟܝܘܠ ܕܗܘ ܝܘܡܐ. ܙܘܕܐ ܠܐ ܗܘܝܐ ܓܘܓܝ ܗܘܘ ܐܘܦ ܓܘܓܐ. ܗܝܓܗ، ܦܩܕ ܡܕܥܝܢܐ ܠܘܩܐ ܝܥܢܝ ܪܒܐ ܩܘܪܒܐ ܝܗܘܐ. ܝܥܢܝ ܐܚܟܝ ܗܘ ܡܢܕܝ ܕܝܗܘܐ ܕܣܬܘܪ ܓܘ ܫܒܬܐ ܩܕ ܓܘܓ ܗܘܐ ܐܢܫܐ ܒܝܗ. ܘܡܢ ܒܬܪ ܕܥܒܝܪܗܘܢ ܠܒܝܬܐ ܕܝܗ، ܣܩܠܗܘܢ ܠܒܠܚܢܐ ܥܠܝܬܐ، ܝܥܢܝ طبق ܬܪܝ. طبق ܬܪܝ، ܐܘ طبق ܥܠܝܐ، ܥܠܝܬܐ. ܒܬ ܕܝܗ، ܟܐ ܦܝܫܝ ܗܘܘ ܥܒܝܕܐ ܐܢ ܐܚܢܢ، ܐܢܐ ܒܚܫܒܢ ܐܢܐ ܓܘ ܟܪܟܘܟ ܐܚܢܢ، ܘܒܚܫܒܢ ܐܘܦ ܓܘ ܡܘܨܠ ܕܘܟܢ̈ܐ ܐܚܪ̈ܢܐ ܓܘ ܐܬܪ̈ܘܬܐ ܐܚܪ̈ܢܐ، ܩܕܡܬܐ ܒܬ̈ܐ ܕܝܢ ܐܚܢܢ ܗܠ ܗܘܝܚ ܓܘ ܕܐܢ ܚܙܝܚ ܐܢ ܒܬ̈ܐ. ܟܐ ܥܒܕܝ ܗܘܘ ܐܢ ܒܬ̈ܐ ܕܝܗ ܒܢܝ ܗܘܘ ܗܕܟܐ ܒܬ ܐܬܘܪܬܐ ܕܪܬܐ ܝܗܘܐ، ܚܪܬܐ ܬܪܥܐ ܝܠܗ، ܛܘܪܬܐ ܗܕܟܐ ܓܘ ܬܪܥܐ، ܒܚܙܬ ܗܘܐ ܗܕܟܐ ܚܕ ܕܘܟܬܐ ܗܕܟܐ ܠܝܬ ܗܘܐ ܬܪ̈ܥܢܐ، ܚܪܬܐ ܓܘܝܗܝ. ܒܣ ܗܘ ܬܪܥܐ ܝܗܘܐ ܡܢ ܡܕܪ. ܐܝܬ ܗܘܐ ܚܕ ܐܘܬܓ ܝܪܝܟܬܐ ܗܕܟܐ ܩܡܘܟ، ܝܪܝܟܬܐ ܪܒܐ. ܚܪܬܐ ܡܐܟܐ ܣܦܝܩܬܐ ܝܗܘܐ، ܒܣ ܗܘܐ ܗܕܟܐ ܡܢܕܪܫ ܚܕ ܐܘܬܓ ܝܪܝܟܬܐ ܠܐܟܐ، ܘܠܐܟܐ ܙܐ ܚܕ ܐܘܬܓ ܝܪܝܟܬܐ. ܗܕܟܐ ܝܗܘܐ. ܚܪܬܐ ܐܝܬ ܗܘܐ ܦܠܟܢ̈ܐ ܣܩܝ ܗܘܘ ܠܥܠ ܚܕ ܐܘܬܓ ܙܥܘܪܬܐ. ܐܢܝ، ܐܢܐ ܗܕܟܐ ܨܠܡܘܢܢ ܩܕ ܐܘܦ ܒܬ̈ܐ ܕܐܢܝ ܕܝܗܘܐ ܒܥܕܢܗ، تقريبا ܐܝܟ ܕܐܗܐ ܡܢܕܝ ܝܗܘܐ، ܢܕܟ ܓܘ ܕܗܘ ܐܘܬܓ ܙܥܘܪܬܐ ܠܥܠ ܝܗܘܐ، تلميذ جامعة ܡܙܕܘܥܬܐ ܩܕ ܠܐ ܝܗܘܐ ܬܡܐ، ܐܘܦܢ ܚܕ ܥܒܪ ܗܘܐ ܠܐ ܚܙܝ ܗܘܐ ܠܗܘܢ. ܗܝ ܗܘܐ ܠܥܠ ܛܫܝܐ ܓܢܗ ܡܙܕܘܥܬܐ. ܒܝܠܝܐ، بالضبط، ܒܝܠܝܐ. ܒܝܠܝܐ. ܐܚܢܢ ܐܕܝܘܡ ܐܝܬܠܢ ܓܘ ܕܐܢܝ ܒܬܢ ܚܕܬܐ، ܚܪܬܐ ܕܝܗܘܐ على أساس ܐܡܪܚ ܗܘܐ ܠܗ غربي. ܐܝܬ ܗܘܐ ܠܢ بيتونة. بيتونة. ܚܕܟܡܐ ܒܠܟܐ ܬܢܝ بيت التونة، ܠܐ. ܐܝܢܐ ܝܥܢܝ ܒܝܬܐ ܙܥܘܪܐ. ܣܒܒ ܒܒܘ̈ܬܢ، ܐܢܐ ܗܠ ܐܕܝܐ ܝܥܢܝ، ܐܝܬ ܗܘܐ ܢܣܒܐ ܕܓܪܣܢܝܐ ܒܦܪܝܫܘܬܐ ܓܘ ܕܗܘܟ، ܝܐܡܪܝ ܗܘܘ ܒܢܝ ܠܗܘܢ ܒܬ̈ܐ، ܦܠܢ ܟܣ ܒܢܝ ܠܗ ܒܬ̈ܐ، ܚܡܫܐ ܒܬ̈ܐ، ܝܥܢܝ ܚܡܫܐ ܐܘܬܓ̈ܐ. ܟܠ ܐܘܬܓ ܚܫܒܝ ܠܗ ܒܝܬܐ. ܒܬ̈ܐ، ܗܐ. ܦܐ بيتونة ܝܠܗ ܒܝܬܐ ܙܥܘܪܐ. ܣܒܒ ܐܘܢܐ، ܐܝܐ ܐܘܢܐ ܕܡܬܚ ܠܗ ܝܠܗ ܓܘ ܓܪܡܛܝܩܝ ܕܠܫܢܐ ܥܬܝܩܐ، ܝܠܗ تصغير. ܡܙܥܪܢܐ، ܗܐ، مصغر، تصغير، ܝܠܗ طريقة تصغير. ܒܝܬܐ، بيتونة. ܗܐ؟ ܟܬܒܐ، ܟܬܒܘܢܐ. ܗܐ؟ ܩܐ ܛܘܦܣܐ، ܒܟܬܐ، ܒܟܬܘܢܬܐ. ܗܐ؟ ܐܢܫܐ، ܐܢܫܘܢܐ. ܐܚܐ، ܐܚܘܢܐ. ܠܐ؟ ܡܡܐ، ܡܡܘܢܐ. ܐܢܝ ܟܠܗ تصغير ܝܠܗ. ܗܝܓܗ ܚܪܬܐ ܐܝܬܢ، ܩܪܝܢ ܐܢܐ ܒܥܕܢܐ ܠܫܢܐ ܥܬܝܩܐ، ܡܦܠܚܬܐ ܕܐܢܝ ܩܐ ܢܝܫܐ ܦܪܝܫܐ. ممكن ܡܦܠܚܚ ܠܗ ܩܐ تحبب، ܩܐ ܠيس، ܐܝ ܐܢܫܘܢܐ، ܐܢܫܘܢܐ ܟܡܐ ܨܦܝܝ ܐܢܫܐ ܝܠܗ، ܐܢܫܘܢܐ، ܩܐ تحبب. ممكن ܡܦܠܚܚ ܠܗ ܩܐ إهانة. ܗܐ؟ ܒܦܪܝܫܘܬܐ ܩܐ إهانة ܡܦܠܚܚ ܠܗ ܐܝܡܢ ܣܪܛܢܚ ܠܗ ܠܐ ܫܡܐ ܩܢܘܡܝܐ، ܫܡܐ، اسم، إنما صفة، ܫܘܡܗܐ. ܩܐ ܛܘܦܣܐ ܫܘܡܗܐ ܕܗܘܝܐ ܚܕ ܫܬܐ، ܝܥܢܝ وظيفة. مثلا ܐܡܪܚ، ܐܕܝܐ ܟܠ ܚܕ ܕܟܬܘܪܘܢܐ ܙܥܘܪܐ ܝܠܗ. ܝܥܢܝ ܒܥܝܚ ܡܨܠܚ ܡܢ ܩܕܪܐ. ܟܠ ܚܕ ܕܟܬܘܪܘܢܐ ܝܠܗ. ܗܐ؟ ܠܫܢܐ ܥܬܝܩܐ ܡܢܕܝ ܐܝܬܢ، ܘܒܠܫܢܐ ܚܕܬܐ ܓܘ ܚܕܟܡܐ ܕܘܟܢ̈ܐ ܦܐܫ ܡܘܦܠܚܐ، ܐܝܐ ܝܠܗ قواعد ܠܫܢܐ. ܦܒܝܬܘܢܐ، ܝܥܢܝ ܡܥܢܐ ܗܘ ܒܝܬܐ ܙܥܘܪܐ، ܐܘܬܓ ܙܥܘܪܬܐ. ܒܣ ܠܐܟܐ ܐܡܪܐ ܝܠܗ ܥܠܝܬܐ، ܐܝ ܕܘܟܬܐ ܒܝܠܝܐ. ܦܓܡܥܝ ܗܘܘ ܬܡܐ. ܬܠܡܝ̈ܕܐ ܓܡܥܝ ܗܘܘ ܬܡܐ، ܕܥܪܗܘܢ ܬܡܐ، ܓܡܥ ܠܗܘܢ ܬܡܐ، ܫܘܪܐ ܠܗܘܢ ܒܣܦܪܐ، ܠܐ ܝܕܥܝ ܗܘܘ ܡܘ ܒܬ ܗܘܐ مصير ܕܝܗ، ܡܘܕܝ ܝܠܗ ܒܣܦܪܐ، ماذا ينتظرهم، ܡܘܕܝ ܝܠܗ ܒܣܦܪܐ. ܦܐܝܘܐ ܬܡܐ ܨܠܘܝܐ. ܗܝ ܕܟܐ ܗܘܝ ܗܘܘ ܓܘܗ، ܒܠܚܢܐ، ܥܠܝܬܐ، ܒܝܠܝܐ. ܟܐ ܗܘܝ ܗܘܘ ܓܘܗ ܦܛܪܘܣ ܘܝܘܚܢܢ ܘܝܥܩܘܒ ܘܐܢܕܪܝܘܣ ܘܦܝܠܝܦܘܣ ܘܬܐܘܡܐ ܘܡܬܝ ܘܒܪܬܘܠܡܝ ܘܝܥܩܘܒ ܒܪܘܢܐ ܕܚܠܦܝ ܘܫܡܥܘܢ ܛܢܢܐ ܘܝܗܘܕܐ ܒܪܘܢܐ ܕܝܥܩܘܒ. 11. ܚܕ ܒܨܘܪܐ ܝܗܘܐ. ܡܢܝ ܝܗܘܐ؟ ܝܗܘܕܐ ܣܟܪܝܘܛܐ. ܐܢܝ ܟܠܗ ܗܘܐ ܠܗܘܢ ܡܚܕܕܐ ܕܐܝܡ ܒܨܠܘܬܐ ܒܚܕܐ ܓܢܐ. ܥܡ ܒܟܬܬ̈ܐ، plus ܒܟܬܬ̈ܐ، ܘܥܡ ܡܪܝܡ ܝܡܐ ܕܝܫܘܥ ܘܥܡ ܐܚܘܢܘ̈ܬܗ، ܐܚܘܢܘ̈ܬܐ ܕܝܫܘܥ. ܐܚܘܢܘ̈ܬܗ ܡܢܝ ܝܗܘܘ؟ ܝܗܘܘ ܒܢܘܢ̈ܐ ܕܝܘܣܦ، ܡܢ ܕܗܝ ܒܟܬܗ ܩܕܡܝܬܐ. ܐܚܘܢܘ̈ܬܐ ܕܡܪܢ ܝܫܘܥ ܡܫܝܚܐ. ܠܐ ܡܢ ܝܡܐ، ܐܚܟܝ ܡܢ ܒܒܐ. ܠܐ، ܚܕ ܕܘܟܬܐ ܐܚܪܬܐ ܡܘܕܟܪܗ، ܗܐ. ܝܘܣܝ ܘܠܐ ܡܕܥ ܡܘܕܝ ܓܘ ܐܘܢܓܠܝܘܢ ܚܕ ܕܘܟܬܐ ܡܘܕܟܪܗ، ܗܐ. ܡܘܕܟܪܗ ܝܠܗ ܩܛܘ، ܚܕܟܡܐ ܡܢܝܗܝ. Okay. ܦܐ، ܬܡܐ ܝܗܘܐ، ܠܐ ܓܘܓ ܠܗܘܢ، ܦܝܫ ܠܗܘܢ ܬܡܐ. ܗܠ ܕܗܘ ܝܘܡܐ ܕܒܬ ܫܪܝ. Okay. ܐܝܐ ܗܕܘܪܐ ܩܐ، ܐܗܐ ܗܕܪܬܐ ܗܠܒܬ ܗܘܐ ܠܗ ܓܘ مراحل ܦܪܝܫܐ. مرحلة ܩܕܡܝܬܐ، ܚܙܚ ܠܗ ܓܘ ܩܦܠܐܘܢ، ܝܠܗ ܥܘܬܕܐ. ܐܗܐ ܗܕܪܬܐ. ܥܘܬܕܐ ܝܥܢܝ، مقدمة. مقدمة ܩܬܢ ܒܟܬܒܐ ܝܠܗ ܕܐܟܝ ܕܐܡܪܝ ܕܥܪܚ ܡܢܕܪܫ، ܕܐܟܝ ܕܐܡܪܝ، ܒܐܡܪܐ ܝܠܗ ܓܘ ܨܚܚܐ ܩܕܡܝܐ، ܐܗܐ ܟܬܒܐ ܩܕܡܝܐ ܟܬܒ ܠܝ، ܗܘ ܟܬܒܐ ܩܕܡܝܐ ܟܬܒ ܠܝ ܩܐ ܐܬܘܪ̈ܝܬܐ ܐܘܦܝܠܐ ܥܠ ܟܠ ܕܐܢܝ ܡܢܕܝܢ̈ܐ ܕܫܘܪܐ ܠܗ ܝܫܘܥ ܠܥܒܕܐ ܘܠܡܠܘܦܐ، ܗܠ ܕܗܘ ܝܘܡܐ ܕܦܝܫ ܠܗ ܡܘܣܩܐ ܠܫܡܝܐ. ܚܪܬܐ، ܒܩܬܢ ܒܬܟܪܐ ܝܠܗ ܐܝܓܗ ܓܘ ܡܢ ܓܪܓܐ 3 ܗܠ ܓܪܓܐ 8، ܒܘܬ ܕܐܢ 40 ܝܘܡܢ̈ܐ ܗܡܙܘܡܐ ܝܠܗ ܒܬܪ ܩܝܡܬܐ ܕܡܪܢ ܝܫܘܥ ܡܫܝܚܐ، ܐܝܟ ܕܚܙܐ ܠܢ ܓܘ ܩܡ ܩܪܐ ܠܝ ܩܬܘܟܘܢ ܚܕܟܡܐ ܡܢܝܗܝ، ܕܐܟܝ ܡܪܢ ܝܫܘܥ ܡܫܝܚܐ ܐܬܐ ܠܗ ܟܣܠܝܗܝ ܘܩܡ ܦܠܛ ܠܗܘܢ ܒܘܣܬܢܐ ܕܙܝܬܐ ܘܬܡܐ ܗܘܡܙܡ ܠܗ ܥܡܝܗܝ ܘܐܢܝ ܩܡ ܒܩܪܝ ܠܗ ܐܝܡܢ ܒܬ ܥܒܕܬ ܫܬܐܣܬ ܡܠܟܘܬܐ ܕܝܣܪܝܠ، ܚܪܬܐ ܗܘ ܩܡ ܓܘܘܒ ܠܗܘܢ ܘܚܪܬܐ ܣܩ ܠܗ، ܩܡ ܣܩ ܠܗ ܐܡܝܪܗ ܠܐ ܓܘܓܝܬܘܢ ܡܢ ܐܘܪܫܠܡ ܗܠ ܟܠ ܐܝܐ. ܚܪܬܐ، ܗܘ ܕܬܠܬܐ ܝܠܗ ܩܣܡܐ ܕܬܠܬܐ ܕܐܗܐ ܩܦܠܐܘܢ ܕܐܗܐ ܨܚܚܐ، ܝܠܗ ܣܦܪܬܐ ܥܠ ܪܘܚܐ ܕܩܘܕܫܐ، ܐܝܐ ܕܩܪܝܐ ܠܝ ܩܬܘܟܘܢ، ܗܝܓܗ ܕܥܪܗܘܢ. ܒܬܪ ܟܠ ܡܢܕܝ ܗܘܐ ܠܗ ܘܣܩ ܠܗ ܡܪܢ ܝܫܘܥ ܡܫܝܚܐ ܠܫܡܝܐ، ܕܥܪܗܘܢ ܠܐܘܪܫܠܡ ܡܢ ܛܘܪܐ ܠܕܗܝ ܒܠܚܢܐ ܬܡܐ ܗܘܐ ܠܗܘܢ ܒܣܦܪܐ. ܣܦܪܬܐ ܥܠ ܪܘܚܐ ܕܩܘܕܫܐ. ܝܗܘܐ ܕܐܝܡ ܒܨܠܘܬܐ ܟܠ ܡܘܕܠ ܒܚܕ ܓܢܐ. ܨܠܝ ܗܘܘ، ܡܘܕܝ ܗܘܐ، ܗܡܙܡܝ ܗܘܘ ܡܢ ܡܪܝܐ ܐܠܗܐ. ܩܕ ܗܝܪ ܗܘܐ ܠܗܘܢ، ܣܢܕ ܗܘܐ ܠܗܘܢ. ܣܦܪܐ ܝܗܘܐ ܠܕܗܘ ܩܘܠܐ ܕܩܘܠܗ ܠܐ ܓܘܓܝܬܘܢ ܗܠ ܠܒܫܝܬܘܢ ܚܝܠܐ ܡܢ ܠܥܠ. ܡܘܕܝ ܝܠܗ ܝܐ ܪܒ ܐܗܐ ܚܝܠܐ ܡܢ ܠܥܠ؟ ܒܣܦܪܐ ܝܗܘܐ. ܚܪܬܐ ܡܘ ܥܒܕ ܠܗܘܢ ܒܐܗܐ ܥܕܢܐ ܡܢܕܪܫ؟ ܓܘ ܕܐܗܐ ܩܦܠܐܘܢ ܦܝܫܐ ܕܟܝܪܐ. ܒܐܡܪܐ ܚܪܬܐ، ܘܒܐܢܝ ܝܘܡܢ̈ܐ، ܡܢ 15، ܒܐܢܝ ܝܘܡܢ̈ܐ ܩܝܡ ܠܗ ܟܐܦܐ ܒܦܠܓܐ ܕܐܚܘܢܘ̈ܬܐ ܕܝܗ ܒܝܢܬܝܗܝ. ܐܝܢܐ ܐܝܬ ܗܘܐ ܟܢܫܐ ܕܫܡܢ̈ܐ ܡܚܕܕܐ ܐܝܟ 120. ܐܗܐ، ܐܢ 120 ܡܘܕܝ ܝܗܘܐ ܓܗ؟ ܚܕܟܡܐ ܐܢܫ̈ܐ ܐܚܪ̈ܢܐ ܕܝܗܘܘ ܗܘܡܢܐ ܒܝܫܘܥ ܡܫܝܚܐ ܡܢ ܝܗܘܕܝ̈ܐ، ܗܠܒܬ ܪܒܐ ܠܐ ܡܚܙܝ ܗܘܘ ܠܗ ܓܢܝܗܝ ܩܐ ܝܗܘܕܝ̈ܐ، ܐܝܢܐ ܐܢܝ ܝܗܘܘ ܡܗܘܡܢ̈ܐ، ܡܢ ܕܐܢܝ ܝܗܘܘ ܐܚܘܢܘ̈ܬܐ ܕܡܫܝܚܐ ܘܐܚܪ̈ܢܐ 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 ܕܝܗܘܘ ܗܘܡܢܐ ܒܡܪܢ ܝܫܘܥ ܡܫܝܚܐ، ܕܝܗܘܘ ܗܘܝܐ ܗܡܫܐ ܡܢܝܗܝ ܐܙܠܝ ܗܘܘ ܐܬܝ ܗܘܘ ܚܕܟܡܐ ܒܣܪ ܚܕܟܡܐ ܒܥܠܢ. ܡܢ ܕܐܢܝ ܩܝܡ ܠܗ ܫܡܥܘܢ ܟܐܦܐ ܒܐܢܝ ܝܘܡܢ̈ܐ ܒܐܡܪܐ، ܐܡܝܪܗ ܩܬܝܗܝ، ܐܢܫ̈ܐ ܐܚܘܢܘ̈ܬܐ، ܘܓܒ ܝܗܘܐ ܕܦܐܫ ܗܘܐ ܬܘܡܡܐ ܐܗܐ ܟܬܒܐ ܕܩܕܡܝܬܐ ܐܡܝܪܗ ܪܘܚܐ ܕܩܘܕܫܐ ܒܦܘܡܐ ܕܕܘܝܕ ܥܠ ܝܗܘܕܐ، ܗܘ ܕܗܘܐ ܠܗ ܬܓܒܪܢܐ ܠܐܢܝ ܕܕܒܝܩ ܠܗܘܢ ܠܝܫܘܥ. ܠܝܗܘܕܐ ܣܟܪܝܘܛܐ ܗܘܐ ܠܗ ܬܓܒܪܢܐ ܠܕܐܢܝ ܕܫܠ، ܝܥܢܝ ܗܘ ܚܫ ܠܗ ܐܡܝܪܗ ܩܬܝܗܝ، ܡܚܙܢ ܩܬܘܟܘܢ، ܩܡ ܬܓܒܪܐ ܟܠܗ ܗܝ قضية ܕܐܟܝ ܕܒܩܝ ܠܗ ܘܕܐܟܝ. ܗܘܐ ܠܗ ܬܓܒܪܢܐ ܠܐܢܝ ܕܕܒܝܩ ܠܗܘܢ ܠܝܫܘܥ. ܣܒܒ ܕܡܢܝܐ ܝܗܘܐ ܥܡܢ، ܣܒܒ ܥܡܢ ܝܗܘܐ، ܗܘ ܡܨܝ ܠܗ ܥܒܕ ܠܗ ܫܘܡ، ܣܒܒ ܥܡܢ ܝܗܘܐ، ܝܕܥ ܗܘܐ ܐܝܟܐ ܝܘܚ ܗܘܐ، ܐܝܟܐ ܠܐ ܝܘܚ ܗܘܐ. ܡܢܝܐ ܝܗܘܐ ܥܡܢ. ܘܐܝܬ ܗܘܐ ܠܗ ܦܫܟܐ ܒܐܗܐ ܚܠܡܬ، ܐܝܬ ܗܘܐ ܠܗ ܣܗܡܐ ܓܘ ܕܐܗܐ ܚܠܡܬ ܕܐܚܢܢ ܕܝܘܚ ܓܘܗ ܬܠܡܝ̈ܕܐ ܕܡܫܝܚܐ. ܚܠܡܬ ܕܬܠܡܝ̈ܕܐ ܕܡܫܝܚܐ. ܘܐܗܐ ܩܢܐ ܠܗ ܚܩܠܐ ܡܢ ܗܩܐ ܕܥܘܠܗ. ܩܢܐ ܠܗ ܚܩܠܐ ܡܢ ܗܩܐ ܕܒܝܫܬܐ ܕܝܗ، ܚܝܢܘܬܐ ܕܥܒܝܕܐ ܠܗ. ܘܢܦܠ ܠܗ ܥܠ ܦܬܗ ܥܠ ܐܪܥܐ ܘܦܝܫ ܠܗ ܦܪܝܛܐ ܡܢ ܒܝܬ ܦܠܓܐ ܘܬܦܝܚ ܠܗ ܟܠܗ ܓܘܗ. ܠܕܐܗܐ ܝܠܗ ܗܘܝܬܐ إنه ܐܝܬܠܢ ܐܚܢܢ ܐܗܐ ܚܒܪܐ ܩܕ ܝܗܘܕܐ ܒܪ ܗܕܟ ܒܬܪ ܦܫܡ ܠܗ ܘܚܫ ܠܗ ܠܗܝܟܠܐ، ܡܘܕܪܐ ܠܗ ܙܘܙ̈ܐ، ܪܘܦܐ ܠܗ ܓܘ ܗܝܟܠܐ، ܚܫ ܠܗ ܚܢܝܩܐ ܠܗ ܓܢܗ، ܡܪܢ ܢܦܠ ܠܗ ܚܪܬܐ ܟܠܦ ܠܗ. ܦܐܗܐ ܝܠܗ ܚܙܝ ܕܝܠܗ ܡܪܐ ܩܬܢ ܠܘܩܐ ܒܫܡܥܘܢ ܟܐܦܐ. ܘܐܗܐ ܗܘܐ ܠܗ ܝܕܥܬܐ ܠܟܠ ܥܡܪ̈ܢܐ ܕܓܘ ܐܘܪܫܠܡ. ܐܗܐ ܚܕ ܡܢܕܝ ܗܘܝܐ ܗܘܐ ܗܢܐ، ܦܪܝܣܐ ܝܗܘܐ، معلن ܝܗܘܐ ܓܘ ܐܘܪܫܠܡ. ܘܗܕܟܐ ܦܝܫܠܗ ܩܪܝܬܐ ܗܝ ܚܩܠܐ ܒܠܫܢܐ ܕܓܢܝܗܝ، ܝܥܢܝ ܝܗܘܕܝ̈ܐ، ܚܩܠܐ ܕܡܐ، ܕܡܐ، ܝܥܢܝ ܕܡܐ. ܐܚܢܢ ܐܡܪܚ ܕܡܐ، ܝܗܘܕܝ̈ܐ ܐܡܪܝ ܕܡܐ. ܚܩܠܐ ܕܡܐ. ܕܝܠܗ ܒܦܘܫܩܗ ܚܩܠܐ ܕܡܐ. ܣܒܒ ܟܬܝܒܐ ܝܠܗ ܒܟܬܒܐ ܕܡܙܡܘܪ̈ܐ، ܐܝܐ ܕܐܡܪܐ ܕܘܝܕ ܐܡܝܪܗ، ܒܝܬ ܡܥܡܪܗ ܗܘܐ ܚܪܒܐ ܘܥܡܪܢܐ ܠܐ ܗܘܐ ܓܘܗ، ܘܚܠܡܬܗ ܫܩܠ ܠܗ ܚܕ ܐܚܪܢܐ. ܕܘܝܕ ܢܒܝܐ ܓܘ ܡܙܡܘܪ̈ܐ ܕܪܒܐ ܢܒܝܘܝܬ̈ܐ ܐܡܝܪܐ ܝܠܗ، ܝܐܡܪܢ ܐܢܐ ܐܘܦ ܓܢܗ ܠܐ ܝܠܗ ܝܕܝܥܐ ܡܘܕܝ ܝܠܗ ܒܐܡܪܐ. ܐܝܢܐ ܣܒܒ ܐܠܗܐ، ܪܘܚܐ ܕܩܘܕܫܐ ܡܘܬܝܬܐ ܝܠܗ ܓܘ ܗܘܢܗ ܩܕ ܥܒܕ إعلان ܐܢܐ ܡܢܕܝܢ̈ܐ. ܘܐܗܐ ܝܠܗ ܢܒܝܘܬܐ. ܢܒܝܘܬܐ ܝܠܗ إعلان، ܒܘܕܩܐ ܕܚܕܟܡܐ ܡܢ ܢܘܩܙ̈ܐ ܐܠܗܝ̈ܐ ܩܐ ܒܪܢܫܐ ܒܚܕ ܦܨܠܐ ܠܐ ܝܕܝܥܐ، غير مباشر. ܕܓܢܗ ܙܐ ܗܘ ܕܝܠܗ ܐܠܗܐ ܡܬܘܒܐ ܓܘ ܦܘܡܗ ܩܕ ܐܡܪ ܠܗ، ܠܐ ܝܠܗ ܦܪܡܘܝܐ ܥܕܢܐ، ܐܝܢܐ ܚܪܬܐ ܐܝܡܢ ܬܡܡܝ ܦܝܫܝ ܦܘܪܡܝܐ. ܕܘܝܕ ܡܠܟܐ ܓܘ ܚܕ ܡܢ ܡܙܡܘܪ̈ܐ ܟܬܝܒܐ ܝܠܗ ܕܩܕ ܐܝ ܒܬ ܕܒܩܝ ܘܒܬ ܓܫܩܝ ܠܕܘܝܕ، ܡܚܝ ܠܗܘܢ ܒܢܝܙܐ، ܦܬܚ ܠܗܘܢ ܕܦܢܗ، ܘܐܝܢܐ ܓܪ̈ܡܗ ܠܐ ܫܡܛ ܠܗܘܢ ܓܘܗ، ܘܥܠ ܦܘܠܝ ܠܗܘܢ ܓܘܠܗ ܒܝܢܬܝܗܝ، ܘܥܠ ܐܒܝܬܗ ܕܪܝ ܠܗܘܢ ܦܫܟܐ. ܐܢ ܐܢܫ̈ܐ ܕܩܪܝ ܘܬܢܝ ܡܘܕܝ ܗܘ، ܡܢܝ، ܡܘܕܝ ܗܡܙܘܡ. ܐܝܢܐ ܐܝܡܢ ܕܗܘܐ ܠܗ ܡܫܝܚܐ ܥܒܕ ܠܗܘܢ ܗܕܟܐ ܒܝܗ، ܥܕܢܐ ܝܕܥ ܠܢ ܩܕ ܐܢܝ ܕܘܝܕ ܡܢ ܩܕܡ 700 ܫܢ̈ܐ ܠܕܐܗܐ ܝܗܘܐ ܒܪܡܙܐ، ܐܫܘܪ̈ܐ. ܦܗܪ ܗܕܟ ܙܐ ܫܡܥܘܢ ܟܐܦܐ ܡܘܝܐ ܠܗ ܡܢ ܟܬܒܐ ܩܕܝܫܐ ܩܕ ܡܙܒܛ ܡܣܠܐ ܕܝܗܘܕܐ. ܘܩܕ ܡܘ، ܗܕܐ ܝܠܗ ܚܕ ܗܕܘܪܐ ܝܠܗ ܐܢ ܫܡܥܢ̈ܗ ܩܕ ܐܚܢܢ ܐܕܝܐ ܒܥܝܚ ܛܒܩܚ ܠܗ ܐܕܝܐ. ܘܚܠܡܬܗ ܫܩܠ ܚܕ ܐܚܪܢܐ. ܝܗܘܕܐ ܢܦܠ ܠܗ ܡܢ ܕܗܝ ܚܠܡܬ، ܢܦܠ ܠܗ ܡܢ ܕܗܝ ܘܓܒܘܬܐ، ܡܢ ܕܗܝ وظيفة، ܡܢ ܕܗܝ ܕܘܟܐ ܕܬܠܡܝܕܐ ܕܡܫܝܚܐ، ܩܕ ܗܘܐ ܣܗܕܐ ܩܬܗ ܐܝܟ ܕܝܗ. ܦܒܘܬ ܕܐܗܐ ܐܕܝܐ ܓܪܓ ܚܕ ܐܚܪܢܐ ܫܩܠ ܫܘܦܗ ܡܣܒܒ ܩܕ ܗܘܝ 12، ܐܝܟ 12 ܫܒܛ ܝܣܪܝܠ ܟܡܠܐ ܐܝܐ. ܒܘܬ ܕܐܗܐ ܐܡܪܐ واجب ܝܠܗ ܗܕܟܐ ܠܚܕ، ܚܕ ܠܚܕ ܡܢ ܐܢܫ̈ܐ، ܐܢ 120 ܕܝܗܘܐ ܗܡܫܐ، ܕܗܘܐ ܠܗܘܢ ܥܡܢ، ܐܕܝܐ ܝܕܥ ܠܢ ܐܢ ܐܢܫ̈ܐ ܡܢܝ ܝܗܘܐ، ܕܗܘܐ ܠܗܘܢ ܥܡܢ ܒܐܗܐ ܙܒܢܐ ܟܠܗ، ܕܒܝܗ، ܒܗܘ ܙܒܢܐ ܕܒܝܗ ܥܒܪܗ ܘܦܠܛ ܠܗ ܒܓܘܢ ܡܪܢ ܝܫܘܥ ܡܫܝܚܐ. ܝܥܢܝ ܐܢ ܐܢܫ̈ܐ ܕܝܗܘܐ ܡܬܚܐ ܕܐܢ ܬܠܬ ܫܢ̈ܐ ܕܡܪܢ ܝܫܘܥ ܡܫܝܚܐ ܕܝܗܘܐ ܡܟܪܘܙܐ ܡܠܘܦܐ، ܗܘܝܐ ܝܗܘܐ ܒܠܕ، ܐܝܬ ܗܘܐ ܠܗܘܢ contact ܡܢܗ. ܫܪܘܝܐ ܡܢ ܡܥܡܘܕܝܬܐ، ܡܢ ܕܗܘ ܝܘܡܐ ܕܝܘܚܢܢ ܥܡܕ ܠܗ ܡܪܢ ܝܫܘܥ ܡܫܝܚܐ، ܗܝ ܥܕܢܐ ܦܝܫ ܠܗ ܚܙܝܐ، ܠܐ؟ ܘܫܘܪܐ ܠܗ ܡܪܢ ܝܫܘܥ ܡܫܝܚܐ ܡܟܪܘܙܐ. ܝܥܢܝ ܐܡܪܐ ܡܢ ܕܗܘ ܝܘܡܐ ܩܕܡܝܐ ܐܢ ܐܢܫ̈ܐ ܕܗܘܐ ܠܗܘܢ ܥܡܢ ܘܒܠܕ ܝܗܘܐ ܒܕܐܗܐ ܫܘܠܐ، ܚܕ ܡܢ ܕܐܢܝ ܓܪܓ ܓܒܚ ܫܩܠ ܫܘܦܐ ܕܝܗܘܕܐ. ܕܗܘ ܗܘܐ ܥܡܢ ܣܗܕܐ ܕܩܝܡܬܗ. ܗܝ ܣܗܕܘܬܐ ܒܘܫ مهم، ܫܠܝܚ̈ܐ، ܟܠ ܕܗܝ ܣܗܕܘܝܬ̈ܐ ܕܝܗܘܐ ܝܗܒܐ ܐܢ ܗܡܙܡܢ̈ܐ ܝܗܘܐ ܩܕ ܣܗܕܝ ܗܘܘ ܕܝܫܘܥ ܩܝܡ ܠܗ ܡܢ ܒܝܬ ܡܝ̈ܬܐ. ܕܘܙ ܦܝܫ ܠܗ ܩܛܝܠܐ، ܘܟܠ ܐܢܫ̈ܐ ܕܐܘܪܫܠܡ ܝܕܥܝ، ܦܝܫ ܠܗ ܡܚܝܐ ܠܙܩܝܦܐ، ܦܝܫ ܠܗ إهانة ܥܒܝܕܐ، ܚܫܝܒܐ ܡܢ ܒܝܢ ܩܘܟܓ̈ܐ، ܩܛܘܠܐ، ܕܪܝ ܒܘܚܬܢ̈ܐ ܒܪܝܫܗ، ܘܦܝܫ ܠܗ ܡܘܬܒܐ ܓܘ ܩܒܪܐ. ܐܝܢܐ ܩܝܡ ܠܗ. ܐܝܟ ܕܐܡܝܪܗ ܦܘܠܘܣ، ܐܢ ܠܐ ܝܗܘܐ ܩܝܡܐ، ܗܝܟ ܡܢܕܝ ܠܐ ܗܘܐ ܗܘܐ. ܠܐ ܡܫܝܚܝܘܬܐ ܒܗܘܝܐ ܗܘܐ، ܒܐܟܘ ܐܚܢܢ ܐܢܫ̈ܐ، ܐܡܪܐ ܝܠܗ ܦܘܠܘܣ، ܐܚܢܢ ܒܐܟܘ ܐܢܫ̈ܐ ܒܘܫ خائبين. ܗܐ؟ ܒܘܫ خائبين ܓܘ ܕܘܢܝܐ، ܣܒܒ ܡܐܡܪܐ ܚܕ ܡܢܕܝ ܕܠܐ ܝܠܗ ܗܘܝܐ، ܠܐ ܝܠܗ ܩܝܡܐ. ܟܐ ܝܠܗ ܗܢ ܓܘܪ̈ܢܐ ܦܝܠܣܘܦ̈ܐ، ܗܘܡܙܡ ܠܗܘܢ، ܥܒܕ ܠܗܘܢ، ܟܐ ܝܢܐ ܐܢ ܓܢܒܪ̈ܐ، ܗܐ، ܕܥܒܕ ܠܗܘܢ ܡܠܟܘܝܬ̈ܐ، ܡܝܬ ܠܗܘܢ، ܚܫ ܠܗܘܢ. ܕܟܪܐ ܐܚܟܝ ܕܝܗ ܦܝܫܐ ܝܠܗ. ܦܐ ܡܪܢ ܝܫܘܥ ܡܫܝܚܐ ܙܐ ܐܢ ܠܐ ܝܗܘܐ ܩܝܡܐ ܡܢ ܒܝܬ ܡܝ̈ܬܐ، ܒܐ ܝܗܘܐ ܚܕ ܕܟܪܐ، ܚܕ ܡܢ ܐܢܫ̈ܐ ܐܬܝܐ ܘܗܕܟܐ ܥܒܕ ܠܗ، ܘܦܪܩ ܠܗ. ثم ماذا؟ ܐܝܢܐ ܕܩܝܡ ܠܗ ܐܝܐ مهم ܝܠܗ. ܦܐ ܣܗܕܘܬܐ ܕܩܝܡܬܗ. ܘܡܘܩܡ ܠܗܘܢ ܬܪܝ ܐܢܫ̈ܐ. ܓܘܒܝ ܠܗܘܢ، ܐܡܝܪܗܘܢ ܝܠܐ، ܪܫܚ ܠܗܘܢ ܡܒܝܘܢܐ. ܚܕ فصل انتخاب ܕܘܙܘܬܐ، ܝܥܢܝ، ܣܘܪܒܐ ܣܘܕܢܬܐ، 120 ܓܢܬ̈ܐ، ترشيح ܗܘܐ ܠܗܘܢ ܬܪܝ ܐܢܫ̈ܐ. ܠܐ ܝܗܘܐ ܐܬܐ ܠܗ ܫܡܥܘܢ ܟܐܦܐ ܐܡܝܪܗ، ܐܢܐ ܡܫܝܚܐ ܐܡܝܪܐ ܝܠܗ ܐܢܬ ܓܘܪܐ ܬܠܡܝܕܐ ܕܐܢܐ ܒܥܝܢ، ܠܝܬ ܠܘܟܘܢ ܫܘܠܐ. ܠܐ، ܐܢܐ ܘܠܢ ܩܝܡܐ ܦܠܫܝ ܗܘܐ ܓܗ. ܐܝܟ ܕܐܚܢܢ ܥܒܕܚ. ܐܢܐ ܐܝܬ ܠܝ ܗܩܘܬܐ، ܐܢܐ ܓܘܪܐ ܝܘܢ، ܐܢܐ ܦܠܢ. ܬܪܝ ܐܢܫ̈ܐ ܪܫܚ ܠܗܘܢ ܘܕܪܝ ܠܗܘܢ ܦܫܟܐ، قرعة، قرعة. ܠܡܢܝ ܚܙܚ؟ ܐܝܟ ܕܐܚܢܢ ܥܒܕܚ ܟܬܒܚ ܠܗ ܘܪܩܐ ܘܚܙܚ ܡܢܝ ܒܫܩܠ ܒܘܫ ܙܘܕܐ ܩܠܐ. ܐܘܟܝ؟ ܦܐܡܪܐ ܬܪܝ ܡܘܩܡ ܠܗܘܢ. ܝܘܣܦ ܕܟܐ ܦܐܫ ܩܪܝܐ ܒܪܫܒܐ، ܕܡܘܬܒܐ ܝܗܘܐ ܫܡܗ ܝܘܣܛܘܣ. ܝܘܣܦ ܒܪܫܒܐ ܟܐ ܩܪܝ ܗܘܐ ܝܘܣܛܘܣ. ܝܘܣܛܘܣ ܠܫܢܐ ܕܝܘܢܝܐ ܝܥܢܝ العادل، ܟܐܢܐ. ܡܒܝܘܢܐ ܪܒܐ ܚܕ ܐܢܫܐ ܟܐܢܐ ܝܗܘܐ، عادل ܝܗܘܐ. ܐܝܬ ܗܘܐ ܠܗ ܐܗܐ كنية، ܐܗܐ ܟܘܢܝܐ، ܝܘܣܛܘܣ، ܝܘܣܛܘܣ، ܗܘ ܝܘܣܛܘܣ ܝܠܗ، عادل ܝܠܗ. ܘܠܡܬܝܐ، ܚܕ ܐܚܪܢܐ ܕܫܡܗ ܡܬܝܐ ܝܗܘܐ. ܘܟܕ ܨܘܠܐ ܠܗܘܢ، ܨܘܠܐ ܠܗܘܢ، ܛܠܒ ܠܗܘܢ ܩܕ ܐܠܗܐ ܓܒܐ ܚܕ ܡܢ ܕܐܢܝ ܬܪܝ. ܨܘܠܐ ܠܗܘܢ، ܐܡܝܪܗܘܢ: ܐܢܬ ܡܪܝܐ ܝܕܥܢܐ ܕܠܒܘ̈ܬܐ ܕܟܠܝܗܝ، ܡܚܙܝ ܐܝܢܝ ܚܕ ܡܢ ܕܐܢܝ ܬܪܝ ܓܘܒܝܐ ܝܘܬ، ܝܢ ܓܒܘܝܐ ܝܘܬ، ܕܩܒܠ ܕܘܟܬܐ ܒܐܗܐ ܚܠܡܬ ܘܫܠܝܚܘܬܐ ܕܡܢܗ ܦܪܩ ܠܗ ܝܗܘܕܐ، ܕܐܙܠ ܠܕܘܟ، ܐܙܠ ܠهلاك. ܘܕܪܐ ܠܗܘܢ ܦܫܟܐ، ܘܢܦܠ ܠܗ ܦܫܟܐ ܠܡܬܝܐ، ܘܦܝܫ ܠܗ ܡܢܝܐ ܥܡ 11 ܫܠܝܚ̈ܐ. ܡܬܝܐ ܢܦܠ ܠܗ ܦܫܟܐ ܥܠܗ. ܚܙܝܐ ܝܬܘܢ، ܡܨܚ ܐܡܪܚ ܠܗ ܐܝܐ ܡܚܙܘܝܐ ܝܠܗ ܕܐܟܝ ܓܪܓ ܐܚܢܢ ܙܐ ܓܘ ܥܕܬܐ ܓܒܚ بطريقة ديمقراطية ܙܐ، ܐܝܟ ܫܠܝܚ̈ܐ ܝܗܘܐ ܚܕܟܡܐ ܐܢܫ̈ܐ ܠܐ ܡܕܪܫܐ، ܠܐ أكاديميين، أكاديميين. ܐܝܢܐ ܙܐ ܡܘܕܝ ܐܘܪܚܐ ܩܡܘ؟ ܡܢ ܣܒܒ ܗܘ ܬܘܠܡܕܐ، ܗܘ درس، جامعة ܕܝܫܘܥ ܡܫܝܚܐ، ܕܓܘܗ ܝܗܒܠ ܩܬܝܗܝ درس، ܝܗܘܐ ܪܒܐ ܒܘܫ ܥܠܠ ܡܢ أكبر جامعات ܕܐܕܝܘܡ قرن ܕ21، ܓܘ ܐܢܫܘܬܐ، ܓܘ ܐܘܪܚܐ ܕܘܙ، ܐܘܪܚܐ ܫܦܝܪܬܐ، ܐܢܫܝܬܐ، ܥܠܝܬܐ ܕܫܩܠܝܐ ܗܘܐ ܡܢ ܥܘܕܠܐ ܘܬܓܒܪܬܐ ܕجماعة. ܠܐ ܒܚܕ طريقة ديكتاتورية ܕܚܪܬܐ ܥܒܪܗ ܓܘ ܥܕܬ̈ܐ، ܡܢ ܣܒܒ ܡܘ؟ system ܕܐܢ ܡܠܟܘܝܬ̈ܐ ܫܩܠ ܠܗ. ܘsystem ܕܡܠܟܘܬܐ ܘܕܚܘܟܡܐ ܓܘ ܕܐܢ ܐܬܪ̈ܘܬܐ ܕܚܪܬܐ ܥܕܬ̈ܐ ܦܪ̈ܝܫܐ ܦܪ̈ܝܫܐ ܫܘܬܐܣ ܠܗܘܢ، ܝܗܘܐ system ܕmonarchy. ܝܥܢܝ ܚܕ ܡܠܟܐ، ܚܕ ܗܘ يحكم، ܘܗܘ ܝܠܗ، ܗܘ ܒܐܝܕܗ ܝܠܗ سلطة التنفيذية والتشريعية والقضائية، ܠܐ؟ ܟܠ ܗܘ ܝܠܗ. ܘܥܠ ܕܐܗܐ أساس ܦܝܫܠܗ ܡܘܬܒܬܐ إدارة ܕܥܕܬ̈ܐ. ܐܝܢܐ ܚܙܐ ܠܐܟܐ ܪܒܐ ܒܚܕ ܐܘܪܚܐ ܕܝܡܘܩܪܛܝܬܐ ܓܘܒܝܐ. ܩܕܡܝܐ ܒܣ ܦܪܩ ܠܗ ܗܕܟܐ ܚܙܐ ܠܢ ܓܘܗ ܩܕ ܝܠܗ مقدمة، ܐܢܐ ܓܪܓܐ ܕ1 ܘ2، ܚܪܬܐ ܐܢ 40، ܒܬܪ ܕܐܢ 40 ܝܘܡܢ̈ܐ ܡܫܝܚܐ ܒܬܪ ܕܩܡ ܠܗ ܡܢ ܒܝܬ ܡܝ̈ܬܐ ܕܗܘܐ ܠܗ ܗܡܙܘܡܐ ܒܣܗ، ܘܒܬܪ ܗܕܟ ܣܩܬܐ ܕܡܪܢ ܠܫܡܝܐ، ܒܬܪ ܗܕܟ ܣܦܪܬܐ ܥܠ ܪܘܚܐ ܕܩܘܕܫܐ ܕܒܣܦܪܐ ܝܗܘܐ ܓܘ ܕܗܝ ܒܠܚܢܐ ܥܠܝܬܐ، ܒܬܪ ܗܕܟ ܗܘܐ ܠܗ ܓܒܝܬܐ ܕܚܕ ܫܠܝܚܐ ܚܕܬܐ ܡܢ ܓܒܐ ܕܝܗܘܕܐ. ܐܢܝ ܝܗܘܐ ܐܢܝ ܢܘܩܙ̈ܐ، نقاط ܕܐܝܬܢ ܓܘ ܕܐܗܐ ܩܦܠܐܘܢ ܩܕܡܝܐ. ܩܦܠܐܘܢ ܕܬܪܝ ܐܕܝܐ ܐܝܬܠܢ، ܩܦܠܐܘܢ ܕܬܪܝ ܒܚܒܫܐ ܝܠܗ ܡܢ ܬܠܬܐ نقاط مهمة، ܬܠܬܐ ܢܘܩܙ̈ܐ ܐܢܢܩܝ̈ܐ، ܐܠܨܝ̈ܐ، ܐܢܝ ܕܝܢܐ ܐܬܝܬܐ ܕܪܘܚܐ ܕܩܘܕܫܐ، ܘܟܪܘܙܘܬܐ ܩܕܡܝܬܐ ܓܘ ܡܫܝܚܝܘܬܐ ܕܝܠܗ ܡܡܠܠܐ ܕܫܡܥܘܢ ܟܐܦܐ، ܘܕܬܠܬܐ ܝܠܝܕܘܬܐ ܕܥܕܬܐ ܡܫܝܚܝܬܐ ܩܕܡܝܬܐ، ܕܐܟܝ ܦܝܫܠܗ ܝܠܝܕܬܐ ܥܕܬܐ، ܗܘܐ ܠܗ ولادة ونشوء ܕܥܕܬܐ. Okay؟ ܓܪܚ ܒܢܘܩܙܐ ܩܕܡܝܐ، ܐܬܝܬܐ ܕܪܘܚܐ ܕܩܘܕܫܐ. ܚܙܐ ܠܢ ܕܐܟܝ ܓܘ ܩܦܠܐܘܢ ܩܕܡܝܐ ܫܠܝܚ̈ܐ ܒܬܪ ܕܥܪܗܘܢ ܡܢ ܛܘܪܐ ܕܙܝܬܐ ܘܫܘܪܐ ܠܗܘܢ ܨܠܘܝܐ ܡܘܕܠܐ ܠܐܟܐ ܘܬܡܐ ܘܚܪܬܐ ܓܘܒܝ ܠܗܘܢ ܚܕ ܐܚܪܢܐ، ܘܟܠܝܗܝ ܝܗܘܐ ܒܚܕ ܓܢܐ ܐܡܪܐ ܒܣܦܪܐ ܝܗܘܐ ܩܘܠܐ ܡܢ ܫܡܝܐ. ܓܘ ܩܦܠܐܘܢ ܕܬܪܝ ܫܪܘܝܐ ܝܠܗ ܒܕܐܗܐ ܡܢܕܝ ܐܡܪܐ: ܘܟܕ ܦܝܫܐ ܝܗܘܐ ܬܘܡܡܐ ܝܘܡܐ ܕܦܢܛܝܩܘܣܛܐ، ܓܡܝܥܐ ܝܗܘܐ ܟܠܝܗܝ ܡܚܕܕܐ ܒܚܕܐ ܕܘܟܬܐ. Okay. ܗܪ ܡܢܕܪܫ ܓܡܝܥܐ ܝܗܘܐ ܬܠܡܝ̈ܕܐ ܝܘܡܐ ܕܦܢܛܝܩܘܣܛܐ، Pentecost، ܝܥܢܝ ܝܘܡܐ ܕܚܡܫܝ. ܐܘܦ ܐܗܐ ܚܒܪܐ ܝܘܢܝܐ ܝܠܗ، ܠܐ ܝܢܐ ܬܘܪܓܡܗ، ܫܒܝܩܘܢ ܗܪ ܗܕܟ، ܐܚܟܝ ܫܘܚܠܦܘܢ ܩܕ ܠܚܡ ܡܢ ܠܫܢܐ ܕܝܢ، ܘܓܘ ܟܠ ܠܫܢܐ ܕܕܘܢܝܐ ܡܘܠܚܡܘܢ، ܠܫܢܐ ܕPentecostes، Pentecost، Pingst، Pingst، ܐܕܠܚ ܣܘܝܕܝ̈ܐ ܥܒܝܕܘܢ Pingst. ܣܘܝܕܝ̈ܐ ܐܝܬܠܗܘܢ ܐܝ ܗܢܐ ܣܘܕܢܬܐ، ܪܒܐ ܥܒܕܝ ܠܗܘܢ ܟܪܝܐ ܚܒܪ̈ܢܐ، ܡܩܐ ܛܘܦܣܐ ܐܝܡܢ ܕܠܐ ܝܢܐ ܕܝܗ ܫܩܝܢܐ، ܐܝܟ ܕbicycle ܥܒܝܕܘܢ ܣܟܠ ܐܚܟܝ. Automobile ܥܒܝܕܘܢ ܒܝܠ، ܐܚܟܝ ܫܩܝܠܗܘܢ ܗܘ ܩܛܥܐ ܐܚܪܝܐ ܡܢ ܚܒܪܐ ܗܝ. ܐܝ ܡܐ ܐܡܪܝ ܩܬܝ، ܐܡܪܝ ܪܒܐ ܗܘܢܝܐ ܝܬܘܢ ܕܘܙܬܐ ܥܒܝܕܝܬܘܢ ܡܢܕܝ ܗܝ ܟܪܝܐ ܗܕܐ ܗܘܐ. Okay. ܦܐ ܐܘܦ ܗܘ Pingst ܥܒܝܕܘܢ، ܦܢܛܝܩܘܣܛܐ. ܝܥܢܝ ܝܘܡܐ ܕܚܡܫܝ. ܝܘܡܐ ܕܚܡܫܝ. عجيب، ܕܐܟܝ ܝܘܡܐ ܕܚܡܫܝ، ܡܘܕܝ ܝܘܡܐ ܕܚܡܫܝ؟ ܐܝܡܢ ܕܐܡܪܚ ܝܘܡܐ ܕܚܡܫܝ، ܝܥܢܝ femtonde dag، ܝܥܢܝ ܡܥܢܝܐ ܡܢ ܚܕ ܡܢܕܝ، ܠܐ؟ ܝܘܡܐ ܕܚܡܫܝ ܡܢ ܚܕ، إشارة ܥܒܕܚ ܠܚܕ ܫܪܝܬܐ، ܠܚܕ حدث، ܠܚܕ ܩܘܡܬܐ. ܝܘܡܐ ܕܚܡܫܝ ܡܢ ܡܘ؟ ܡܢ ܩܝܡܬܐ ܕܡܪܢ ܝܫܘܥ ܡܫܝܚܐ. ܒܝܕܥܚ ܠܗ ܚܪܬܐ. ܝܥܢܝ ܒܬܪ 50 ܝܘܡܢ̈ܐ ܕܝܗܘܐ ܩܝܡܐ ܡܪܢ ܝܫܘܥ ܡܫܝܚܐ، ܘܐܢ ܐܚܢܢ ܝܕܥܚ ܩܕ ܝܘܡܐ ܕܐܪܒܥܝ ܝܗܘܐ ܐܝܡܢ ܕܐܬܐ ܠܗ ܡܪܢ ܝܫܘܥ ܡܫܝܚܐ ܓܗܐ ܐܚܪܝܬܐ ܡܘܚܙܝܐ ܠܗ ܓܢܗ ܩܐ ܬܠܡܝ̈ܕܐ ܘܩܡ ܦܠܛ ܠܗܘܢ ܠܛܘܪܐ ܕܙܝܬܐ ܘܬܡܐ ܩܕܡܝܗܝ ܣܩ ܠܗ ܠܫܡܝܐ، ܝܘܡܐ ܕܐܪܒܥܝ ܝܗܘܐ. فܒܚܕ عملية حسابية ܪܒܐ ܗܣܢܝ، 50 ناقص 40، ܦܝܫܐ 10. ܝܥܢܝ 10 ܝܘܡܢ̈ܐ ܡܢ ܒܬܪ ܕܣܩ ܠܗ ܡܪܢ ܝܫܘܥ ܡܫܝܚܐ. ܐܝܢܐ 50 ܝܘܡܢ̈ܐ ܡܢ ܒܬܪ ܕܝܗܘܐ ܩܝܡܐ. فܐܢ إشارة ܥܒܕܢ ܠܩܝܡܬܐ. ܣܒܒ ܐܝܟ ܕܐܡܝܪܝ، نقطة مركزية ܝܠܗ ܩܝܡܬܐ ܕܡܪܢ ܝܫܘܥ ܡܫܝܚܐ. ف50 ܝܘܡܢ̈ܐ ܡܢ ܒܬܪ ܩܝܡܬܐ، ܓܡܝܥܐ ܝܗܘܐ ܟܠ ܡܚܕܕܐ ܒܚܕܐ ܕܘܟܬܐ، ܗܘܐ ܠܗ ܡܢ ܫܠܬܢܐ ܡܢ ܫܡܝܐ ܩܠܐ ܐܝܟ ܡܚܝܐ ܕܦܘܚܐ ܪܒܐ ܚܝܠܢܐ. ܠܐ ܝܗܘܐ ܦܘܚܐ، ܐܝܢܐ ܐܝܟ ܦܘܚܐ. ܩܠܐ ܐܝܟ ܕܐܝܡܢ ܦܘܚܐ ܡܚܘܝܐ ܡܫܪܘܩܐ ܘܡܙܕܝܢܐ ܗܕܟܐ. ܚܝܠܢܐ ܪܒܐ. ܩܠܐ ܪܒܐ ܚܝܠܢܐ، ܐܝܟ ܚܕ ܦܘܚܐ ܚܝܠܢܐ ܗܘܐ ܠܗ. ܘܡܠܝ ܠܗ ܠܟܠܗ ܗܘ ܒܝܬܐ ܕܝܬܝܒܐ ܝܗܘܐ ܓܘܗ. ܗܘ ܒܝܬܐ ܕܝܗܘܐ ܫܠܝܚ̈ܐ ܝܬܝܒܐ ܓܘܗ، ܗܘ ܦܘܚܐ. ܘܦܝܫ ܠܗܘܢ ܚܙܝܐ ܐܠܝܗܝ ܠܫܢ̈ܐ ܕܦܝܫܝ ܗܘܘ ܦܘܠܝܐ، ܐܝܟ ܕܢܘܪܐ، ܐܝܟ ܕܢܘܪܐ، ܠܐ ܝܗܘܐ ܢܘܪܐ ܐܝܢܐ ܐܝܟ ܕܢܘܪܐ. ܘܬܝܒ ܠܗܘܢ ܥܠ ܟܠ ܚܕ ܡܢܝܗܝ. ܘܦܝܫ ܠܗܘܢ ܡܠܝܐ ܟܠܝܗܝ ܒܪܘܚܐ ܕܩܘܕܫܐ، ܘܫܘܪܐ ܠܗܘܢ ܠܗܡܙܘܡܐ ܒܠܫܢ̈ܐ ܐܚܪ̈ܢܐ، ܐܝܟ ܕܪܘܚܐ ܝܗܒܠ ܠܗ ܐܠܝܗܝ ܠܗܡܙܘܡܐ. ܐܝܕܢ ܗܘܝܐ ܝܠܗ ܚܕ حدث، ܚܕ ܩܘܡܬܐ ܪܒܐ ܠܐ ܥܝܕܝܬܐ، غير عادية. ܟܕ ܐܝܟ ܦܘܚܐ ܚܝܠܢܐ ܗܘܝܐ ܝܠܗ، ܐܝܟ ܚܕ ܦܬܠܘ، ܦܬܘܠܐ، إعصار ܚܝܠܢܐ ܗܘܝܐ ܝܠܗ ܐܝܟ. ܘܟܠ ܚܪܬܐ ܒܪܚܫܐ ܒܓܡܥܐ ܓܘ ܕܗܘ ܒܝܬܐ ܕܝܗܘܐ ܐܢܝ ܓܘܗ. ܗܠܒܬ ܐܢܫ̈ܐ ܕܐܘܪܫܠܡ ܕܝܢܐ ܒܚܙܝܐ ܡܢܕܝ ܗܘܝܐ ܝܠܗ، ܒܪܚܛܐ ܝܢܐ ܐܘܦ ܐܢܝ ܩܕ ܚܙܝ ܡܘ ܒܬ ܗܘܝܐ، ܠܐ؟ ܐܚܢܢ ܐܝܡܢ ܕܦܬܠܘ ܡܚܝܐ ܘܐܙܠܐ، ܒܬ ܚܙܢ ܣܘܪܚ ܗܘ ܦܚܢܝ ܗܘܝܐ ܦܬܠܘ ܣܘܪܬܐ ܕܚܕ ܘܥܪܩ ܘܡܢܕܝܢ̈ܐ ܘܥܦܪܐ ܓܡܝ ܘܗܕܟܐ، ܝܐ ܒܪܚܫܐ، ܝܐ ܪܚܛܚ ܗܘܐ ܣܘܪܚ ܗܘܐ ܚܙܚ ܡܘ ܟܐ ܒܐܙܠܐ، ܡܘ ܒܬ ܗܘܝܐ ܐܝܐ. ܦܐܢܫ̈ܐ ܕܐܘܪܫܠܡ ܕܟܠ ܒܪܚܫܐ ܝܢܐ، ܘܟܠ ܚܪܬܐ ܐܝܢ ܩܢܛܪܘܢܝ ܪܟܘܙܝ ܝܠܗ ܠܕܗܘ ܒܝܬܐ ܕܝܗܘܐ ܓܘܗ. ܘܐܢܫ̈ܐ ܒܣܦܪܐ ܒܟܠܝܐ ܝܢܐ ܐܡܪܐ ܝܢܐ، ܝܥܢܝ ܒܠܟܐ ܐܡܪܐ ܝܢܐ ܣܛܡ ܠܗܘܢ ܐܢܫ̈ܐ ܕܓܘ ܕܐܗܐ ܒܝܬܐ. ܠܐ؟ ܣܒܒ ܚܝܠܢܐ ܪܒܐ ܦܘܚܐ ܘܟܠ ܡܚܝܐ ܝܠܗ ܠܕܗܘ ܒܝܬܐ. ܐܝܢܐ ܗܠܒܬ ܠܐ ܝܗܘܐ ܦܘܚܐ، ܐܠܐ ܝܗܘܐ ܡܐܟ ܦܘܚܐ، ܚܕ ܡܢܕܝ ܪܘܚܐ ܐܠܗܝܬܐ ܝܗܘܐ. ܦܘܚܐ ܚܝܠܢܐ ܦܬܠܘ ܐܢ ܡܚܐ ܡܚܪܒ ܗܘܐ. ܐܝܢܐ ܪܘܚܐ ܕܡܪܝܐ ܐܠܗܐ ܐܦܢ ܕܝܠܗ ܚܝܠܢܬܐ، ܚܝܠܢܬܐ ܐܝܡܢ ܕܫܪܝ ܠܗ ܓܘ ܬܠܡܝ̈ܕܐ، ܠܐ ܡܘܚܪܒ ܠܗ، ܐܠܐ ܩܡ ܚܕܬܐ ܠܗܘܢ، ܩܡ ܝܗܒܐ ܠܗܘܢ ܚܝܠܐ، ܩܡ ܥܒܕܐ ܠܗܘܢ ܒܘܫ ܨܦܝܝ ܡܢ ܩܕܡܬܐ. ܘܚܪܬܐ ܐܡܪܐ ܚܙܐ ܠܗܘܢ ܩܕ ܐܗܐ ܦܘܚܐ، ܐܗܐ ܥܡܘܕܐ ܕܦܬܘܠܐ ܗܘܐ ܠܗ ܐܝܟ ܢܘܪܐ، ܚܪܬܐ ܦܠܝ ܠܗ ܐܝܟ ܠܫܢܐ ܕܢܘܪܐ، شعلة. ܐܚܢܢ ܐܝܬ ܠܢ ܚܒܪܐ شعلة، ܐܝܟ ܠܫܢܐ ܕܢܘܪܐ ܬܡܐ، ܗܠܒܬ ܐܢܝ ܙܐ تعبير ܕܝܗ ܐܡܪܐ ܐܝܟ ܠܫܢܐ، ܚܙܝܬܘܢ ܠܫܢܐ، ܠܫܢܐ ܕܬܘܪܐ، ܠܫܢܐ ܗܕܟܐ، ܦܐܝܟ ܕܐܝܢ ܝܥܢܝ shape ܕܝܗ ܝܢ ܦܨܠܐ ܕܝܗ، ܕܗܘ ܩܛܥܬܐ ܕܢܘܪܐ، ܫܪܝ ܠܗܘܢ ܥܠ ܟܠ ܚܕ ܡܢܝܗܝ. ܠܐ ܩܕ ܠܗܘܢ ܘܚܪܚ ܠܗ ܟܘܣܝܗܝ، ܐܠܐ ܡܠܝ ܠܗܘܢ ܡܢ ܚܝܠܐ. ܦܘܚܐ ܚܝܠܢܐ ܘܢܘܪܐ. ܬܪܘܝ ܐܝܢܐ ܕܚܝܠܐ ܓܘܗ ܝܠܗ، ܢܘܪܐ ܝܫܚܠܦ، ܦܘܚܐ ܕܐܝܡܢ ܡܚܐ ܝܫܚܠܦ ܠܗ معالم ܕܗܝ ܕܘܟܬܐ ܕܡܚܐ ܓܘܗ، ܠܐ؟ ܒܚܙܝܐ ܝܘܚ ܓܘ ܐܡܪܝܟܐ ܐܝܡܢ ܕܝܢܐ ܡܚܝܐ، ܒܬ̈ܐ ܠܝܬ ܦܝܫܐ. ܐܚܟܝ ܚܕ ܓܗܐ ܕܝܗܘܐ ܡܚܝܐ إعصار ܠܡܕܐܝܟܐ ܝܗܘܐ ܡܚܙܘܝܐ ܓܘ تلفزيون، ܒܬ̈ܐ ܠܝܬܢ. ܐܚܟܝ ܦܝܫܬܐ ܝܗܘܐ ܚܕ ܒܬ ܚܪܢ، ܚܕ ܡܢ ܕܐܢܝ سخانات ܕܡܝܐ ܡܨܐ ܦܪܙܠܐ ܝܗܘܐ ܘܣܘܪܬܐ ܝܗܘܐ ܠܐ ܝܗܘܐ ܦܪܚܬܐ. ܐܝܢܐ ܒܬ̈ܐ ܟܠ ܕܝܗܘܐ ܩܝܣܐ ܦܪܝܚܝ ܘܠܝܬ ܗܘܐ ܦܝܫܐ ܗܝܟ ܡܢܕܝ. Okay؟ ܦܐ ܦܘܚܐ ܚܝܠܢܐ ܗܘܐ ܠܗ، ܫܘܚܠܦܐ ܓܘܪܐ ܥܒܕ ܠܗ، ܐܝܢܐ ܠܐ ܫܘܚܠܦܐ ܩܐ ܚܪܒܐ، ܫܘܚܠܦܐ ܩܐ ܪܒܐ ܡܕܪܣܬܐ ܚܝܠܢܬܐ. ܘܚܪܬܐ ܢܘܪܐ، ܢܘܪܐ ܟܐ ܕܟܐ. ܢܘܪܐ ܐܝܬ ܠܗ ܓܘܗ ܚܝܠܐ ܪܒܐ ܓܘܪܐ. ܟܐ ܡܕܟܐ، ܟܐ ܬܡܙ ܟܠ شوائب، ܟܠ ܡܢܕܝܢ̈ܐ ܫܚܬܐ ܟܐ ܢܒܠ ܠܗܘܢ. Okay، ܐܝܟ ܢܘܪܐ، ܐܝܢܐ ܠܐ ܝܗܘܐ ܢܘܪܐ. ܦܐ ܐܗܐ ܝܗܘܐ ܪܘܚܐ ܕܡܪܝܐ ܐܠܗܐ، ܝܗܘܐ ܬܡܡܬܐ ܕܗܘ ܩܘܠܐ ܕܝܗܘܐ ܡܪܢ ܝܫܘܥ ܡܫܝܚܐ ܪܒܐ ܓܗ̈ܐ ܐܡܝܪܗ ܩܐ ܬܠܡܝ̈ܕܐ، ܘܚܪܬܐ ܐܘܦ ܙܐ ܡܢ ܩܕܡ ܝܣܩ ܗܘܐ ܠܫܡܝܐ ܩܡ ܡܕܟܪ ܠܗܘܢ ܕܣܦܪܝ ܓܘ ܐܘܪܫܠܡ ܗܠ ܕܠܒܫܝ ܠܗ ܐܗܐ ܚܝܠܐ ܡܢ ܠܥܠ، ܐܗܐ ܦܪܩܠܝܛܐ، ܐܗܐ ܝܗܒܢܐ ܕܚܝܠܐ. ܦܐ ܒܫܪܝܐ ܝܠܗ ܥܠ ܬܠܡܝ̈ܕܐ ܝܘܡܐ ܕܚܡܫܝ ܡܢ ܒܬܪ ܩܝܡܬܐ. ܘܚܪܬܐ ܐܠܒܠ ܦܝܫ ܠܗܘܢ ܚܙܝܐ ܟܪ، ܡܥܒܕܢܘܝܬ̈ܐ، آثار، ܕܐܗܐ، مفاعيل ܕܝܗ، ܗܘ ܕܝܗܘܐ ܩܡ ܝܗܒܠ ܠܗܘܢ ܗܡܙܡܝ ܠܫܢ̈ܐ ܐܚܪ̈ܢܐ ܕܠܐ ܝܗܘܐ ܗܝܟ ܫܡܝܥܐ ܘܠܐ ܝܗܘܐ ܗܡܙܡܐ ܓܘ ܚܝܘܬܝܗܝ. ܘܫܠܝܚܐ ܕܡܪܢ ܐܝܟ ܕܐܡܪܝ ܟܠܗ ܝܗܘܐ ܚܕܟܡܐ ܐܢܫ̈ܐ ܦܫܝܛܐ. ܪܒܐ ܦܫܝܛܐ، ܐܢܫ̈ܐ ܨܝܕ̈ܐ ܝܗܘܐ. ܫܘܪܐ ܠܗܘܢ ܗܡܙܘܡܐ ܠܫܢ̈ܐ، ܘܗܡܙܘܡܐ ܨܦܝܝ ܟܠ ܠܫܢ̈ܐ، ܐܝܟ ܕܪܘܚܐ ܝܗܒܠ ܠܗ ܩܬܝܗܝ ܗܡܙܘܡܐ. ܐܗܐ ܝܗܘܐ، okay. ܚܪܬܐ، ܘܐܝܬ ܗܘܐ ܐܢܫ̈ܐ، ܗܕܐ ܒܚܙܚ ܢܝܚܐ ܢܝܚܐ ܓܗ نتائج ܘconsequences ܕܐܗܐ ܫܘܠܐ. ܐܝܬ ܗܘܐ ܐܢܫ̈ܐ ܟܐܢ̈ܐ ܒܥܡܪܐ ܓܘ ܐܘܪܫܠܡ، ܝܗܘܕܝ̈ܐ ܡܢ ܟܠ ܛܝܦܐ ܬܚܘܬ ܫܡܝܐ. ܝܗܘܕܝ̈ܐ ܡܢ ܟܠ ܛܝܦܐ، ܝܗܘܕܝ̈ܐ ܕܝܗܘܘ ܐܬܝܐ ܡܢ ܟܠ ܓܒܢ̈ܐ. ܩܡܘ؟ ܣܒܒ ܗܝ ܥܕܢܐ ܝܗܘܐ ܥܕܢܐ ܕحج ܕܝܗܘܕܝ̈ܐ ܩܐ ܐܘܪܫܠܡ. ܟܐ ܐܬܝ ܗܘܘ ܡܢ ܟܠ ܕܘܟܢ̈ܐ ܕܐܝܬ ܗܘܐ ܝܗܘܕܝ̈ܐ، ܡܢ ܕܗܘ ܙܒܢܐ ܕܐܝܬ ܗܘܐ ܝܗܘܕܝ̈ܐ ܦܠܝܛܐ. ܚܕܟܡܐ ܩܐ تجارة، ܚܕܟܡܐ ܕܘܟܢ̈ܐ ܐܚܪ̈ܢܐ ܓܘ diaspora ܐܡܪܝ ܠܗ، ܝܥܢܝ ܓܘ ܡܫܚܛܘܬܐ ܚܝܫܐ ܝܗܘܘ، ܐܘܦ ܐܢܝ مهاجرين ܓܘ ܐܬܪ̈ܘܬܐ ܦܪ̈ܝܫܐ ܦܪ̈ܝܫܐ ܕܕܘܢܝܐ. ܐܝܢܐ ܟܐ ܐܬܝ ܗܘܘ ܪܒܐ ܡܢܝܗܝ ܒܐܗܐ ܥܕܢܐ ܩܕ زيارة ܥܒܕܝ ܗܘܘ ܠܗܝܟܠܐ ܘܡܩܪܒܝ ܗܘܘ ܕܒܚ̈ܐ ܕܝܗܝ، ܐܝܟ pilgrim، ܐܝܟ حج. ܦܐ ܐܝܬ ܗܘܐ ܬܡܐ. ܘܟܕ ܗܘܐ ܠܗ ܐܗܐ ܩܠܐ، ܓܡܥ ܠܗ ܟܠ ܛܝܦܐ. ܩܠܐ ܓܘܪܐ ܐܝܟ ܕܐܡܪܝ ܗܘܐ ܠܗ ܟܠ ܚܫ ܠܗ ܠܕܗܘ ܒܝܬܐ ܘܦܘܚܐ ܓܘܪܐ ܚܝܠܢܐ. ܓܡܥ ܠܗ ܟܠ ܛܝܦܐ ܘܦܝܫ ܠܗ ܫܓܝܫܐ. ܐܢܫ̈ܐ ܡܠܬ ܓܡܥ ܠܗ ܦܝܫ ܠܗ ܫܓܝܫܬܐ، ܟܢܘܫܝܐ ܓܡܥ ܠܗ ܦܝܫ ܠܗܘܢ ܫܓܝܫ̈ܐ. ܣܒܒ ܒܫܡܥܐ ܝܗܘܐ ܟܠ ܐܢܫܐ ܡܢܝܗܝ ܗܡܙܘܡܐ ܝܗܘܐ ܒܠܫܢܐ ܕܓܢܗ. ܐܝܡܢ ܕܚܫ ܠܗܘܢ ܬܡܐ ܚܙܐ ܠܗܘܢ ܒܝܬܐ ܠܐ ܬܠܚ ܠܗ. ܐܝܟ ܕܦܘܚܐ ܟܐ ܗܘܐ ܬܠܚ. ܐܢ ܗܘ ܢܘܪܐ ܠܐ ܡܘܩܕ ܠܗ ܗܝܟ ܡܢܕܝ. ܐܝܢܐ ܚܙܐ ܠܗܘܢ ܐܢܫ̈ܐ ܕܝܗܘܘ ܓܘܗ ܦܠܝܛ ܠܗܘܢ ܣܠܡܬ، ܘܦܠܝܛ ܠܗܘܢ ܚܕܟܡܐ ܐܢܫ̈ܐ ܒܘܫ ܚܝܠܢ̈ܐ ܡܢ ܩܕܡܬܐ. ܚܙܐ ܠܗܘܢ ܩܕ ܟܠ ܚܕ ܕܘܠܗ ܡܢܝܗܝ ܗܡܙܘܡܐ ܥܡܝܗܝ، طبعا ܫܘܪܐ ܠܗܘܢ ܗܡܙܘܡܐ ܒܩܪܐ ܡܘ ܗܘܐ ܠܗ ܒܝܘܟܘܢ، ܡܘ ܠܐ ܗܘܐ ܠܗ. ܫܘܪܐ ܠܗܘܢ ܗܡܙܘܡܐ ܡܢܝܗܝ ܫܠܝܚ̈ܐ، ܟܠ ܚܕ ܗܡܙܘܡܐ ܝܗܘܐ ܡܢܗ، ܒܠܫܢܐ ܕܗܘ ܐܬܪܐ ܕܝܗܘܐ ܐܬܝܐ ܡܢܗ. ܘܚܓܠ ܠܗܘܢ، ܘܥܓܒ ܠܗܘܢ، ܟܠܝܗܝ ܥܓܒ ܠܗܘܢ، ܘܐܡܪܝ ܗܘܘ: ܐܢܝ ܟܠܗ ܕܗܡܙܘܡܐ ܝܢܐ ܩܡܘ ܠܐ ܝܢܐ ܓܠܝܠܝ̈ܐ، ܡܢ منطقة ܕܓܠܝܠܐ؟ ܘܕܐܟܝ ܐܚܢܢ ܒܫܡܥܐ ܝܘܚ ܟܠ ܐܢܫܐ ܠܫܢܐ ܕܒܝܗ ܦܝܫ ܠܢ ܝܠܝܕܐ؟ ܘܡܐ ܝܠܗ أمثلة، مثل ܡܐܝܟܐ؟ ܦܪܬܘܝ̈ܐ، ܡܢ ܦܪܣ، ܦܪ̈ܣܝܐ، ܦܪܬܘܝ̈ܐ، ܡܕܝ̈ܐ، ܐܘܦ ܐܢܝ شمال إيران ܝܗܘܐ، ܥܝܠܡܝ̈ܐ، ܐܘܦ ܐܢܝ ܚܕ منطقة ܓܘ إيران ܝܠܗ، ܘܐܢܝ ܕܒܥܡܪܐ ܝܢܐ ܓܘ ܒܝܬ ܢܗܪܝܢ، ܐܢܫ̈ܐ ܕܒܝܬ ܢܗܪܝܢ، ܠܐ ܝܠܗ ܒܐܡܪܐ ܐܬܘܪ̈ܝܐ، ܒܒܠܝ̈ܐ، ܟܠܕܝ̈ܐ، ܣܒܒ ܡܒܝܘܢܐ ܡܢ ܕܗܝܓܗ مشكلة ܝܗܘܐ. ܐܡܪܐ ܒܝܬ ܢܗܪܝܢ، ܐܢܫ̈ܐ ܕܝܢܐ ܐܬܝܐ ܡܢ ܒܝܬ ܢܗܪܝܢ، ܐܬܘܪ̈ܝܐ، ܒܒܠܝ̈ܐ ܐܡܪܝ ܠܗ ܓܢܝܗܝ، ܐܪܡܝ̈ܐ ܐܡܪܝ ܠܗ ܓܢܝܗܝ، ܟܠܕܝ̈ܐ ܐܡܪܝ ܠܗ ܓܢܝܗܝ، ܟܘܡ ܕܐܡܪܝ ܠܗ ܓܢܝܗܝ. ܐܝܢܐ ܐܢ ܐܢܫ̈ܐ ܕܝܗܘܘ ܐܬܝܐ ܡܢ ܬܡܐ، ܡܢ ܒܝܬ ܢܗܪܝܢ، ܓܘ ܝܗܘܕ ܘܩܦܕܘܩܝܐ، ܐܢ ܕܝܢܐ ܗܘܝܐ ܒܐܡܪܐ، ܐܢ ܕܒܥܡܪܐ ܝܢܐ ܓܘ ܒܝܬ ܢܗܪܝܢ ܘܓܘ ܝܗܘܕ ܘܓܘ ܩܦܕܘܩܝܐ، ܓܘ ܦܢܛܘܣ ܘܐܣܝܐ، ܓܘ ܦܪܘܓܝܐ ܘܦܡܦܝܠܝܐ، ܓܘ ܡܨܪܝܢ ܘܐܬܪ̈ܘܬܐ ܕܠܝܘܒܐ، ليبيا، ܚܕܪ̈ܘܢܐ ܕܩܝܪܘܢ، قيروان، ܘܡܫܚܛܐ ܡܢ ܪ̈ܘܡܐ ܝܗܘܕܝ̈ܐ ܘܓܝܘܪ̈ܐ. ܝܗܘܕܝ̈ܐ ܓܪܓ ܗܘܐ ܕܝܗܘܐ ܐܬܝܐ ܡܢ ܪܘܡܐ، ܐܢ ܝܗܘܕܝ̈ܐ ܕܝܢܐ ܝܢ ܓܝܘܪ̈ܐ. ܓܝܘܪ̈ܐ ܡܢܝ؟ تابعين، ܕܝܗܘܐ ܦܝܫܐ ܝܗܘܕܝ̈ܐ. ܚܕܟܡܐ ܡܢ ܪ̈ܗܘܡܝܐ ܦܝܫܐ ܝܗܘܐ ܝܗܘܕܝ̈ܐ، ܐܘܦ ܐܢܝ ܐܬܝܐ ܗܘܘ ܬܡܐ، ܐܢܝ ܓܝܘܪ̈ܐ. ܓܝܘܪ̈ܐ ܝܥܢܝ تابع. ܩܪܝܛܝ̈ܐ، كريت، ܡܢ جزيرة كريت، ܘܥܪ̈ܒܝܐ، ܥܪ̈ܒܝܐ ܐܢܫ̈ܐ ܕجزيرة، ܐܢܫ̈ܐ ܕصحراء، ܒܫܡܥܐ ܝܘܚ ܡܢܝܗܝ ܗܡܙܘܡܐ ܒܠܫܢܐ ܕܝܢ ܥܓܒܘܝܬ̈ܐ ܕܐܠܗܐ. ܘܥܓܒ ܠܗܘܢ ܐܢܫ̈ܐ، ܐܡܝܪܗ ܚܙܝ ܕܘܢܐ ܒܘܫ ܗܡܙܘܡܐ ܒܠܫܢܐ ܕܝܢ، ܟܠ ܚܕ ܐܡܝܪܗ ܠܫܢܐ ܕܓܢܢ، ܘܕܘܢܐ ܐܡܪܐ ܡܢܕܝܢ̈ܐ ܡܥܓܒܢ̈ܐ، ܐܠܗܝ̈ܐ. فܐܗܐ ܝܗܘܐ ܚܕ ܡܢ ܕܐܢ انعكاسات، ܚܕ ܡܢ ܕܐܢ ܡܚܙܝܬ̈ܐ ܕܪܘܚܐ ܕܩܘܕܫܐ ܕܫܪܝ ܠܗ ܥܠ ܬܠܡܝ̈ܕܐ. ܒܬ ܩܡܘܕܝ ܝܗܘܐ ܠܫܢ̈ܐ؟ ܣܒܒ ܒܝܗ ܫܠܝܚ̈ܐ ܒܬ ܐܙܠܝ ܗܘܘ ܣܗܕܝ ܗܘܘ ܩܐ ܡܪܢ ܝܫܘܥ ܡܫܝܚܐ. ܠܐ ܩܕ ܐܙܠܝ ܗܘܘ ܥܒܕܝ ܗܘܘ تجارة ܘܥܒܕܝ ܗܘܘ زيارة وسياحة. إنما ܩܐ ܚܕ ܕܘܪ ܢܝܫܐ ܩܡ ܝܗܒܠ ܠܗܘܢ ܪܘܚܐ ܕܩܘܕܫܐ، ܩܕ ܒܝܗ ܚܪܬܐ ܡܢ ܗܕܟ ܥܓܘܒܐ ܝܘܚ ܐܢܝ ܐܢܫ̈ܐ ܕܚܫ ܠܗܘܢ. ܐܢܐ ܩܕܡܬܐ ܬܚܡܢܢ ܗܘܐ، ܐܡܪ ܨܦܝܝ ܐܢܝ ܐܡܪܐ ܝܢܐ ܨܝܕ̈ܐ ܝܗܘܘ. ܐܚܟܝ ܠܫܢܐ ܕܝܗܘܕܝ̈ܐ ܕܠܐ ܝܕܥܝ ܗܘܘ ܩܪܝ ܗܘܘ ܟܬܒܝ ܗܘܘ. ܨܦܝܝ ܐܢܝ ܕܐܟܝ ܬܚܡ ܠܗ ܚܫ ܠܗ ܟܬܒ ܠܗ ܐܘܢܓܠܝܘܢ ܒܠܫܢܐ ܕܝܘܢܝ̈ܐ، ܒܠܫܢܐ ܕܐܪܡܝܐ، ܠܐ ܡܕܥ ܒܠܫܢܐ ܕܡܘ، ܕܐܟܝ ܚܫ ܠܗܘܢ ܡܘܟܪܙ ܠܗܘܢ ܩܐ ܕܐܢܝ ܕܘܟܢ̈ܐ ܠܫܢܐ ܕܡܨܪ̈ܝܐ. ܠܐܟܐ ܝܗܘܐ أساس ܟܠܗ، أصل. ܪܘܚܐ ܕܩܘܕܫܐ ܐܝܡܢ ܕܫܪܝ ܠܗ ܩܡ ܝܗܒܐ ܠܗ، ܩܡ ܥܒܕܐ ܠܗ ܟܠ ܚܕ ܝܘܠܦܢܐ ܦܝܫ ܠܗ ܝܗܒܐ ܩܬܗ. ܚܒܬܢ ܐܝܐ ܟܡܐ ܣܘܕܢܬܐ ܝܠܗ ܐܝܡܢ ܐܢܫܐ ܣܝܡܝ ܠܗ، ܐܚܢܢ ܐܡܪ ܪܘܚܐ ܕܩܘܕܫܐ ܫܪܐ ܐܝܡܢ ܣܝܡܝ ܠܗ ܩܫܐ، ܚܙܚ ܠܐ ܝܠܗ ܝܗܒܢ ܟܠ ܠܫܢܐ ܝܕܥܚ. ܚܕܟܡܐ ܚܫܒܝ، ܐܘܦܢ ܗܝܟ ܡܢܕܝ ܠܐ ܝܕܥܚ، ܣܝܡܝ ܠܗ ܩܫܐ، ܕܪܓܐ ܒܬ ܦܐܫ 12 علم، ܒܬ ܦܐܫ 12 ܝܘܠܦܢܐ ܒܝܠܦ ܠܗ. ܠܐ ܝܠܗ ܗܕܟܐ، ܐܚܢܢ ܠܐ. ܐܝܢ ܬܠܡܝܕܐ ܥܒܕ ܠܗ ܩܬܝܗܝ ܣܒܒ لازم ܝܗܘܐ، ܐܝܬ ܗܘܐ واجبܘܬܐ، ܐܝܬ ܗܘܐ لازمܘܬܐ. ܐܚܢܢ ܓܪܓ ܗܕܪܚ ܓܢܢ. ܘܥܓܒ ܠܗܘܢ ܟܠܗ ܘܚܓܠ ܠܗܘܢ ܒܐܡܪܐ ܚܕ ܠܗܘ ܐܚܪܢܐ: ܐܗܐ ܡܘܕܝ ܝܠܗ؟ ܐܗܐ ܡܘܕܝ ܝܠܗ؟ ܐܝ ܡܐ دعوة ܝܠܗ؟ ܕܐܟܝ ܕܟܬܢܝ ܢܫܬܝܐ، ܡܘܕܝ ܝܠܗ؟ ܐܗܐ ܡܘܕܝ ܝܠܗ؟ ܗܐ؟ ܐܝܢܐ ܐܚܪ̈ܢܐ ܡܣܚܪܝ ܗܘܘ ܒܝܗܝ ܟܕ ܐܡܪܝ: ܕܐ ܐܢܫ̈ܐ ܕܠܐ ܫܡܥ ܠܗܘܢ ܠܕܐܢܝ، ܐܢܝ ܚܪܦ ܝܢܐ، ܡܠܝܐ ܝܢܐ ܡܢ ܚܡܪܐ ܚܕܬܐ. ܡܒܝܘܢܐ ܫܬܝ ܝܢܐ ܚܡܪܐ ܚܕܬܐ ܘܝܢܐ ܫܓܝܫ̈ܐ. ܡܘ ܝܬܘܢ ܒܫܡܥܐ ܠܗ؟ ܒܥܐ ܠܗܘܢ ܩܕ ܫܚܠܦܝ ܠܗ ܐܘܦ حقيقة. حرفي ܠܗ حقيقة. ܕܘܪܝ ܠܗ، ܟܣܝ ܠܗ ܫܪܪܐ. ܚܕܟܡܐ ܡܒܝܘܢܐ ܐܢܝ ܒܦܪܝܫܘܬܐ أكيد ܝܗܘܐ ܡܢ ܕܐܢܝ ܓܘܪ̈ܢܐ ܕܟܗܢ̈ܐ ܘܚܘܪܕܩܢ̈ܐ ܘܝܢ جماعة ܕܝܗܝ. ܣܒܒ ܒܝܕܥܝܐ ܫܠܝܚ̈ܐ ܝܢܐ ܐܢܝ ܐܕܝܐ ܡܘܝܐ ܝܫܘܥ، ܐܢܝ ܬܠܡܝ̈ܕܐ ܗܘܘ، ܐܗܐ، ܠܐ ܗܘܝܐ ܡܢܕܪܫ ܦܠܛ، ܐܚܢܢ ܦܝܫܚ ܕܓܠܐ ܩܕ ܕܘܙ ܝܫܘܥ ܡܢ ܐܠܗܐ ܝܗܘܐ، ܐܚܢܢ ܐܡܪܢ ܝܫܘܥ ܡܢ ܐܠܗܐ، ܡܢ ܐܠܗܐ ܕܓܠܐ ܝܗܘܐ ܐܘܢ ܠܐ ܛܡܘ. ܘܪܒܐ ܡܢܕܝܢ̈ܐ ܐܝܬ ܠܗ consequence. ܐܝܢܐ ܩܝܡ ܠܗ ܟܐܦܐ ܥܡ 11 ܘܡܘܪܡ ܠܗ ܩܠܗ. Okay. ܠܐܟܐ ܫܪܝ ܠܗ ܪܘܚܐ ܕܩܘܕܫܐ ܠܬܠܡܝ̈ܕܐ. ܗܘܡܙܡ ܠܗܘܢ ܠܫܢ̈ܐ ܦܪ̈ܝܫܐ. ܚܪܬܐ، ܘܐܢܫ̈ܐ ܓܡܝܥ ܠܗܘܢ، ܚܕܟܡܐ ܐܡܝܪܗܘܢ ܘܥܓܒ ܠܗܘܢ، ܘܗܘܡܢ ܠܗܘܢ، ܐܡܪܐ ܡܣܒܒ ܥܓܒܘܝܬ̈ܐ ܕܐܠܗܐ، ܚܕܟܡܐ ܐܡܝܪܗܘܢ. ܐܚܪ̈ܢܐ ܐܡܝܪܗܘܢ ܠܐ، ܐܢܫ̈ܐ ܐܢܝ ܚܪܦ ܝܢܐ، ܐܢܝ ܫܬܝ ܝܢܐ ܚܡܪܐ، ܪܘܝܐ ܝܢܐ، ܠܐ ܫܡܥ ܡܢ ܐܠܗ. ܗܝ ܥܕܢܐ ܒܩܝܡܐ ܝܠܗ ܫܡܥܘܢ ܟܐܦܐ، ܕܝܗܘܐ ܚܕ أمي، analphabet، ܘܙܕܘܥܢܐ، ܩܡ 50 ܝܘܡܢ̈ܐ، 53 ܝܘܡܢ̈ܐ، ܩܡ ܣܪܒ ܠܗ ܡܫܝܚܐ ܩܡ ܚܕ ܒܟܬܐ. ܡܢ ܚܕ ܒܟܬܐ ܙܕܥ ܠܗ، ܣܪܒ ܠܗ. ܚܕ ܒܟܬܐ عادي. ܘܕܝܗ ܗܘܐ ܠܗ ܒܩܝܡܐ ܗܘܐ ܠܗ ܦܝܫܐ أبو جاسم. ܗܘܐ ܠܗ ܦܝܫܐ بطل، ܦܝܫܐ ܚܝܠܢܐ. يا رب ܡܘ ܗܘܐ ܠܗ؟ ܪܘܚܐ ܕܩܘܕܫܐ. ܒܩܝܡܐ ܝܠܗ، ܐܝܢܐ ܩܝܡ ܠܗ ܟܐܦܐ ܥܡ 11 ܘܝܗܒܐ ܝܠܗ ܚܕ ܡܡܠܠܐ، ܚܕ كلمة، ܚܕ خطاب ܩܐ ܐܠܦܝ̈ܐ ܕܐܢܫ̈ܐ، ܘܠܐ ܒܙܕܥܝܐ. ܘܡܙܒܘܛ ܘܐܡܪܐ ܩܬܗ: ܐܚܬܘܢ ܩܛܠ ܠܘܟܘܢ ܝܫܘܥ، ܗܘ ܝܗܘܐ ܗܘ ܦܪܘܩܐ. ܒܟܠ جرأة ܘܚܝܠܐ، ܡܐܝܟܐ ܠܒܫ ܠܗ ܐܗܐ ܚܝܠܐ؟ ܐܡܝܪܗ ܡܪܢ: ܠܐ ܓܘܓܝܬܘܢ ܗܠ ܠܒܫܝܬܘܢ ܚܝܠܐ ܡܢ ܠܥܠ. ܡܢ ܠܥܠ ܦܝܫܠܗ ܝܗܒܐ ܩܬܘ ܚܝܠܐ. ܐܝܢܐ ܩܝܡ ܠܗ ܟܐܦܐ ܥܡ 11 ܘܡܘܪܡ ܠܗ ܩܠܗ ܘܐܡܝܪܗ ܐܠܝܗܝ: ܐܢܫ̈ܐ ܝܗܘܕܝ̈ܐ ܘܟܠ ܥܡܪ̈ܢܐ ܓܘ ܐܘܪܫܠܡ، ܐܗܐ ܦܝܫܐ ܝܕܝܥܬܐ ܐܠܘܟܘܢ، ܘܨܘܬܘܢ ܠܗܡܙܡܢܝ. ܣܒܒ ܠܐ ܝܠܗ ܕܐܟܝ ܕܐܚܬܘܢ ܒܚܫܒܐ ܝܬܘܢ ܕܐܢܝ ܪ̈ܘܝܐ ܝܢܐ، ܣܒܒ ܣܥܬ ܕ3 ܕܝܘܡܐ ܝܠܗ. ܣܥܬ 3 ܕܝܘܡܐ، ܝܥܢܝ ܣܥܬ ܕ9 ܩܕܡܬܐ. ܣܒܒ ܝܘܡܐ ܟܣܠܗ ܫܪܝ ܗܘܐ ܡܢ ܣܥܬ 6 ܩܕܡܬܐ، ܫܪܝ ܗܘܐ ܡܢܝܐ ܚܛܪ 3، 4 ܣܥܬ. ܝܥܢܝ 9 ܩܕܡܬܐ. ܙܐ ܫܡܥܘܢ ܟܐܦܐ، ܐܘܦ ܗܘ ܫܘܪܐ ܠܗ ܐܝܟ ܗܡܙܘܡܐ ܒܚܕܟܡܐ ܐܝܟ مسخرة، ܠܐ؟ ܣܒܒ ܐܢܝ ܚܕܟܡܐ ܡܢܝܗܝ ܫܘܪܐ ܡܣܚܘܪܐ ܪ̈ܘܝܐ ܝܢܐ، ܗܘ ܕܐܡܝܪܗ ܕܟܠܝ ܐܢ ܚܕܟܡܐ ܫܪܢ ܠܗ ܩܬܝܗܝ، ܗܪ ܒܝܕ ܬܚܡܢܬܐ ܕܝܗ ܚܕܟܡܐ ܢܓܙܢܗ، ܗܐ؟ ܩܡܨܢܗ ܚܕܟܡܐ. ܐܘܟܝ؟ ܐܡܝܪܗ، ܗܠܐ ܣܥܬ 3 ܩܕܡܬܐ ܝܠܗ، ܐܢܫ̈ܐ، ܡܘܕܝ ܪ̈ܘܝܐ؟ ܐܢܫ̈ܐ ܒܪܫܝ ܫܥܬܐ، ܐܢܫ̈ܐ ܒܠܝܠܐ ܒܬ ܐܡܪܚ ܗܘܐ ܪ̈ܘܝܐ ܝܢܐ. ܒܝܘܡܐ ܡܢ ܕܗܝܓܗ ܫܬܝ ܗܘܘ ܐܢܫ̈ܐ ܒܠܝܠܐ. ܒܠܝܠܐ ܫܬܝ ܗܘܘ، ܒܝܘܡܐ ܠܐ ܫܬܝ ܗܘܘ. ܐܘܟܝ. ܗܠܐ ܣܥܬ 3 ܒܝܘܡܐ ܝܠܗ. ܐܠܐ ܐܗܐ ܝܠܗ ܗܝ ܕܝܠܗ ܐܡܝܪܬܐ ܒܝܕ ܝܘܐܝܠ ܢܒܝܐ. ܩܡܘ ܝܬܘܢ ܥܓܘܒܐ؟ ܠܐ ܓܘ ܟܬܒܘܟܘܢ ܟܬܝܒܐ ܝܠܗ. ܠܐ ܓܘ ܝܘܐܝܠ ܢܒܝܐ ܝܠܗ ܒܐܡܪܐ. ܒܐܡܪܐ ܪܒܐ ܒܘܫ ܡܢ ܕܐܝܐ. ܡܘ ܝܠܗ ܒܐܡܪܐ ܝܘܐܝܠ ܢܒܝܐ؟ ܒܬ ܗܘܝܐ ܒܝܘܡܢ̈ܐ ܐܚܪ̈ܝܐ ܒܐܡܪܐ ܝܠܗ ܐܠܗܐ، ܒܬ ܫܦܟܢ ܪܘܚܝ ܥܠ ܟܠ ܒܣܪܐ، ܥܠ ܟܠ ܚܕ، ܠܐ ܥܠ 12 ܓܢܬ̈ܐ. ܘܒܬ ܢܒܝ ܒܢܘܢܘܟܘܢ ܘܒܢܬܘܟܘܢ، ܘܓܘܢܩܘܟܘܢ ܚܙܘܢ̈ܐ ܒܬ ܚܙܝ، ܘܚܘܪܕܩܢܘܟܘܢ ܚܠܡܐ ܒܬ ܚܠܡܝ، ܘܥܠ ܪ̈ܓܘܬܝ ܘܥܠ ܚܕܡܝܬܝ ܒܬ ܫܦܟܢ ܪܘܚܝ ܒܐܢܝ ܝܘܡܢ̈ܐ، ܘܒܬ ܢܒܝ. ܘܒܬ ܝܗܒܢ ܢܝܫܢܩ̈ܐ ܒܫܡܝܐ ܠܥܠܠ، ܘܥܓܒܘܬ̈ܐ ܥܠ ܐܪܥܐ ܠܐܠܬܚܬ، ܕܡܐ ܘܢܘܪܐ ܘܗܘܓܐ ܕܬܢܢܐ. ܫܡܫܐ ܒܬ ܦܐܫ ܡܘܚܠܦܐ ܠܚܘܝܐ، ܘܣܗܪܐ ܠܕܡܐ، ܡܩܕܡ ܕܐܬܐ ܝܘܡܐ ܕܡܪܝܐ ܓܘܪܐ ܘܨܡܢܐ. ܡܢ ܕܐܗܐ ܝܘܐܝܠ ܗܡܙܘܡܐ ܝܗܘܐ ܒܘܬ ܥܕܢܬ̈ܐ ܐܚܪ̈ܝܐ ܗܠܒܬ، ܒܘܬ ܦܪܩܬܐ، ܒܘܬ ܥܕܢܬ̈ܐ ܐܚܪ̈ܝܐ. ܫܡܥܘܢ ܟܐܦܐ ܒܥܝ ܡܕܟܪܗ، ܠܐ ܡܢ ܣܒܒ ܩܕ ܐܡܪ ܐܗܐ ܐܕܝܘܡ ܝܠܗ تطبيق وتحقيق نبوة ܕܝܘܐܝܠ، ܐܝܢܐ ܐܝܟ ܕܐܟܝ ܗܘ ܦܘܚܐ، ܗܘ ܩܠܐ ܕܦܘܚܐ ܚܝܠܢܐ ܝܗܘܐ ܐܝܟ ܦܘܚܐ، ܐܝܢܐ ܠܐ ܝܗܘܐ ܦܘܚܐ، ܚܕ ܡܢܕܝ ܐܚܪܢܐ ܝܗܘܐ. ܘܕܐܟܝ ܐܢ ܠܫܢܐ ܕܢܘܪܐ ܠܐ ܝܗܘܐ ܢܘܪܐ، ܐܝܢܐ ܚܕ ܡܢܕܝ ܐܚܪܢܐ ܝܗܘܐ. ܐܘܦ ܐܗܐ ܠܐܟܐ ܫܡܥܘܢ ܟܐܦܐ ܥܒܕܐ ܝܠܗ استشهاد، ܝܢ ܡܘ ܐܡܪܝ، ܫܩܠܐ ܝܠܗ، ܥܒܕܐ ܝܠܗ ސИܬܝܪܐ ܥܒܕܐ ܝܠܗ ܐܗܐ ܕܝܘܐܝܠ، ܠܐ ܩܕ ܐܡܪ ܐܗܐ ܢܒܝܘܬܐ ܕܝܘܐܝܠ ܛܘܒܩ ܠܗ، ܐܝܢܐ ܒܐܡܪܐ ܐܝܟ ܕܐܝܐ. ܚܙܝܐ ܝܬܘܢ ܠܐܟܐ ܕܘܠܗ ܒܐܡܪܐ ܒܢܘܢܘܟܘܢ ܒܢܬܘܟܘܢ ܪܘܚܝ ܒܬ ܫܪܐ. ܝܥܢܝ ܡܥܢܝܐ ܫܪܝ ܪܘܚܐ ܕܐܠܗܐ ܝܠܗ ܐܝܐ. ܐܘܟܝ؟ ܗܘܓܐ ܘܬܢܢܐ، ܫܡܫܐ ܒܬ ܦܐܫ ܡܘܚܠܦܐ ܐܝܟ ܕܡܐ. ܘܒܬ ܗܘܝܐ ܟܠ ܕܩܪܐ ܒܫܡܐ ܕܡܪܝܐ ܒܬ ܚܝܐ. ܐܢܫ̈ܐ ܒܢܝ̈ ܝܣܪܝܠ، ܐܗܐ ܝܗܘܐ ܗܠ ܠܐܟܐ ܢܒܝܘܬܐ ܕܝܘܐܝܠ. ܚܪܬܐ ܒܐܡܪܐ ܝܠܗ، ܐܢܫ̈ܐ ܒܢܝ̈ ܝܣܪܝܠ، ܫܡܥܡܘܢ ܐܢܐ ܗܡܙܡܢ̈ܐ. ܝܫܘܥ ܢܨܪܝܐ ܐܢܫܐ ܕܡܢ ܐܠܗܐ ܦܝܫܠܗ ܡܘܚܙܝܐ ܠܟܣܠܘܟܘܢ ܒܚܝܠܐ ܘܒܢܝܫܢܩ̈ܐ ܘܥܓܒܘܝܬ̈ܐ، ܐܢܝ ܕܐܠܗܐ ܥܒܕ ܠܗ ܓܘܘܟܘܢ ܒܐܝܕܗ، ܐܝܟ ܕܐܚܬܘܢ ܒܝܕܥܝܐ ܝܬܘܢ. ܠܐ ܗܐ ܕܝܗܘܐ ܣܘܦܝܐ ܒܪܙܝܐ ܦܪܝܫܐ ܘܒܝܕܥܬܐ ܩܕܡܝܬܐ ܕܐܠܗܐ، ܒܐܝܕܐ ܕܢܗܩ̈ܐ ܙܩܝܦ ܠܘܟܘܢ ܘܩܛܠ ܠܘܟܘܢ. ܠܐ ܗܐ ܣܘܦܝ ܠܘܟܘܢ ܒܐܝܕܐ ܕܐܢܫ̈ܐ، ܠܐ ܗܐ ܝܫܘܥ ܢܨܪܝܐ ܕܝܗܘܐ ܐܢܫܐ ܕܐܠܗܐ، ܥܒܕ ܠܗ ܥܓܒܘܝܬ̈ܐ ܓܘܘܟܘܢ، ܐܠܗܐ ܒܝܗ ܥܒܕ ܠܗ ܥܓܒܘܝܬ̈ܐ، ܗܘ ܕܐܚܬܘܢ ܙܩܝܦ ܠܘܟܘܢ. ܐܡܪܐ ܐܗܐ ܐܚܬܘܢ ܒܐܝܕܐ ܕܐܢܫ̈ܐ ܙܩܝܦ ܠܘܟܘܢ ܘܩܛܠ ܠܘܟܘܢ. ܗܘ ܕܐܠܗܐ ܡܘܩܡ ܠܗ، ܐܝܢܐ ܐܠܗܐ ܡܘܩܡ ܠܗ. ܟܕ ܫܪܝ ܠܗ ܚܒܠܐ ܕܡܘܬܐ. ܫܪܝܐ ܠܗ ܚܒܠܐ ܕܡܘܬܐ، ܝܢ ܐܣܘܪܐ ܘܩܘܕܐ ܕܡܘܬܐ. ܣܒܒ ܠܐ ܡܨܝܐ ܗܘܐ ܕܦܐܫ ܗܘܐ ܕܒܝܩܐ ܒܝܗ. ܠܐ ܡܨܝܐ ܗܘܐ ܩܕ ܡܘܬܐ ܡܨܝ ܗܘܐ ܙܒܛܢ ܗܘܐ ܠܗ، سيطر ܗܘܐ ܥܠܗ، ܝܣܪ ܗܘܐ ܠܗ. ܐܝܢܐ ܫܪܝܐ ܠܗ ܟܠܢ ܩܘܕܐ، ܫܡܝܛܐ ܠܗ ܩܘܕܐ ܕܡܘܬܐ. ܡܢ ܣܒܒ ܡܢܕܪܫ ܒܐܡܪܐ ܝܠܗ ܩܬܗ ܡܢ ܟܬܒܐ ܕܝܗ. ܒܣ ܗܕܐ ܣܒܒ ܕܘܝܕ ܐܡܝܪܗ ܒܨܗ. ܡܙܡܘܪܐ ܕ110: ܚܙܐ ܠܝ ܠܡܪܝܐ ܩܡܝ ܒܟܠ ܙܒܢܐ، ܣܒܒ ܥܠ ܝܡܝܢܝ ܝܠܗ ܕܠܐ ܫܥܫܢ. ܣܒܒ ܕܐܗܐ ܚܕܐ ܠܗ ܠܒܝ ܘܦܨܚ ܠܗ ܠܫܢܝ، ܐܘܦ ܒܣܪܝ ܒܬ ܫܪܐ ܒܗܝܒܝ. ܣܒܒ ܠܐ ܫܒܩܬ ܠܓܢܝ ܓܘ ܫܝܘܠ، ܘܠܐ ܝܗܒܬ ܠܩܕܝܫܘܟ ܠܚܙܝܐ ܚܪܒܐ. ܡܘܕܥ ܠܘܟ ܐܠܝ ܐܘܪ̈ܚܬܐ ܕܚܝ̈ܐ، ܒܬ ܡܠܬ ܠܝ ܒܘܣܡܐ ܥܡ ܦܬܘܟ. ܐܢܝ ܗܡܙܡܢ̈ܐ ܕܘܝܕ ܝܗܘܐ ܐܡܝܪܐ ܐܘܦ ܡܢܕܪܫ، ܡܘܕܝ ܝܗܘܐ، ܠܡܢܝ ܝܗܘܐ، ܠܡܘܕܝ ܝܗܘܐ ܗܡܙܘܡܐ ܘܠܡܢܝ؟ ܐܡܝܪܗ ܫܡܥܘܢ ܟܐܦܐ ܒܚܝܠܐ ܕܪܘܚܐ ܕܩܘܕܫܐ ܝܕܥ ܠܗ. ܫܡܥܘܢ ܒܠܟܐ ܠܐ ܝܕܥ ܗܘܐ ܐܢܐ ܡܢܕܝ. ܒܚܝܠܐ ܕܪܘܚܐ ܕܩܘܕܫܐ ܝܕܥ ܠܗ ܘܐܡܝܪܗ ܩܬܗ، ܠܐ ܕܘܝܕ ܗܘܐ ܠܗ ܒܟܬܒܐ ܒܨܐ ܕܡܫܝܚܐ، ܘܐܚܬܘܢ ܩܡ ܥܒܕܝܬܘܢ ܠܗ ܐܢܫܐ نهق ܘܓܘܢܗܟܪ، ܘܩܡ ܣܦܝܬܘܢ ܠܗ ܩܛܠܝܬܘܢ ܠܗ، ܡܚܝܬܘܢ ܠܗ ܙܩܝܦܐ ܘܩܛܠܝܬܘܢ ܠܗ. ܐܝܢܐ ܩܝܡ ܠܗ، ܐܠܗܐ ܡܘܩܡ ܠܗ. ܗܘ ܝܕܥܝܬܘܢ ܡܢ ܐܠܗܐ ܝܠܗ، ܠܐ ܝܠܗ ܐܝܟ ܕܐܡܪܘܢ ܪ̈ܫܢܘܟܘܢ، ܠܐ ܗܘ ܡܢ ܒܥܠܙܒܘܒ ܝܠܗ ܦܘܠܚܢܐ، ܝܥܢܝ ܒܪܫܐ ܕܣܛܢܐ، ܪܫܐ ܕܦܠܚܐ ܝܠܗ ܗܘ. ܠܐ ܝܠܗ ܡܢ ܐܠܗܐ. ܐܠܗܐ ܡܘܩܡ ܠܗ. ܕܘܠܗ ܕܘܝܕ ܒܣ ܗܕܐ ܥܠܗ. ܡܙܡܘܪܐ 110. ܐܢܫ̈ܐ ܐܚܘܢܘ̈ܬܐ، ܒܕܣܬܘܪ ܝܠܗ ܠܐܡܪܐ ܒܣܬܝܘܬܐ ܠܟܣܠܘܟܘܢ. ܝܥܢܝ ܐܢܐ ܐܝܬ ܠܝ ܕܣܬܘܪ ܗܡܙܡܢ ܚܕܟܡܐ ܒܣܬܝܘܬܐ ܒܡܝܢܐ. ܣܒܒ ܐܚܢܢ، نحن من نفس الطينة. ܝܕܥܚ ܗܘܝܕܠܐ. ܟܠܢ ܗܘܝܕܝ̈ܐ ܝܘܚ، ܐܢܫ̈ܐ ܕܠܐܟܐ ܝܘܚ. Okay؟ ܕܣܬܘܪ ܝܠܗ ܠܐܡܪܐ ܒܣܬܝܘܬܐ ܠܟܣܠܘܟܘܢ ܥܠ ܦܛܪܝܪܟܐ ܕܘܝܕ. ܕܘܝܕ ܝܗܘܐ ܦܛܪܝܪܟܐ ܚܕ ܡܢ ܒܒܘ̈ܬܐ، ܝܥܢܝ ܦܛܪܝܪܟܐ ܒܒܘ̈ܬܐ ܓܘ ܥܬܝܩܬܐ. ܥܠ ܦܛܪܝܪܟܐ ܕܘܝܕ، ܕܡܝܬ ܠܗ ܘܐܘܦ ܦܝܫ ܠܗ ܩܒܝܪܐ. ܘܒܝܬ ܩܒܘܪܐ ܠܟܣܠܢ ܝܠܗ ܗܠ ܐܗܐ ܝܘܡܐ. ܣܒܒ ܢܒܝܐ ܝܗܘܐ ܘܟܐ ܝܕܥ ܗܘܐ ܕܒܡܘܡܬܐ ܡܝܠܗ ܐܠܗ ܐܠܗܐ، ܕܡܢ ܛܥܘܢܝܬܐ ܕܚܨܗ ܒܬ ܡܬܝܒ ܥܠ ܬܪܘܢܘܣܗ. ܐܚܬܘܢ ܒܝܕܥܝܐ ܝܬܘܢ، ܕܘܠܗ ܟܬܝܒܬܐ ܓܘ ܟܬܒܘܟܘܢ، ܩܕ ܕܘܝܕ ܐܠܗܐ ܡܝܠܗ، ܘܐܝܡܢ ܡܪܝܐ ܠܕܘܝܕ ܘܠܐ ܐܟܕܗ ܘܠܐ ܡܕܡܘܕ ܡܢ ܟܘܪܣܝܐ، ܡܢ ܦܐܪܐ ܕܚܨܟ ܝܬܒ ܥܠ ܟܘܪܣܝܟ. ܡܙܡܘܪܐ ܝܠܗ. ܡܝܠܗ ܐܠܗܐ ܩܐ ܕܘܝܕ ܘܠܐ ܕܓܠ، ܩܕ ܡܢ ܚܨܘܟ، ܡܢ ܛܥܘܢܝܬܐ ܕܚܨܘܟ ܒܕ ܝܬܒ ܥܠ ܬܪܘܢܘܣܘܟ، ܥܠ ܟܘܪܣܝܐ ܕܝܘܟ. ܝܥܢܝ ܗܘ ܕܐܬܐ، ܗܘ ܡܠܟܐ ܦܪܘܩܐ، ܒܬ ܗܘܐ ܡܢ سلسلة ܕܘܝܕ. ܒܥܐ ܡܕܥ ܠܗܘܢ ܫܡܥܘܢ ܟܐܦܐ ܡܙܒܛ ܩܬܗ ܕܘܓܠܐ ܘܓܠܛܐ ܕܝܗ، ܟܕ ܐܡܝܪܗܘܢ ܐܚܢܢ ܐܘܐ ܠܐ ܝܕܥܚ ܠܗ ܡܢܝ ܝܠܗ ܝܫܘܥ. ܠܐ ܡܢ سلسلة ܕܘܝܕ ܝܗܘܐ. ܠܐ ܕܘܢܐ ܟܠ ܛܒܘܩܐ ܐܢ ܢܒܝܘ̈ܬܐ ܥܠܗ. Okay؟ ܕܡܢ ܛܥܘܢܝܬܐ ܕܚܨܗ ܒܬ ܡܬܝܒ ܥܠ ܬܪܘܢܘܣܗ. ܟܕ ܒܩܕܡܝܬܐ ܚܙܐ ܠܗ ܘܗܘܡܙܡ ܠܗ ܒܣ ܕܩܝܡܬܐ ܕܡܫܝܚܐ ܕܘܝܕ، ܕܠܐ ܦܝܫ ܠܗ ܫܒܝܩܐ ܓܘ ܫܝܘܠ ܘܐܘܦ ܦܓܪܗ ܠܐ ܚܙܐ ܠܗ ܚܪܒܐ. ܕܝܠܗ ܒܐܡܪܐ ܠܐ ܫܒܩܬ ܠܡܘܚܒܘܟ ܕܚܙܐ ܚܪܒܐ. ܠܐ ܝܗܘܐ ممكن، ܒܐܡܪܐ ܚܙܝ ܕܘܝܕ ܕܘܠܗ ܡܢܒܘܝܐ ܠܗ، ܠܐ ܝܗܘܐ ممكن ܩܕ ܦܐܫ ܗܘܐ ܦܓܪܗ ܓܘ ܩܒܪܐ ܘܒܠܝ ܗܘܐ، ܚܙܐ ܚܪܒܐ، ܚܙܐ ܚܪܒܐ. ܐܠܐ ܡܘܩܡ ܠܗ ܡܪܢ، ܡܘܩܡ ܠܗ ܐܠܗܐ ܡܢ ܒܝܬ ܡܝ̈ܬܐ. ܠܐܗܐ ܝܫܘܥ ܡܘܩܡ ܠܗ ܐܠܗܐ ܘܐܚܢܢ ܟܠܢ ܣܗܕ̈ܐ ܝܘܚ. Wow! ܩܡ ܚܕ 53 ܝܘܡܢ̈ܐ ܐܢܬ ܒܐܡܪܐ ܝܘܬ ܠܐ ܝܕܥܢ ܠܗ ܩܐ ܚܕ ܒܟܬܐ. ܐܡܪܘܟ ܠܐ، ܠܐ، ܠܐ ܝܕܥܢ ܗܘ ܡܢܝ ܝܠܗ، ܡܘܕܝ ܗܡܙܘܡܐ ܝܠܗ، ܠܐ ܝܘܢ ܒܝܕܥܝܐ. ܘܕܝܘܬ ܒܐܡܪܐ ܐܗܐ ܡܘܩܡ ܠܗ، ܐܚܢܢ ܣܗܕ̈ܐ ܝܘܚ. ܒܥܝܐ جرأة ܚܝܠܢܬܐ ܩܡ ܟܠ ܕܐܢ ܐܢܫ̈ܐ ܩܕ ܐܡܪ ܗܘܐ ܗܕܟ. ܡܐܝܟܐ ܫܡܥܘܢ، ܡܐܝܟܐ ܟܠ ܐܗܐ؟ ܪܘܚܐ ܕܩܘܕܫܐ ܫܪܝ ܠܗ ܥܠܗ. ܪܘܚܐ ܕܐܠܗܐ ܕܗܘܝ ܠܗ ܓܘܗ. ܟܕ ܗܕܟܐ ܒܝܡܝܢܐ ܕܐܠܗܐ ܦܝܫܠܗ ܡܘܪܡܐ. ܠܐ ܐܚܟܝ ܩܝܡ ܠܗ، ܐܝܢܐ ܣܩ ܠܗ ܠܝܡܝܢܐ ܕܐܠܗܐ ܝܠܗ ܐܕܝܐ. ܝܡܝܢܐ ܕܐܠܗܐ ܦܝܫܠܗ ܡܘܪܡܐ، ܘܫܩܝܠ ܠܗ ܡܢ ܒܒܐ ܩܘܠܐ ܕܪܘܚܐ ܕܩܘܕܫܐ، ܘܡܘܫܦܟ ܠܗ ܐܗܐ ܕܒܚܙܝܐ ܝܬܘܢ ܘܒܫܡܥܐ ܝܬܘܢ. ܗܘ ܡܢ ܟܣ ܒܒܗ ܫܘܕܪܗ ܪܘܚܐ ܕܩܘܕܫܐ، ܪܘܚܐ ܕܐܠܗܐ، ܕܐܚܬܘܢ ܐܕܝܐ ܒܚܙܝܐ ܝܬܘܢ consequence، نتائج ܕܝܗ ܓܘ ܕܐܢܝ. ܠܐ ܝܠܗ ܐܝܐ ܪܘܚܐ ܕܚܡܪܐ، ܐܝܢܐ ܪܘܚܐ ܕܐܠܗܐ. ܠܐܟܐ ܐܡܪܢ ܚܕ ܡܢܕܝ، ܓܘ ܠܫܢܐ ܕܠܬܝܢܝ ܐܝܬܢ ܩܐ ܪܘܚܐ ܝܐܡܪܝ spiritus، ܘܡܢ ܬܡܐ ܝܠܗ ܐܬܝܬܐ ܟܠܗ spiritus، ܝܥܢܝ ܐܘܪܘܦܝ̈ܐ ܫܩܝܠܐ ܝܢܐ spiritus. ܩܐ ܚܡܪܐ ܝܐܡܪܝ vinum، ܗܐ؟ ܘܩܐ ܐܠܗܝܐ ܝܐܡܪܝ divinum. Vinum ܘdivinum. ܗܝܓܗ ܐܝܛܠܝ ܐܢܫ̈ܐ ܕܥܕܬܐ ܕܝܗ، ܐܝܕܢ ܐܢܐ ܝܐܡܪܝ، ܐܝܡܢ ܕܚܕ ܐܢܐ ܗܡܙܘܡܐ ܚܪܒܐ، ܝܐܡܪܝ، ܐܘܐ ܠܐ ܝܠܗ ܗܡܙܘܡܐ ex spiritum divinum، ܐܝܢܐ ex spiritum divinum. ܦܠܝܠܐ، ܝܥܢܝ، ܐܘܐ ܠܐ ܝܠܗ ܗܡܙܘܡܐ ܒܪܘܚܐ ܕܐܠܗܐ، ܐܝܢܐ ܗܡܙܘܡܐ ܒܪܘܚܐ ܕܚܡܪܐ. ܪܘܝܐ ܝܠܗ ܗܡܙܘܡܐ ܕܚܕ ܐܢܫܐ، ܐܘܐ ܕܚܕ ܒܠܒܘ ܐܢܐ ܠܥܘܨܐ ܘܠܐ ܛܪܡ ܥܒܕܐ ܓܢܗ. ܦ spiritus divinum ܘspiritus divinum. ܦܪܫܝ ܠܗ ܡܘܚܕܠܐ. Okay؟ ܦܐ ܐܝܢܐ ܐܗܐ ܒܐܡܪܐ ܝܠܗ ܘܒܫܡܥܐ ܝܬܘܢ ܣܒܒ ܒܚܙܝܐ ܝܬܘܢ ܕܐܠܗܐ ܪܘܚܐ ܕܩܘܕܫܐ. ܘܫܩܝܠ ܠܗ ܡܢ ܒܒܐ ܩܘܠܐ ܕܪܘܚܐ ܕܩܘܕܫܐ، ܡܘܫܦܟ ܠܗ ܥܠܢ ܐܝܟ ܕܒܚܙܝܐ ܝܬܘܢ ܘܒܫܡܥܐ ܝܬܘܢ. ܣܒܒ ܠܐ ܕܘܝܕ ܣܩ ܠܗ ܠܫܡܝܐ، ܐܠܐ ܗܘ ܐܡܝܪܗ، ܐܡܝܪܗ ܡܪܝܐ ܠܡܪܝ ܕܘܝܕ، ܬܒ ܠܘܟ ܡܢ ܝܡܝܢܝ، ܗܠ ܕܡܬܒܢ ܕܫܡܢܘܟ ܟܘܫܐ ܠܐܩܠܘܟ، ܬܚܘܬ ܐܩܠܘܟ. ܗܕܟܐ ܝܕܥ ܟܠ ܒܝܬ ܝܣܪܝܠ ܫܪܝܪܐܝܬ، ܕܡܪܝܐ ܘܡܫܝܚܐ ܥܒܕ ܠܗ ܐܠܗܐ ܠܐܗܐ ܝܫܘܥ ܕܐܚܬܘܢ ܙܩܦ ܠܘܟܘܢ. ܪܒܐ ܚܕ تصريح ܚܝܠܢܐ ܪܒܐ ܩܡ ܟܠ ܕܗܘ ܥܡܐ ܕܐܝܬ ܗܘܐ ܓܘܗ ܐܘܦ ܡܢ ܓܘܪ̈ܢܐ ܕܝܗܘܕܝ̈ܐ. ܐܡܝܪܗ ܗܕܟܐ ܝܕܥ ܟܠܘܟ، ܝܕܥܝܬܘܢ، ܗܘܐ ܝܕܥܝܬܘܢ ܟܠܘܟܘܢ ܝܐ ܒܢܝ̈ ܝܣܪܝܠ، ܫܪܝܪܐܝܬ، ܗܩܘܬܐ، ܕܡܪܝܐ ܘܡܫܝܚܐ ܥܒܕ ܠܗ ܐܠܗܐ. ܐܠܗܐ ܥܒܕ ܠܗ ܡܪܝܐ ܘܡܫܝܚܐ ܩܐ ܝܫܘܥ، ܗܘ ܕܐܚܬܘܢ ܙܩܦ ܠܘܟܘܢ، ܐܚܬܘܢ ܙܩܦ ܠܘܟܘܢ. ܐܝܢܐ ܟܕ ܫܡܥ ܠܗܘܢ ܐܢܝ ܦܝܫ ܠܗܘܢ ܕܥܝܣܐ، ܐܡܪܐ ܠܐܟܐ. ܕܥܝܣܐ ܝܥܢܝ ܦܝܫ ܠܗܘܢ ܬܚܘܬ ضغط ܪܒܐ، ܦܝܫ ܠܗܘܢ ܚܝܦܐ، ܦܝܫ ܠܗܘܢ ܐܢܐ ܐܢܫ̈ܐ ܒܠܒܝܗܝ، ܕܥܝܣܐ ܒܠܒܝܗܝ، ܝܥܢܝ ܐܝܟ ܬܢܬ ܒܠܝܣܐ ܒܠܒܝܗܝ، ܝܥܢܝ ܦܫܝܡܐ ܪܒܐ، ܐܬܪܗ، تأثير ܪܒܐ ܐܬܪܗܘܢ. ܘܐܡܝܪܗܘܢ ܠܟܐܦܐ ܘܠܫܠܝܚ̈ܐ ܐܚܪ̈ܢܐ، ܡܘܕܝ ܥܒܕܚ؟ ܒܣ ܡܘܕܝ ܥܒܕܚ؟ ܗܘܡܢ ܠܗܘܢ ܩܕ ܐܗܐ ܟܠܗ ܕܘܢܐ ܐܢܝ ܥܒܝܕܐ ܚܕ ܓܘܢܚܐ ܓܘܪܐ ܩܕ ܩܛܠ ܠܗܘܢ، ܩܛܠ ܠܗܘܢ ܡܫܝܚܐ ܕܐܠܗܐ. ܡܘܕܝ ܥܒܕܚ؟ ܐܢܫ̈ܐ ܐܚܘܢܘ̈ܬܐ، ܝܐ ܐܚܘܢܐ، ܡܘ ܥܒܕܚ؟ ܗܠ ܐܕܝܐ ܠܐ ܝܗܘܐ ܐܚܘܢܐ، ܕܫܡܢ̈ܐ ܝܗܘܐ ܐܢܐ، ܐܝܢܐ ܝܐ ܐܚܘܢܐ ܡܘ ܥܒܕܚ؟ ܐܡܝܪܗ ܐܠܝܗܝ ܟܐܦܐ، ܬܘܒܘܢ. ܬܘܒܘܢ ܘܥܡܕ ܟܠ ܐܢܫܐ ܡܢܘܟܘܢ ܒܫܡܐ ܕܝܫܘܥ ܡܫܝܚܐ، ܩܐ ܫܒܩܬܐ ܕܚܛܝܬ̈ܗ، ܘܒܬ ܩܒܠܝܬܘܢ ܚܠܥܬ ܕܪܘܚܐ ܕܩܘܕܫܐ. ܬܘܒܘܢ. ܠܐ ܐܡܝܪܗ ܡܘ ܥܒܕܝܬܘܢ، ܣܝܡܘܢ ܪܦܝܡܘܢ ܓܢܘܟܘܢ ܕܗܘ ܛܘܪܐ. ܟܠܘܟܘܢ ܓܪܓ ܠܐ ܝܬܘܢ مستحقين ܚܝܝܬܘܢ. ܣܒܒ ܥܒܕ ܠܘܟܘܢ ܚܕ ܓܘܢܚܐ ܓܘܪܐ، ܩܛܠ ܠܘܟܘܢ ܡܫܝܚܐ ܕܐܠܗܐ. ܠܐ، ܐܡܝܪܗ ܬܘܒܘܢ ܘܥܡܘܕܘܢ ܘܒܬ ܠܒܫܝܬܘܢ، ܒܬ ܦܝܫܝ ܫܒܝܩܐ ܚܛܝܬܘܟܘܢ ܒܫܡܐ ܕܝܫܘܥ، ܘܒܬ ܩܒܠܝܬܘܢ ܚܠܥܬ ܕܪܘܚܐ ܐܘܦ ܐܚܬܘܢ. ܒܬ ܩܒܠܝܬܘܢ ܠܗ ܡܘܗܒܬܐ ܕܪܘܚܐ ܕܩܘܕܫܐ. ܣܒܒ ܕܐܠܘܟܘܢ ܗܘܐ ܠܗ ܩܘܠܐ ܘܠܒܢܘܢܘܟܘܢ. ܣܒܒ ܩܘܠܐ ܩܕ ܐܚܢܢ ܟܠܢ ܡܨܚ ܪܘܫܚ ܪܘܚܐ ܕܩܘܕܫܐ ܗܘܚ ܬܒܥܢ̈ܐ ܕܝܫܘܥ ܡܫܝܚܐ ܘܦܪܩܚ، ܩܐ ܟܠܢ ܝܠܗ، ܐܘܦ ܩܬܘܟܘܢ ܝܠܗ. ܠܝܬܢ فرق. ܐܝܟ ܕܒܬ ܐܡܪ ܦܘܠܘܣ ܫܠܝܚܐ ܒܝܢ ܝܗܘܕܝܐ ܘܪܝܓܐ ܘܡܠܟܐ ܘܝܘܢܝܐ ܘܐܪܡܝܐ ܘܐܚܪܢܐ ܘܐܚܪܢܐ، ܠܝܬ فرق. ܟܠ ܦܝܫܐ ܝܢܐ ܟܝܕܐ ܩܕ ܫܩܠܝ ܡܘܗܒܬܐ ܕܪܘܚܐ ܕܩܘܕܫܐ. ܣܒܒ ܐܠܘܟܘܢ ܗܘܐ ܠܗ ܩܘܠܐ ܘܠܒܢܘܢܘܟܘܢ ܘܠܟܠ ܐܢܝ ܕܝܢܐ ܪܚܩܐ ܙܐ، ܟܡܐ ܕܡܪܝܐ ܐܠܗܢ ܒܬ ܩܪܐ. ܟܠܢ ܪܚܩܐ ܕܚܪܬܐ ܒܬ ܡܛܝܐ ܥܠܝܗܝ ܐܗܐ ܟܝܕܬܐ، ܐܗܐ ܫܓܕܐ ܕܐܘܢܓܠܝܘܢ. ܘܒܪܒܐ ܗܡܙܡܢ̈ܐ ܐܚܪ̈ܢܐ ܣܗܕ ܠܗ ܐܠܝܗܝ، ܝܗܒܠ ܠܗ ܣܗܕܘܬܐ ܒܘܬ ܝܫܘܥ، ܘܦܘܪܦܠ ܠܗ ܒܝܗܝ ܒܐܡܪܐ: ܦܪܘܩܘܢ ܠܘܟܘܢ ܡܐܗܐ ܐܘܓܚ ܦܫܝܠܬܐ. ܦܪܘܩܘܢ، ܦܪܩܘܢ ܠܓܢܘܟܘܢ ܡܢ ܕܐܗܐ ܕܝܬܘܢ ܓܘܗ، ܐܗܐ ܐܗܘܠ ܦܫܝܠܬܐ، ܐܗܘܠ ܠܐ ܕܘܙ، ܕܕܘܓܠܐ، ܕخدعة، ܕوهم، ܕܝܬܘܢ ܒܚܝܐ ܓܘܗ على أساس ܐܚܢܢ ܝܘܚ ܒܪܘܢܐ ܕܐܒܪܗܡ ܝܘܚ ܐܚܢܢ. ܐܘܐ ܝܫܘܥ ܡܢܝ ܝܠܗ ܒܐܬܝܐ ܒܐܡܪܐ ܩܕ ܠܐ، ܠܐ ܝܠܗ ܗܕܟܐ ܘܒܥܝ ܫܚܠܦ ܢܡܘܣܐ. ܠܐ ܝܠܗ ܗܡܙܘܡܐ، ܠܐ ܝܠܗ ܒܪܚܫܐ ܒܬܪ ܕܝܠܗ ܡܢܕܝ ܕܝܠܗ ܡܘܫܐ ܐܡܝܪܐ ܘܐܚܪܢܐ ܐܚܪܢܐ. ܫܚܠܦܝܡܘܢ. ܝܕܥܝܡܘܢ ܠܗ ܚܩܘܬܐ ܐܝܟܐ ܝܠܗ. ܦܪܡܝܡܘܢ ܠܗ ܨܦܝܝ، ܡܬܝܡܘܢ ܠܗ ܓܘ ܕܘܟܐ ܕܘܙ ܚܒܪ̈ܢܐ ܕܢܒܝ̈ܐ. ܦܪܘܩܘܢ ܡܢ ܕܐܗܐ ܐܗܘܠ ܦܫܝܠܬܐ. ܐܢܝ ܗܕܟܐ ܡܢܝܗܝ ܕܩܘܒܠ ܠܗܘܢ ܗܡܙܡܢ̈ܐ ܥܡܕ ܠܗܘܢ. ܚܕ ܣܗܡܐ ܡܢܝܗܝ، ܠܐ ܗܠܒܬ ܟܠ ܐܢܝ، ܚܕ ܣܗܡܐ ܡܢܝܗܝ ܕܘܙ ܩܒܝܠܐ ܠܗܘܢ ܗܡܙܡܢ̈ܐ، ܬܘܚܡܢ ܠܗܘܢ ܘܗܘܡܢ ܠܗܘܢ ܘܛܠܒ ܠܗܘܢ ܩܕ ܦܝܫܝ ܥܡܝܕܐ. ܬܘܒ ܠܗܘܢ، ܫܘܚܠܦ ܠܗܘܢ. ܥܡܕ ܠܗܘܢ. ܘܦܝܫ ܠܗܘܢ ܡܘܙܝܕܐ ܒܗܘ ܝܘܡܐ ܐܝܟ 3000 ܓܢܬ̈ܐ. 3000 ܓܢܬ̈ܐ ܙܐ ܗܘܐ ܠܗܘܢ ܡܢܗ ܡܢ ܕܐܢܝ ܐܚܪ̈ܢܐ ܐܢ 120 ܕܝܗܘܘ ܬܡܐ. ܗܡܢܢ̈ܐ ܒܝܫܘܥ ܡܫܝܚܐ ܥܡܕ ܠܗܘܢ. ܘܕܐܝܡ ܗܘܐ ܠܗܘܢ ܒܝܘܠܦܢܐ ܕܫܠܝܚ̈ܐ، ܒܫܪܝܟܘܬܐ ܥܡܗ، ܒܩܨܝܬܐ ܕܠܚܡܐ ܘܒܨܠܘܬܐ. ܐܢܝ ܝܢܐ ܡܢܕܝܢ̈ܐ مهم، نقاط، ܩܕ ܐܢܫܐ ܗܘ ܕܝܠܗ ܕܘܙ ܗܡܘܢܐ ܒܝܫܘܥ ܡܫܝܚܐ، ܩܕ ܗܘܐ ܡܫܝܚܝܐ ܕܘܙ، ܠܐ ܝܠܗ شرط ܐܚܟܝ ܗܘܐ ܟܬܝܒܐ ܓܘ هوية ܕܝܗ مسيحي، ܡܫܝܚܝܐ. ܝܢ ܩܕ ܚܕ ܟܠ ܟܡܐ ܥܕܢܐ ܐܬܐ ܠܥܘܡܪܐ ܐܚܟܝ. ܝܢ ܐܡܪ ܐܢܐ ܡܫܝܚܝܐ ܝܘܢ، ܗܐ، ܦܠܫ ܒܪܫ ܕܡܫܝܚܐ ܝܘܢ، ܐܝܢܐ ܕܐܝܡ ܒܝܘܠܦܢܐ ܕܫܠܝܚ̈ܐ، ܝܘܠܦܢܐ ܕܫܠܝܚ̈ܐ، ܕܝܠܗ ܝܘܠܦܢܐ ܕܘܙ، ܠܐ ܝܘܠܦܢܐ ܕܗܘ ܘܕܗܘ ܐܚܪܢܐ، ܕܫܠܝܚ̈ܐ. ܘܫܪܝܟܘܬܐ ܥܡ ܫܠܝܚ̈ܐ، ܓܘ ܡܘ ܫܪܝܟܘܬܐ؟ ܓܘ ܕܗܝ ܗܡܙܡܢ ܕܡܪܢ ܝܫܘܥ ܡܫܝܚܐ. ܘܩܨܝܬܐ ܕܠܚܡܐ، ܫܪܟܬܐ ܓܘ ܩܨܝܬܐ ܕܠܚܡܐ ܡܘܕܝ ܝܠܗ؟ ܩܘܪܒܢܐ ܩܕܝܫܐ، ܦܓܪܐ ܕܡܐ ܕܡܪܢ. ܘܒܨܠܘ̈ܬܐ. ܘܒܨܠܘ̈ܬܐ. ܐܢܝ ܝܢܐ ܗܠܒܬ ܡܨܚ ܬܢܚ ܠܗܘܢ ܢܝܫܢܩ̈ܐ ܕܚܕ ܐܢܫܐ ܕܘܙ ܕܝܠܗ ܩܘܒܠܗ ܡܫܝܚܐ ܘܕܝܠܗ ܡܫܝܚܝܐ ܫܪܝܪܐ. ܕܗܘܐ ܗܡܫܐ ܕܐܝܡ ܒܝܘܠܦܢܐ ܕܫܠܝܚ̈ܐ. ܝܘܠܦܢܐ ܕܫܠܝܚ̈ܐ ܡܘܕܝ ܝܠܗ؟ ܐܢܝ ܕܝܢܐ ܟܬܝܒܐ ܠܐܟܐ ܗܡܙܡܢ ܕܡܢܝ؟ ܕܝܫܘܥ ܡܫܝܚܐ. ܐܝܟ ܕܝܢܐ ܫܠܝܚ̈ܐ ܩܬܢ ܩܕܘܡܗ ܘܡܕܘܥܗ ܡܪܢ ܝܫܘܥ ܡܫܝܚܐ، ܐܢ ܓܘ ܕܐܢ ܐܪܒܥܐ ܐܘܢܓܠܝܘܢ̈ܐ، ܐܢ ܓܘ ܕܐܗܐ ܦܪܟܣܝܣ ܕܫܠܝܚ̈ܐ، ܐܢ ܓܘ ܐܓܪ̈ܝܬܐ ܕܫܠܝܚ̈ܐ. ܘܗܘܐ ܫܪܝܟܐ ܥܡܗ ܓܘ ܕܐܗܐ ܝܘܠܦܢܐ ܘܓܘ ܩܨܝܬܐ ܕܠܚܡܐ ܘܓܘ ܨܠܘ̈ܬܐ. ܐܢܝ ܝܢܐ ܢܝܫܢܩ̈ܐ ܕܚܕ ܡܫܝܚܝܐ ܫܪܝܪܐ ܗܡܢܢܐ ܒܝܫܘܥ ܡܫܝܚܐ. ܘܗܘܐ ܠܗ ܙܕܘܥܬܐ ܒܟܠ ܓܢܐ، ܘܢܝܫܢܩ̈ܐ ܪܒܐ ܘܥܓܒܘܝܬ̈ܐ ܗܘܝ ܗܘܘ ܒܝܕ ܫܠܝܚ̈ܐ. ܫܘܪܐ ܠܗ ܪܘܚܐ ܕܩܘܕܫܐ ܠܐ ܐܚܟܝ ܡܘܚܙܐ ܠܗ ܕܐܟܝ ܐܘܐ ܫܡܥܘܢ ܟܐܦܐ، ܚܕ ܐܢܫܐ ܠܐ ܝܕܥܢܐ ܕܗܝܟ ܡܢܕܝ ܘܙܕܘܥܐ، ܗܘܐ ܠܗ ܝܕܥܢܐ ܕܟܠ ܫܪܪܐ، ܘܗܘܐ ܠܗ ܡܪܐ ܕܠܒܐ ܚܝܠܢܐ، ܘܝܗܒ ܠܗ ܣܗܕܘܬܐ ܒܓܘܪܐܬ ܚܝܠܢܬܐ، ܒܚܝܠܐ ܓܘܪܐ، ܕܝܗܘܐ ܡܓܒܢܐ. ܘܠܐ ܐܚܟܝ ܐܗܐ، ܐܝܢܐ ܥܓܝܒܘܝܬ̈ܐ ܫܘܪܐ ܠܗܘܢ ܗܕܐ ܫܠܝܚ̈ܐ. ܡܐܝܟ ܕܡܪܢ ܚܕ ܝܘܡܐ ܐܡܝܪ ܩܬܗ، ܐܡܝܪܗ ܒܬ ܐܬܝ ܝܘܡܐ ܐܚܬܘܢ ܕܝܗܘܐ ܥܓܘܒܐ ܕܝܗܘܐ ܡܪܢ ܝܫܘܥ، ܠܐ ܐܚܟܝ ܐܗܐ، ܒܬ ܥܒܕܝܬܘܢ ܒܘܫ ܓܘܪܐ ܡܢ ܕܐܢܝ ܕܝܢ ܐܢܐ ܒܥܒܕܐ، ܒܝܕ ܪܘܚܐ ܕܩܘܕܫܐ. ܡܪܢ ܝܫܘܥ ܡܫܝܚܐ ܦܠܚܐ ܝܠܗ ܓܘ ܫܠܝܚ̈ܐ ܒܝܕ ܪܘܚܐ ܕܩܘܕܫܐ. ܣܢܕܢܐ ܐܚܪܢܐ ܩܡ ܝܗܒܠ ܠܗܘܢ. ܟܡܐ ܕܝܗܘܐ ܗܘ ܬܡܐ ܗܘ ܥܒܕܐ ܝܗܘܐ ܐܢܝ ܫܘܠܢ̈ܐ ܓܘܝܗܝ. ܟܡܐ ܐܝܡܢ ܕܚܫ ܠܗ ܫܘܕܪܗ ܐܘܐ، ܩܕ ܝܗܒܠ ܠܗܘܢ ܪܘܚܐ ܝܠܗ ܓܘܝܗܝ ܒܬ ܫܪܐ، ܐܢܝ ܒܬ ܥܒܕܝ ܐܓܝ. ܐܝܢܐ ܒܚܝܠܐ ܕܝܗ، ܠܐ ܒܚܝܠܐ ܕܓܢܗ. ܫܘܪܐ ܠܗܘܢ ܥܒܕܐ ܥܓܝܒܘܝܬ̈ܐ ܓܘܪ̈ܐ، ܘܟܠܗ ܗܡܢܢ̈ܐ ܡܚܕܕܐ ܝܗܘܘ، ܡܚܕܕܐ، ܘܟܠ ܡܢܕܝ ܕܐܝܬ ܗܘܐ ܠܗܘܢ ܕܓܘܗ ܝܗܘܐ. ܓܘܗ ܝܥܢܝ عام ܝܗܘܐ، عمومي، ܟܠ ܡܢܕܝ مشترك ܝܗܘܐ، ܟܠ ܡܢܕܝ ܕܐܝܬ ܗܘܐ ܠܗܘܢ. ܟܠܗ ܝܗܘܐ ܡܘܕܠܐ، ܚܘܝܕܐ، ܘܟܠ ܡܢܕܝ ܕܟܬܒ ܗܘܐ ܠܗ ܕܟܠ ܝܗܘܐ، ܘܡܢܕܝܗܝ ܘܡܠܝܗܝ ܙܘܒܢ ܠܗܘܢ ܘܦܘܠܝ ܠܗܘܢ ܠܟܠ ܐܢܫܐ ܐܝܟ ܕܝܗܘܐ ܣܢܝܩܐ. ܐܝܬ ܗܘܐ ܓܘܗ ܐܢܫ̈ܐ ܓܘ ܙܢܓܝܢ̈ܐ، ܐܝܬ ܗܘܐ ܠܗܘܢ ܡܘܠܟܢ̈ܐ، ܐܝܬ ܗܘܐ ܠܗܘܢ ܡܢܕܝܢ̈ܐ، ܐܝܬ ܗܘܐ ܠܗܘܢ ܡܢܕܝ، ܙܒܘܢܐ ܝܗܘܐ ܒܐܡܪܐ ܡܝܗܒܐ ܚܕ ܩܐ ܕܐܢܝ ܕܝܗܘܐ ܓܘܗ ܣܢܝܩܐ. ܗܝܘܪ ܚܕ ܐܚܪܢܐ، ܘمشترك، ܘܗܕܐ ܟܠ ܡܢܕܝ، ܝܥܢܝ ܗܝ اشتراكية. ܕܘܙܘܬܐ ܐܢܐ ܚܕ ܟܐ ܐܡܝܪܘܢ ܐܝ ܩܡ 35 ܫܢ̈ܐ ܓܘ ܟܪܟܘܟ، ܐܡܝܪܝ اشتراكية، ܥܕܢܐ ܐܚܢܢ اشتراكية ܗܘܬ ܠܢ، ܒܘܫ ܙܘܕܐ ܒܥܝܚ اشتراكية. اشتراكية ܕܘܙ، ܠܐ ܝܠܗ ܐܝ ܕܡܪܟܣ ܐܡܝܪܐ ܠܗ. ܐܝܢܐ ܐܢ ܫܠܝܚ̈ܐ ܕܥܒܝܕܐ ܠܗܘܢ، ܚܝܐ ܠܗܘܢ ܐܢ ܟܪܣܛܝܢ̈ܐ ܩܕܡܝ̈ܐ. اشتراكية ܕܘܙ. ܟܠ ܡܢܕܝ ܝܗܘܐ مشترك ܩܐ ܟܠܗ. ܗܘ ܕܐܝܬ ܗܘܐ ܠܗ ܙܘܕܐ ܝܗܒܠ ܗܘܐ ܩܐ ܕܗܘ ܕܣܢܝܩܐ ܝܗܘܐ. ܘܝܠܗ اشتراكية الحقيقية المثالية. ܘܦܘܠܝ ܠܗܘܢ ܟܠ ܐܢܫܐ ܕܝܗܘܐ ܣܢܝܩܐ. ܘܟܠ ܝܘܡ ܕܐܝܡ ܗܘܐ ܠܗܘܢ ܓܘ ܗܝܟܠܐ ܒܚܕܐ ܓܢܐ، ܡܘܕܠܐ. ܓܘ ܗܝܟܠܐ ܨܠܘܝܐ. ܠܐ ܐܡܪܢ ܐܚܢܢ ܐܚܪܢܐ ܠܐ ܐܙܠܚ ܠܗܝܟܠܐ. ܣܒܒ ܗܝܟܠܐ ܝܗܘܐ ܥܕܢܐ، ܗܠ ܥܕܢܐ ܗܠ ܗܝܟܠܐ ܝܗܘܐ. ܚܫ ܠܗܘܢ ܓܘ ܗܝܟܠܐ ܨܠܘܝܐ، ܝܗܘܐ ܛܘܦܣܐ ܛܒܐ ܩܐ ܚܘܝܕܐ ܘܩܐ ܕܒܚܬܐ ܕܓܢܐ ܩܐ ܥܘܕܠܐ. ܒܕܐܗܐ ܡܚܙܘܝܐ ܝܗܘܐ ܗܘ ܚܘܒܐ ܫܪܝܪܐ. ܠܐ ܒܫܥܪ̈ܐ ܘܙܡܪ̈ܝܬܐ، ܐܝܢܐ ܒܥܒܕܐ ܘܒܚܝܘܬܐ. ܡܚܙܘܝܐ ܒܝܗܘܐ ܗܘ ܛܘܦܣܐ ܛܒܐ. ܓܘ ܗܝܟܠܐ ܒܚܕܐ ܓܢܐ. ܘܓܘ ܒܝܬܐ ܒܩܨܝܐ ܝܗܘܐ ܠܚܡܐ. ܓܘ ܒܬ̈ܐ ܓܡܥܝ ܗܘܘ ܓܘ ܒܬ̈ܐ، ܬܟܪܝ ܗܘܘ ܘممارسة ܥܒܕܝ ܗܘܘ ܗܘ ܡܢܕܝ ܕܡܪܢ ܥܒܕ ܠܗ ܓܘ ܚܪܡܫܐ ܐܚܪܝܬܐ، ܐܝܡܢ ܕܫܩܠ ܠܗ ܠܚܡܐ ܘܩܨܝ ܠܗ ܘܝܗܒܠ ܠܗ، ܐܡܝܪܗ ܫܩܘܠܘܢ ܐܟܘܠܘܢ، ܐܗܐ ܝܠܗ ܦܓܪܝ. ܩܨܝܬܐ ܕܠܚܡܐ، ܩܘܪܒܢܐ، ܓܘ ܒܝܬܐ ܟܐ ܥܒܕܝ ܗܘܘ ܠܗ. ܘܩܒܠܝ ܗܘܘ ܡܐܟܘܠܬܐ ܒܦܨܚܘܬܐ ܘܦܫܝܛܘܬܐ ܕܠܒܐ. ܘܐܟܠܝ ܗܘܘ، ܝܬܒܝ ܗܘܘ، ܐܟܠܝ ܗܘܘ ܡܘܕܠܐ، ܓܘ ܕܗܝ ܐܟܠܬܐ ܫܩܠ ܗܘܐ ܚܕ ܓܘܪܐ ܓܘܗ ܠܚܡܐ ܘܩܨܝ ܗܘܘ ܝܗܒܠ ܗܘܐ ܩܐ ܐܚܪܢܐ. ܐܡܝܪܗ ܡܪܢ ܝܫܘܥ ܡܫܝܚܐ ܓܘ ܚܪܡܫܐ ܐܚܪܝܬܐ ܫܩܠ ܠܗ ܠܚܡܐ ܒܐܝܕܗ ܘܩܨܝ ܠܗ ܝܗܒܠ ܠܗ ܩܐ ܬܠܡܝ̈ܕܗ، ܐܡܝܪܗ ܫܩܘܠܘܢ ܐܟܘܠܘܢ ܡܢܗ ܟܠܘܟܘܢ، ܐܗܐ ܝܠܗ ܦܓܪܝ ܕܒܬ ܦܐܫ ܩܨܝܐ ܘܕܒܝܚܐ ܩܐ ܒܘܬ ܦܘܪܩܢܐ ܕܪܒܐ. ܟܕ ܫܒܘܚܐ ܠܐܠܗܐ، ܟܕ ܐܝܬ ܗܘܐ ܠܗܘܢ ܚܛܪ ܩܡ ܟܠ ܛܝܦܐ. ܕܝܗܘܐ ܒܚܙܝܐ طبعا ܝܗܘܐ ܗܘ ܛܘܦܣܐ ܣܘܕܢܐ، ܦܐܢܫ̈ܐ ܟܠܗ ܡܚܒܝ ܗܘܘ ܠܗܘܢ، ܚܩܪܝ ܗܘܘ ܠܗܘܢ، ܡܝܩܪܝ ܗܘܘ ܠܗܘܢ. ܕܚܙܐ ܠܗܘܢ ܟܡܐ ܝܢܐ ܫܪܝܪ̈ܐ ܥܡ ܥܘܕܠܐ، ܕܒܚܢ̈ܐ ܩܐ ܥܘܕܠܐ، ܚܘܒܢ̈ܐ ܕܘܙ، ܚܘܒܐ ܫܪܝܪܐ ܩܐ ܥܘܕܠܐ. ܘܡܪܢ ܡܙܝܕ ܗܘܐ ܐܠܝܗܝ ܟܠ ܝܘܡ ܐܢܝ ܕܚܝܝ ܗܘܘ. ܘܟܐ ܙܝܕܝ ܗܘܘ ܐܢܝ ܕܚܝܝ ܗܘܘ، ܝܥܢܝ ܐܢܝ ܕܩܢܝ ܗܘܘ ܩܐ ܓܢܝܗܝ ܚܝ̈ܐ ܐܒܕܝܢܝ̈ܐ، ܐܢܝ ܕܗܡܢܝ ܗܘܘ، ܐܢܝ ܕܗܘܝ ܗܘܘ ܐܘܦ ܐܢܝ ܬܒܥܢ̈ܐ ܘܫܪܟܝ ܗܘܘ ܥܡ ܕܐܢܝ، ܘܐܘܦ ܐܢܝ ܗܡܢܝ ܗܘܘ ܒܝܫܘܥ ܡܫܝܚܐ، ܫܩܠܝ ܗܘܘ ܡܥܡܘܕܝܬܐ ܩܕܝܫܬܐ، ܟܐ ܗܘܐ ܒܙܝܕܐ. ܢܝܚܐ ܢܝܚܐ. ܐܗܐ ܝܠܗ ܩܬܢ ܒܝܗܒܐ ܝܠܗ ܠܘܩܐ ܒܕܘܙܘܬܐ ܚܕ وصف ܪܒܐ ܫܦܝܪܐ ܕܐܗܘܠ ܘܕܫܟܠܐ ܕܗܝ ܥܕܬܐ ܩܕܡܝܬܐ. ܥܕܬܐ ܩܕܡܝܬܐ ܝܗܘܐ ܡܢ ܝܗܘܕܝ̈ܐ ܓܘ ܐܘܪܫܠܡ. ܥܕܬܐ ܡܫܝܚܝܬܐ ܩܕܡܝܬܐ ܝܗܘܐ ܡܢ ܝܗܘܕܝ̈ܐ ܓܘ ܡܕܝܢܬܐ ܕܐܘܪܫܠܡ. ܘܡܢ ܒܝܕ ܡܗܕܝܢܘܬܐ ܕܫܠܝܚ̈ܐ ܕܡܪܢ ܓܢܝܗܝ. ܒܕܐܗܐ ܦܪܩܐ ܝܠܗ ܩܦܠܐܘܢ ܕܬܪܝ. ܘܐܚܢܢ ܙܐ ܥܕܢܢ ܦܪܩܐ ܝܠܗ، ܐܚܟܝ ܒܥܝܢ ܚܕ ܡܢܕܝ ܐܡܪܢ ܠܘܟܘܢ، ܡܘܗܒܝܬ̈ܐ ܕܪܘܚܐ ܕܩܘܕܫܐ. ܒܐܡܪܐ ܫܠܝܚ̈ܐ ܩܘܒܠ ܠܗܘܢ ܪܘܚܐ ܕܩܘܕܫܐ ܘܦܝܫ ܠܗܘܢ ܡܠܝܐ ܡܢ ܪܘܚܐ ܕܩܘܕܫܐ. ܡܘܗܒܝܬ̈ܐ ܕܪܘܚܐ ܕܩܘܕܫܐ ܝܠܗ، ܝܥܢܝ مفاعيل ܕܝܗ، ܐܢܫܐ ܦܝܫܐ ܝܠܝܕܐ ܚܕܐ ܓܗܐ ܐܚܪܬܐ، ܐܢܫܐ ܚܕܬܐ، ܐܝܟ ܕܝܠܗ ܕܟܝܪܐ ܓܘ ܝܘܚܢܢ ܩܦܠܐܘܢ 3 ܓܪܓܐ ܕ5، ܘܦܝܫܐ ܝܠܗ ܗܝܟܠܐ ܕܪܘܚܐ ܕܩܘܕܫܐ، ܒܝܬ ܡܥܡܪܐ ܕܪܘܚܐ، ܪܘܚܐ ܕܐܠܗܐ. ܐܡܝܪܗ ܗܕܟ ܡܪܢ ܝܫܘܥ ܡܫܝܚܐ، ܐܡܝܪܗ ܡܠܟܘܬܐ ܕܐܠܗܐ ܓܘܘܟܘܢ ܝܠܗ. ܐܝܡܢ ܕܐܚܬܘܢ ܒܚܝܐ ܝܬܘܢ ܓܘ ܗܝܡܢܘܬܐ، ܣܪܣܬ ܘܚܘܒܐ ܕܐܠܗܐ، ܐܠܗܐ ܓܘܘܟܘܢ، ܡܠܟܘܬܐ ܕܐܠܗܐ ܓܘܘܟܘܢ ܝܠܗ، ܪܘܚܐ ܕܐܠܗܐ ܓܘܘܟܘܢ ܝܠܗ ܒܥܡܪܐ. ܐܗܐ ܒܐܡܪܐ ܝܠܗ ܦܘܠܘܣ ܫܠܝܚܐ ܓܘ ܐܓܪܬܗ ܩܐ ܪ̈ܗܘܡܝܐ ܩܦܠܐܘܢ 8 ܓܪܓܐ ܕ9. ܘܦܝܫܐ ܝܠܗ ܚܬܝܡܐ ܒܚܬܡܐ ܕܪܘܚܐ ܐܢܫܐ. ܚܬܡܐ ܕܡܘ؟ ܚܬܡܐ ܕܨܝܘܪܐ ܒܐܠܗܐ. ܦܝܫܐ ܝܠܗ ܐܣܝܪܐ، ܚܬܝܡܐ ܐܝ ܐܣܘܪܐ ܕܝܗ، علاقة ܕܝܗ، عهد ܕܝܗ، عقد ܕܝܗ ܡܢ ܡܪܝܐ ܐܠܗܐ. ܓܘ ܐܦܣܘܣ ܦܘܠܘܣ ܫܠܝܚܐ ܒܐܡܪܐ ܝܠܗ ܐܗܐ ܡܢܕܝ، ܫܬܘܢ ܚܬܝܡܐ ܒܪܘܚܐ، ܚܬܡܐ ܕܪܘܚܐ. ܓܘ ܐܓܪܬܗ ܩܐ ܐܦܣܝ̈ܐ، ܩܦܠܐܘܢ 1 ܓܪܓܐ ܕ13، 14، ܘܩܦܠܐܘܢ 4 ܓܪܓܐ 30. ܠܝܬ ܠܢ ܥܕܢܐ ܩܕ ܟܠܢ ܩܪܚ ܠܗ، ܐܝܢܐ ܒܩܪܚ ܠܗ ܚܪܬܐ. ܚܪܬܐ ܦܝܫܐ ܝܠܗ ܥܡܝܕܐ ܒܪܘܚܐ، ܝܥܢܝ ܡܘ ܥܡܝܕܐ؟ ܝܥܢܝ ܡܘܣܚܝܐ، طبيعة، ܠܐ؟ ܥܡܕܐ ܝܠܗ ܡܣܚܝܬܐ، ܛܡܫܬܐ ܓܘ ܡܝܐ. ܐܝܟ ܕܐܢܫܐ ܡܢ ܛܡܫ ܓܘ ܡܝܐ، ܡܝܐ ܓܘ ܟܠ ܓܒܢܗ ܝܚܪܕܝ ܠܗ. ܗܕܟ ܒܪܢܫܐ ܕܝܠܗ ܥܡܕܐ ܒܪܘܚܐ، ܦܝܫܐ ܝܠܗ ܛܡܝܫܐ ܓܘ ܪܘܚܐ، ܪܘܚܐ ܚܪܕܘܝܗ ܝܠܗ. ܐܝܟ ܕܐܡܝܪܗ ܝܘܚܢܢ ܡܥܡܕܢܐ ܓܘ ܠܘܩܐ ܩܦܠܐܘܢ 3، 16، ܗܘ ܕܐܢܐ ܡܥܡܘܕܐ ܝܘܢ ܒܡܝܐ، ܐܝܢܐ ܕܗܘ ܕܒܐ ܒܬ ܡܥܡܕ ܠܘܟܘܢ ܒܪܘܚܐ ܕܩܘܕܫܐ ܘܢܘܪܐ. ܘܡܪܢ ܓܢܗ، ܘܚܪܬܐ ܡܪܢ ܐܡܝܪܗ ܩܐ ܬܠܡܝ̈ܕܐ ܙܐ ܒܬ ܐܬܐ ܪܘܚܐ، ܒܬ ܦܝܫܝܬܘܢ، ܒܬ ܫܪܐ ܥܠܘܟܘܢ. ܓܘ 1:5 ܩܪܝܐ ܠܢ ܓܘ ܩܦܠܐܘܢ ܩܕܡܝܐ ܓܪܓܐ ܕ5. ܘܒܕܐܗܐ ܦܝܫܐ ܝܠܗ ܕܐ ܢܨܝܒܐ، ܐܝܡܢ ܟܠ ܡܢܕܝܢ̈ܐ ܦܝܫܐ ܝܠܗ ܢܨܝܒܐ، غرس ܥܒܝܕܐ ܓܘ ܕܐܗܐ ܦܓܪܐ ܪܙܢܝܐ ܕܡܫܝܚܐ، ܕܝܠܗ ܥܕܬܐ ܕܡܫܝܚܐ ܠܐܪܥܐ. ܥܕܬܐ ܕܡܫܝܚܐ ܕܝܠܗ ܡܕܡܘܝܐ ܦܘܠܘܣ ܫܠܝܚܐ ܠܦܓܪܐ، ܐܝܢܐ ܚܕ ܦܓܪܐ، ܠܐ ܦܓܪܐ ܕܚܕ مادي ܝܕܥܚ ܠܗ ܚܙܐ، ܐܝܢܐ ܚܕ ܦܓܪܐ سري، ܪܙܢܝܐ. ܕܝܠܗ ܗܝ جماعة ܡܗܘܡܢ̈ܐ ܒܡܫܝܚܐ، ܩܒܝܠܐ ܟܠ ܐܢܐ ܡܘܗܒܝܬ̈ܐ ܕܪܘܚܐ ܕܩܘܕܫܐ. ܘܚܕ ܡܢ ܕܐܢܐ ܡܘܗܒܝܬ̈ܐ ܝܠܗ ܐܗܐ ܦܝܫܐ ܝܠܗ ܢܨܝܒܐ. ܦܐ ܥܕܬܐ ܩܕܡܝܬܐ ܒܣ ܝܠܗ ܐܝܐ ܥܕܬܐ ܦܝܫܠܗ ܝܠܝܕܬܐ ܡܢ ܕܐܗܐ، ܓܘ ܕܐܢܐ ܓܪ̈ܓܐ ܡܢ 37 ܠ47 ܕܝܠܗ ܗܡܙܘܡܐ ܒܣܝ، ܕܒܥܝܢ ܩܪܢ ܩܬܘܟܘܢ ܒܓܠܕܘܬܐ. ܐܝܢܐ ܟܕ ܫܡܥ ܠܗܘܢ ܐܢܐ ܗܡܙܡܢ ܕܫܡܥܘܢ ܡܘ ܗܘܐ ܠܗ؟ ܦܝܫܠܗܘܢ ܕܥܝܣܐ ܒܠܒܝܗܝ ܘܐܡܝܪܗܘܢ ܠܟܐܦܐ ܘܠܫܠܝܚ̈ܐ ܐܚܪ̈ܢܐ ܡܘܕܝ ܥܒܕܚ ܐܢܫ̈ܐ ܐܚܘܢܘ̈ܬܐ؟ ܐܡܝܪܗ ܐܠܝܗܝ ܟܐܦܐ ܬܘܒܘܢ ܘܥܡܕ ܟܠ ܐܢܫܐ ܡܢܘܟܘܢ ܒܫܡܐ ܕܝܫܘܥ ܡܫܝܚܐ ܠܫܒܩܬ ܚܛܝܬ̈ܐ ܘܒܬ ܩܒܠܝܬܘܢ ܚܠܥܬ ܕܪܘܚܐ ܕܩܘܕܫܐ. ܣܒܒ ܐܠܘܟܘܢ ܗܘܐ ܠܗ ܐܗܐ، ܘܐܗܐ ܫܪܝܟܘܬܐ ܘܟܠ ܚܕ ܡܢܕܝ ܕܩܪܝܐ ܠܢ ܗܘܐ ܠܗ. ܐܗܐ ܠܐܟܐ ܦܝܫܠܗ ܝܠܝܕܬܐ، ܗܝ ܥܕܬܐ ܩܕܡܝܬܐ ܐܝܟ ܕܐܡܝܪܝ، ܥܕܬܐ ܩܕܡܝܬܐ ܦܝܫܠܗ ܝܠܝܕܬܐ ܕܝܗܘܐ ܡܢ ܝܗܘܕܝ̈ܐ ܕܓܘ ܐܘܪܫܠܡ. 3000 ܓܢܬ̈ܐ. ܥܕܬܐ ܩܕܡܝܬܐ، ܡܪܥܝܬܐ ܩܕܡܝܬܐ، ܐܝܬ ܗܘܐ ܠܗ 3000 ܓܢܬ̈ܐ. ܫܒܘܩ ܡܢ ܫܠܝܚ̈ܐ ܘܐܢܝ ܕܝܗܘܘ، ܐܢܝ 120 ܐܚܪ̈ܢܐ ܕܝܗܘܘ ܬܒܥܢ̈ܐ. ܒܕܐܗܐ ܐܘܪܚܐ ܘܒܓܘ ܕܐܗܐ ܐܩܠܝܡܐ ܘܒܕܐܗܐ ܪܘܚܐ ܦܝܫܐ ܝܠܗ ܝܠܝܕܬܐ ܥܕܬܐ. ܘܐܚܢܢ ܒܬ ܚܬܡܚ ܠܐܟܐ، ܘܒܚܝܠܐ ܕܡܪܝܐ ܩܐ ܚܡܫܒܫܒܐ ܒܬ ܐܬܐ، ܒܬ ܚܙܚ ܨܚܚ̈ܐ ܐܚܪ̈ܢܐ ܕܝܢܐ ܗܪ ܡܢܕܪܫ ܓܘ ܕܐܗܐ ܣܗܡܐ ܩܕܡܝܐ ܕܟܬܒܐ ܕܫܠܝܚ̈ܐ، ܘܒܬ ܚܙܚ ܡܢܕܝܢ̈ܐ ܐܚܪ̈ܢܐ ܕܐܟܝ ܣܗܕܘܬܐ ܫܠܝܚ̈ܐ ܒܝܗܒܐ ܝܢܐ ܩܐ ܝܫܘܥ ܡܫܝܚܐ، ܩܐ ܩܝܡܬܗ، ܘܒܡܘܕܝ ܫܬܘܢܝܬ̈ܐ ܙܐ. ܠܐ ܝܗܘܐ ܙܪܝܥܬܐ ܗܡܫܐ ܙܪܝܥܐ ܐܘܪܚܐ ܙܪܝܥܬܐ ܒܘܪܕܐ، ܐܝܢܐ ܒܚܝܠܐ ܕܪܘܚܐ ܡܨܝܐ ܝܢܐ ܩܕ ܐܙܠܝ ܠܩܕܡܐ ܥܡ ܟܠܗ ܫܬܘܢܝܬ̈ܐ ܕܒܚܙܝܐ ܝܢܐ. ܘܐܗܐ ܒܬ ܚܙܚ ܠܗ ܓܘ ܣܗܡܐ ܐܚܪܢܐ ܕܐܗܐ ܡܡܪܐ، ܘܗܘܝܬܘܢ ܪܒܐ ܒܣܝܡ̈ܐ، ܐܠܗܐ ܒܪܟ ܠܘܟܘܢ.